ܒܣܘܪܐ ܕܨܠܝܬ ܒܚܩܠܝ. ܛܪܦܐ ܕܩܠܒܝ ܙܥܘܪܐ ܡܢ ܗܘܐ ܕܫܠܡܘܟ ܒܢܛܪܝ. ܝܐ ܚܘܒܐ ܠܡܢܝ ܫܘܕܪܬ ܐܝܟ ܡܛܪܐ ܕܨܠܝܬ ܒܚܩܠܝ. ܛܪܦܐ ܕܩܠܒܝ ܙܥܘܪܐ ܡܢ ܗܘܐ ܕܫܠܡܘܟ ܒܢܛܪܝ. ܫܒܘܩ ܒܒܠܝܬ ܦܬܚܝ ܥܝܢܘܢ، ܒܙܪܝܪܐ ܕܫܡܫܐ ܡܟܚܠܝ. ܓܠܕܐ ܠܐ ܗܝܟ ܝܐ ܚܘܒܐ ܚܝܒܬ ܒܡܝ̈ܐ ܕܥܛܪܝ. ܫܒܘܩ ܒܒܠܝܬ ܦܬܚܝ ܥܝܢܘܢ، ܒܙܪܝܪܐ ܕܫܡܫܐ ܡܟܚܠܝ. ܓܠܕܐ ܠܐ ܗܝܟ ܝܐ ܚܘܒܐ ܚܝܒܬ ܒܡܝ̈ܐ ܕܥܛܪܝ. ܣܦܪܢܐ ܬܡܘܙ ܕܐܬܐ ܚܘܚ ܕܨܨܢܝ ܒܫܠܝ. ܓܪܘܫ ܥܝܒܘܟ ܡܢ ܓܫܡܝ ܫܒܘܩ ܟܘܟܒܐ ܕܡܛܠܝ ܘܚܕܪܝ. ܣܦܪܢܐ ܬܡܘܙ ܕܐܬܐ ܚܘܚ ܕܨܨܢܝ ܒܫܠܝ. ܓܪܘܫ ܥܝܒܘܟ ܡܢ ܓܫܡܝ ܫܒܘܩ ܟܘܟܒܐ ܕܡܛܠܝ ܘܚܕܪܝ. ܗܕܝ ܪܥܘܕܢܘܟ ܗܕܝ، ܠܐ ܫܘܫܢ̈ܐ ܕܡܥܝ ܡܒܕܪܝ. ܫܡܛ ܠܗ ܫܘܫܐ ܕܥܝܢܝ ܡܘܕܝ ܒܐܡܪܢ ܐܢ ܒܩܪܝ. ܗܕܝ ܪܥܘܕܢܘܟ ܗܕܝ، ܠܐ ܫܘܫܢ̈ܐ ܕܡܥܝ ܡܒܕܪܝ. ܫܡܛ ܠܗ ܫܘܫܐ ܕܥܝܢܝ ܡܘܕܝ ܒܐܡܪܢ ܐܢ ܒܩܪܝ. ܓܘܓܢ ܒܪܫ ܓܠܐ ܕܡܪܓܘܟ ܡܒܝܢܝ ܫܘܦܐ ܕܐܩܠܝ. ܦܬܚܢ ܟܘܝ ܩܪܝܢܘܟ ܐܠܦܢܐ ܕܝܬܐ ܒܢܛܪܝ. ܓܘܓܢ ܒܪܫ ܓܠܐ ܕܡܪܓܘܟ ܡܒܝܢܝ ܫܘܦܐ ܕܐܩܠܝ. ܦܬܚܢ ܟܘܝ ܩܪܝܢܘܟ ܐܠܦܢܐ ܕܝܬܐ ܒܢܛܪܝ. ܠܐ ܗܢܝܐ ܠܝ ܛܪܕܢܘܟ ܣܦܪܬܐ ܠܝ ܠܐ ܫܒܩ ܠܝ. ܐܠܐ ܥܕܢ ܨܚܝܐ ܒܝܡܘܟ ܢܝܚܐ ܢܝܚܐ ܡܠܦܬ ܠܝ. ܠܐ ܗܢܝܐ ܠܝ ܛܪܕܢܘܟ ܣܦܪܬܐ ܠܝ ܠܐ ܫܒܩ ܠܝ. ܐܠܐ ܥܕܢ ܨܚܝܐ ܒܝܡܘܟ ܢܝܚܐ ܢܝܚܐ ܡܠܦܬ ܠܝ. ܒܢܝ̈ ܐܘܡܬܝ ܚܒܝܒ̈ܐ، ܚܘܒܝ ܘܫܠܡܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 27 ܒܝܪܚܐ ܕܚܙܝܪܢ ܫܢܬܐ 2021، ܒܬ ܦܩܘܚ ܥܡܘܟܘܢ ܓܘ ܚܕ ܚܘܪܙܐ ܚܝܐ ܥܡ ܚܕ ܝܩܝܪܐ ܕܒܬ ܬܟܪܢ ܫܡܗ ܐܕܝܐ. ܐܗܐ ܝܩܝܪܐ ܝܠܗ ܚܕ ܡܚܦܛܢܐ، ܚܕ ܟܫܝܪܐ ܐܬܘܪܝܐ ܐܘܡܬܢܝܐ، ܘܦܪܝܫܐܝܬ ܓܘ ܚܩܠܐ ܕܒܝܡܐ. ܘܐܝܐ ܙܡܪܬܐ ܕܫܡܝܥܐ ܠܘܟܘܢ، ܐܝܐ ܝܠܗ ܡܢ ܩܢܝܐ ܕܝܗ. ܐܦ ܟܬܝܒܐ ܝܠܗ ܫܥܪ̈ܐ ܘܙܡܝܪ̈ܝܬܐ ܕܐܢܝ ܒܬ ܕܪܫܚ ܠܗ ܐܕܝܘܡ. ܡܝܩܪܐ ܐܢܕܪܐܘܣ ܗܘܪܡܙ ܝܠܗ ܐܬܘܪܝܐ ܚܝܢܐ ܕܡܕܝܢܬܐ ܕܣܝܕܢܝ ܒܝܒܫܬܐ ܕܐܘܣܬܪܠܝܐ. ܐܢܐ ܝܕܥܢ ܐܗܐ ܦܪܨܘܦܐ ܡܢ ܙܥܘܪܘܬܝ، ܘܪܒܐ ܐܝܬܠܝ ܐܝܩܪܐ ܩܐ ܕܝܗ ܘܚܙܝܘܢ ܠܗ ܐܡܝܢܐܝܬ ܐܝܟ ܚܕ ܛܘܦܣܐ ܘܗܠ ܐܕܝܘܡ ܝܘܡܐ. ܡܝܩܪܐ ܐܢܕܪܐܘܣ، ܪܒܐ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ ܣܡܝܪ، ܐܝܬܠܝ ܐܝܩܪܐ ܘܫܘܒܗܪܐ ܘܩܘܒܠܛܝܒܘܬܐ ܡܢܘܟܘܢ ܕܟܕ ܠܘܟܘܢ ܐܠܝ ܐܕܝܘܡ ܕܝܗܒܝܬܘܢ ܠܝ ܐܗܐ ܦܪܣܬ ܗܡܙܡܢ ܓܘ ܗܓܝܢܐ ܐܬܘܪܝܐ. ܫܠܡܝ ܩܐ ܟܠܗ ܡܝܩܪ̈ܐ ܡܦܪ̈ܓܢܐ ܕܝܢܐ ܒܚܙܝܢ، ܡܦܪ̈ܓܢܐ ܕܗܓܝܢܐ ܐܬܘܪܝܐ ܘܩܐ ܟܠܝܗܝ ܣܢܕܢ̈ܐ ܕܐܗܐ website، ܐܝܬ ܠܝ ܐܝܩܪܐ ܒܟܠܘܟܘܢ. ܒܣܝܡܐ ܪܒܐ ܪܒܐ ܪܒܝ ܐܢܕܪܐܘܣ. ܚܫܚܬܐ ܝܠܗ ܕܡܕܟܘܪܐ، ܐܢܐ ܐܕܝܘܡ ܠܐ ܝܘܢ ܒܚܘܕܝ، ܥܡܝ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ، ܐܦܢ ܠܐ ܝܠܗ ܡܒܝܘܢܐ ܓܘ camera، ܣܒܒ ܗܘ ܦܪܨܘܦܐ ܕܡܪܚܘܛܐ ܝܠܗ ܐܗܐ ܚܘܪܙܐ ܕܒܢܨܥܝܘܬܐ ܝܗܘܐ ܕܘܟ ܐܝܐ ܬܦܩܬܐ، ܠܐ ܝܕܥ ܠܫܢܐ ܐܬܘܪܝܐ، ܡܢ ܗܕܟ ܡܝܩܪܬܐ ܓܢܐ ܥܡܢ ܝܠܗ، ܐܦܢ ܠܐ ܚܙܘܬܘܢ. ܘܚܫܚܬܐ ܝܠܗ ܠܡܕܟܘܪܐ ܩܕ ܟܠܝܗܝ ܚܘܪܙܐ ܕܦܪܣܚܢܐ ܦܝܫܐ ܝܢܐ ܦܪܝܣܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܓܘ ܦܬܐ ܕܓܢܗ ܘܓܘ ܦܬܐ ܓܘ Facebook، ܘܐܦ ܓܘ ܢܘܗܕܪܐ TV ܘܢܘܗܕܪܐ Live ܕܒܦܪܣܐ ܝܠܗܝ ܡܢ ܐܬܪܐ ܕܐܬܘܪ. ܘܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܟܠܝܗܝ ܕܐܢܝ ܦܪ̈ܨܘܦܐ ܕܒܣܢܕܐ ܝܢܐ ܩܐ ܕܐܗܐ ܕܦܐ ܕܝܢ ܕܡܨܚ ܡܩܪܒܚ ܩܬܘܟܘܢ ܚܘܪܙܐ ܦܪܝܫܐ، ܘܦܪܝܫܐܝܬ ܡܝܩܪܐ ܣܪܓܘܢ ܘܪܕܐ ܕܒܣܢܕܬܐ ܕܝܗ ܡܨܝܘܚ ܕܡܪܚܛܚ ܐܢܐ ܚܘܪܙܐ ܚܝܐ. ܪܒܝ ܐܢܕܪܐܘܣ، ܐܝܟ ܥܝܕܐܝܬ، ܟܐ ܛܠܒܚ ܡܢ ܟܠ ܦܪܨܘܦܐ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܝܬܐ ܒܘܬ ܓܢܗ، ܘܗܪ ܐܦ ܐܢܐ ܗܕܟܐ ܒܛܠܒܘܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ ܩܕܡܐܝܬ، ܐܝܟܐ ܝܬܘܢ ܝܠܝܕܐ، ܒܚܕ ܡܢܕܝ ܒܘܬ ܚܝܘܬܘܟܘܢ، ܪܗܛܐ ܕܩܪܝܢܘܟܘܢ ܘܦܘܠܚܢܘܟܘܢ، ܘܗܠ ܐܕܝܘܡ ܝܘܡܐ ܕܝܬܘܢ ܒܚܝܐ ܓܘ ܡܕܝܢܬܐ ܕܣܝܕܢܝ، ܒܐܬܪܐ ܕܐܘܣܬܪܠܝܐ. ܦܩܕܘܢ. ܒܣܝܡܐ ܪܒܐ ܣܡܝܪ، ܐܢܐ ܫܡܝ ܝܠܗ ܐܢܕܪܐܘܣ ܗܘܪܡܙ، ܒܪܝܢ ܓܘ ܡܬܐ ܕܗܠܡܘܢ ܒܚܒܘܪ ܐܬܪܐ ܕܣܘܪܝܐ، ܡܢ ܚܕܐ ܒܝܬܘܬܐ ܦܫܝܛܬܐ، ܒܒܝ ܝܗܘܐ ܚܕ ܐܟܪܐ ܓܘ ܒܝܬ ܙܪܘܬܐ، ܐܝܬ ܗܘܐ ܠܝ ܬܪܝ ܐܚܘܢܘ̈ܬܐ، ܚܕ ܒܘܫ ܓܘܪܐ ܡܢܝ، ܚܕ ܒܘܫ ܙܥܘܪܐ ܡܢܝ، ܘܐܝܬ ܗܘܐ ܠܝ، ܐܝܬ ܠܝ ܚܕܐ ܚܬܐ، ܐܝ ܦܝܫܐ ܝܡܐ ܕܟܬܒܐ ܕܫܥܪ̈ܐ ܘܡܠܚܡܢܐ ܕܙܡܪ̈ܝܬܐ ܓܡܝܠ ܐܘܫܢܐ، ܘܗܪ ܗܕܟ ܝܠܗ ܝܡܐ ܕܙܡܪܢ ܕܝܐ ܢܝܢܘܣ ܐܘܫܢܐ، ܘܡܘܣܝܩܪܐ ܕܝܐ ܪܡܙܝ ܐܘܫܢܐ. ܗܠܒܬ ܐܢܐ ܚܝܢ ܓܘ ܗܠܡܘܢ ܘܩܪܝܘܢ ܒܫܘܪܝܐ ܕܩܪܝܢܝ ܗܠ class ܕ6، ܘclass 7 ܩܪܐ ܗܘܐ ܠܝ ܓܘ ܬܠ ܬܡܪ. ܡܢ ܒܬܪ ܗܕܟ ܨܠܐ ܗܘܐ ܠܢ ܠܡܕܝܢܬܐ ܕܚܣܟܐ، ܬܡܐ ܡܬܘܡܡ ܗܘܐ ܠܝ ܩܪܝܢܝ إعدادية وثانوية، ܘܡܢ ܒܬܪ ܗܕܟ ܚܝܫܢ ܠܡܕܝܢܬܐ ܕܚܠܒ، ܡܬܘܡܡܢ ܩܪܝܢܝ ܬܡܐ ܓܘ ܒܝܬ ܨܘܒܐ ܕܚܠܒ، ܘܦܪܩ ܗܘܐ ܠܝ bachelor's degree in economic. ܦܠܝܚܢ 10 ܫܢ̈ܐ ܓܘ ܚܕ company ܕܚܘܟܡܐ ܓܘ ܣܘܪܝܐ، ܘܒܬܪ ܗܕܟ ܟܡܐ ܫܢ̈ܐ ܦܠܝܚܢ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܗܪ ܓܘ ܣܘܪܝܐ. ܡܢ ܩܕܡ ܐܙܠܢ ܗܘܐ ܠܠܒܢܢ ܫܢܬܐ ܕ1994، ܦܝܫ ܗܘܐ ܠܝ ܓܘ ܠܒܢܢ ܡܬܚܐ ܕ21 ܫܢܬܐ. ܡܢ ܠܒܢܢ ܐܬܝܢ ܠܐܘܣܬܪܠܝܐ ܫܢܬܐ 2016، ܘܗܠ ܕܝܐ ܗܘܠܝ ܒܚܝܐ ܓܘ ܐܘܣܬܪܠܝܐ. ܦܩܕ ܣܡܝܪ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܪܒܝ ܐܢܕܪܐܘܣ. ܘܐܚܢܢ، ܟܕ ܠܫܢܢ ܝܠܗ ܗܘ ܡܨܚ ܕܐܡܪܚ ܡܢܕܝ ܕܝܠܗ ܒܐܣܪܐ ܠܢ ܒܚܕܕܐ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ، ܘܒܡܨܥܝܐ ܕܐܘܐ ܠܫܢܐ ܡܨܝܘܚ ܗܘܚ ܘܫܩܠܚ ܡܚܕܕܐ ܐܝܟܐ ܕܗܘܚ ܓܘ ܕܐܝܡܐ ܐܬܪܐ ܕܗܘܚ. ܒܘܩܪܝ ܝܠܗ ܩܕ ܗܠܒܬ ܠܫܢܐ ܒܨܘܬܐ ܝܢ ܡܚܟܝܬܐ ܡܢ ܙܥܘܪܘܬܢ ܓܘ ܡܬܘܬܐ ܟܐ ܗܡܙܡܚ ܗܘܐ ܠܫܢܐ ܐܬܘܪܝܐ. ܐܝܢܐ ܡܢ ܓܒܐ ܕܩܪܝܬܐ ܟܕ ܒܗܘ ܙܒܢܐ ܠܝܬ ܗܘܐ ܡܕܪ̈ܫܝܬܐ ܘܠܝܬ ܗܘܐ ܦܣܣܐ ܕܩܪܐ ܗܘܐ ܐܢܫܐ ܠܫܢܐ ܐܬܘܪܝܐ ܓܘ ܐܬܪܐ ܕܣܘܪܝܐ. ܘܩܪܝ ܝܠܗ ܐܝܡܢ ܘܕܐܟܝ ܝܠܦ ܠܘܟܘܢ ܩܪܝܬܐ ܕܠܫܢܐ ܐܬܘܪܝܐ. ܕܘܙܘܬܐ ܣܡܝܪ، ܐܢܐ ܠܐ ܝܘܢ ܪܒܐ ܩܪܝܐ ܠܫܢܐ ܕܐܘܡܬܐ، ܠܫܢܐ ܐܬܘܪܝܐ. ܐܝܢܐ ܗܡܫܐ ܐܡܪܢ، ܩܢܝܐ ܝܠܗ ܒܠܫܢܐ ܕܥܪܒܝܐ، ܐܝܢܐ ܒܕܪܘܚܐ ܐܬܘܪܝܬܐ. ܟܬܒܢ ܒܘܬ ܥܪܒܝ، ܐܝܢܐ ܒܕܪܘܚܐ ܐܬܘܪܝܬܐ. ܣܒܒ ܝܕܥܬ ܒܓܢܘܟ 60 ܫܢ̈ܐ ܐܚܢܝ ܚܝܘܚ ܓܘ ܐܬܪܐ ܕܣܘܪܝܐ، ܩܪܝܘܚ ܠܫܢܐ ܥܪܒܝܐ 60 ܫܢ̈ܐ، ܫܬܚ ܗܘܐ، ܐܟܠܚ ܗܘܐ، ܓܪܫܚ ܗܘܐ ܢܦܣ ܥܪܒܝܐ. ܩܐ ܗܕܟܐ ܠܐ ܝܠܗ ܣܢܝܝ ܚܕ ܪܫܐ ܕܡܚܟܝܚ ܣܘܪܬ ܨܦܝܬܐ، ܠܫܢܐ ܨܦܝܐ. ܗܪ ܒܥܒܪܝ ܚܕܟܡܐ ܚܒܪ̈ܢܐ ܕܥܪܒܝ ܓܘܗ ܣܒܒ ܒܙܚܡܬ، ܚܕܟܐ ܙܚܡܬ ܝܠܗ. ܐܢܐ ܒܕܘܙܘܬܐ ܠܐ ܝܘܢ ܩܪܝܐ ܕܐܟܝ ܐܡܝܪܝ ܐܠܘܟ، ܝܥܢܝ ܠܐ ܝܘܢ ܩܪܝܐ ܓܘ ܡܕܪܫܐ، ܝܕܥܬ ܒܓܢܘܟ ܡܕܪܫܐ ܕܣܘܪܬ ܠܝܬ ܗܘܐ ܓܘ ܐܬܪܐ ܕܣܘܪܝܐ، ܐܝܬ ܗܘܐ ܚܕܟܐ ܡܩܪܝ ܗܘܐ ܓܘ ܥܘܡܪ̈ܢܐ، ܐܝܢܐ ܠܐ ܝܘܢ ܩܪܝܐ ܐܢܐ ܬܡܐ. ܐܢܐ ܝܠܝܦܝ ܗܘܐ ܠܝ ܒܓܢܝ ܐܬܘܬ̈ܐ ܕܣܘܪܬ ܘܡܫܘܪܐ ܗܘܐ ܠܝ ܚܕܟܐ ܒܩܪܝܐ، ܒܒܝ ܐܝܬ ܗܘܐ ܠܗ ܚܕܐ ܚܕܬܐ ܕܣܘܪܬ ܗܡܫܐ ܩܪܐ ܗܘܐ ܓܘܗ، ܚܕܟܐ ܡܗܝܪ ܗܘܐ ܠܝ، ܐܢ ܒܩܪܢ ܗܘܐ ܠܗ ܚܕܟܡܐ ܒܘܩܪ̈ܐ، ܝܥܢܝ ܐܦ ܗܘܐ ܠܐ ܗܘܐ ܪܒܐ ܝܠܝܦܐ ܒܠܫܢܐ، ܐܝܢܐ ܡܗܘܝܪ ܠܝ، ܐܝܢܐ ܒܘܫ ܪܒܐ ܙܘܕܐ، ܪܒܐ ܡܗܘܝܪܐ ܠܝ ܓܢܝ ܒܓܢܝ. ܠܐܟܐ ܓܘ ܐܘܣܬܪܠܝܐ، ܒܕܘܙܘܬܐ ܐܝܬܢ ܡܕܪ̈ܣܐ ܪܒܐ ܩܐ ܡܩܪܘܝܐ ܠܫܢܐ. ܩܐ ܗܕܟܐ ܥܒܪ ܗܘܐ ܠܝ ܠܚܕܐ ܡܕܪܫܬܐ، ܘܩܪܐ ܗܘܐ ܠܝ ܚܕܐ ܫܢܬܐ ܠܫܢܐ، ܝܠܦ ܗܘܐ ܠܝ ܒܘܫ ܙܘܕܐ ܛܘܪܣ ܡܡܠܠܐ، ܝܠܦ ܗܘܐ ܠܝ ܠܫܢܐ ܒܫܒܩܐ، ܘܗܡܫܐ ܩܪܢ، ܝܥܢܝ، ܟܬܒ̈ܐ ܕܢܦܠܝ ܓܘ ܐܝܕܬܝ ܒܠܫܢܐ ܕܝܢ، ܕܝܡܢ، ܠܫܢܐ ܐܬܘܪܝܐ. ܘܠܐ ܐܡܪܢܘܟ ܝܠܝܦܢ ܪܒܐ، ܐܝܢܐ ܨܦܝܝ، ܡܓܘܓܢ ܓܢܝ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܘܗܪ ܗܕܟܐ ܝܠܗ ܟܕ ܐܚܢܝ ܒܩܝܡܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܘܒܩܪܝܐ ܝܘܚ ܠܩܪܝܢܐ ܒܠܫܢ̈ܐ ܢܘܟܪ̈ܝܐ، ܒܠܫܢ̈ܐ ܕܐܢܝ ܐܬܪ̈ܘܬܐ ܕܒܚܝܐ ܝܘܚ ܓܘܝܗܝ. ܘܦܪܝܫܐܝܬ ܩܕܡܬܐ ܓܘ ܣܘܪܝܐ ܡܚܕܘܢ ܡܪܐ ܕܠܝܬ ܗܘܐ ܦܣܣܐ ܕܩܪܚ ܗܘܐ ܠܫܢܐ ܐܬܘܪܝܐ، ܐܝܢܐ ܒܐܘܪܚܐ ܕܟܬܒ̈ܐ ܕܥܕܬܐ ܘܒܐܘܪܚܐ ܕܥܕܬܐ ܘܐܢ ܪܒܐ ܡܨܢ ܕܐܡܪܢ ܝܗܘܐ ܚܕ ܚܘܦܛܐ ܦܪܨܘܦܝܐ ܕܝܠܝܦܐ ܠܗܘܢ ܐܠܦ ܒܝܬ ܘܕܡܨܝܐ ܝܢܐ ܩܪܝ. ܗܠܒܬ ܟܬܒܬܐ ܒܘܫ ܐܣܩܐ ܝܠܗ، ܩܪܝܐ ܒܘܫ ܦܫܝܛܬܐ ܝܠܗ، ܐܝܢܐ ܟܡܐ ܕܡܨܚ ܩܪܝܐ ܕܝܠܦܚ ܩܪܝܐ ܪܒܐ ܪܒܐ ܨܦܝܝ ܝܠܗ ܕܚܡܚ ܠܗ ܠܫܢܢ ܘܡܬܛܘܪܚ ܠܗ ܩܕ ܣܦܚ ܠܗ ܠܒܢܘܢܢ ܘܒܢܘܢ̈ܐ ܕܒܢܘܢܢ. ܗܕܝܐ ܒܬ ܐܙܠܚ ܠܩܕܡܐ، ܒܘܩܪ̈ܐ ܐܚܪ̈ܢܐ. ܗܠܒܬ ܐܚܬܘܢ ܪܒܐ ܚܘܦܛܘܟܘܢ ܓܘܪܐ ܝܢܐ ܓܘ ܚܩܠܐ ܕܒܝܡܐ ܝܢ ܛܐܠܝܬܐ ܕܒܝܡܐ. ܘܐܢܐ ܬܚܪܢ ܡܢ ܙܥܘܪܘܬܝ ܟܕ ܐܚܬܘܢ ܥܠܝܡܐ ܟܬܒܬ ܗܘܐ ܛܐܠܝܬܐ ܕܒܝܡܐ، ܟܦܫܬ ܗܘܐ ܥܠܝܡ̈ܐ، ܟܦܫܬ ܗܘܐ ܥܠܝܡ̈ܐ ܘܝܠ̈ܐ ܙܥܘܪ̈ܐ، ܡܠܦܬ ܗܘܐ ܠܗܝ ܐܢ ܕܘܪ̈ܐ ܕܫܩܠܝ ܗܘܐ ܢܐ ܘܡܛܠܝ ܗܘܐ ܢܐ ܐܢܝ ܒܝܡ̈ܐ ܓܘ ܡܬܐ ܘܐܚܢܢ ܙܥܘܪ̈ܐ. ܐܗܐ ܚܕ ܡܢܕܝ ܥܓܒܢܐ ܝܠܗ ܡܗܝܡܢ، ܩܕ ܐܝܬ ܥܠܝܡܐ ܐܝܬ ܗܘܐ ܠܘܟܘܢ ܗܕܟܐ ܬܚܡܢܬܐ ܘܗܕܟܐ ܨܠܡܢܬܐ، ܚܝܠܐ ܕܨܠܡܢܬܐ. ܡܨܬ ܝܗܒܬ ܚܕܐ ܡܕܥܢܘܬܐ ܕܐܟܝ ܡܫܘܪܐ ܠܗ ܐܝܐ ܨܠܡܢܬܐ ܕܚܕ ܦܪܨܘܦܐ ܥܒܝܕܐ ܝܠܗ ܡܥܒܕܢܘܬܐ ܓܘ ܚܝܘܬܘܟܘܢ؟ ܝܥܢܝ ܕܐܟܝ ܗܘܐ ܠܗ ܗܕܟܐ ܩܕ ܡܫܘܪܐ ܠܘܟ ܐܝܬ ܙܥܘܪܐ، ܐܝܬ ܗܘܐ ܠܘܟ ܐܝܐ ܡܘܗܒܬܐ ܘܐܝܬ ܗܘܐ ܠܘܟ ܐܝܐ ܡܨܝܬܐ، ܘܐܢܝ ܗܠܒܬ ܒܝܡܐ ܕܡܩܪܘܟ ܐܢܝ ܗܘܐ ܒܠܫܢܐ ܐܬܘܪܝܐ، ܠܐ ܗܘܐ ܒܠܫܢܐ ܥܪܒܝܐ. ܝܥܢܝ ܡܨܬ ܝܗܒܬ ܚܕܐ ܡܕܥܢܘܬܐ ܕܐܟܝ ܘܐܝܡܢ ܗܘܐ ܠܗ ܗܝܐ ܕܪܓܫ ܠܘܟܘܢ ܒܓܢܘܟܘܢ ܕܐܝܬ ܠܘܟܘܢ ܐܝܐ ܡܘܗܒܬܐ؟ ܐܘܟܝ، ܒܣܝܡܐ ܪܒܐ ܣܡܝܪ. ܕܘܙܘܬܐ، ܝܥܢܝ ܠܐ ܡܕܓܠܢ ܐܠܘܟ ܘܐܡܪܢܘܟ ܦܠܢ ܝܠܗ ܡܘܠܦܝ ܐܘ ܝܠܝܦܘܢ ܡܢ ܦܠܢ. ܐܢܐ، ܝܥܢܝ ܗܕܟܐ ܚܙܝܘܢ ܠܗ ܓܢܝ، ܟܐ ܡܚܒܢ ܠܗ ܗܘ ܡܢܕܝ. ܕܐܟܝ ܘܩܡܘܕܝ ܘܡܐܝܟܐ ܠܐ ܝܕܥܢ. ܝܥܢܝ ܓܘ ܕܗܘ ܙܡܢܐ ܓܘ ܐܫܬܝ̈ܐ ܠܝܬ ܗܘܐ ܦܪܣ ܩܠܐ، ܠܝܬ ܗܘܐ ܦܪܣ ܚܙܘܐ، ܠܝܬ ܗܘܐ ܐܗܐ ܡܢܕܝ. ܠܝܬ ܗܘܐ ܡܓܠܝܬܐ، ܐܝܬ ܗܘܐ ܚܕ ܡܢܕܝ ܐܚܟܝ ܒܬܟܪܘܢ، ܐܡܪܚ ܗܘܐ ܠܗ ܣܝܢܡܐ، ܐܬܝܐ ܗܘܐ ܒܩܝܛܐ، ܡܚܙܝܐ ܗܘܐ ܚܕܟܡܐ ܦܝܠܡ̈ܐ ܒܘܬ ܙܪܘܬܐ، ܒܠܟܐ ܒܬܟܪܘܬ، ܒܠܟܐ ܠܐ ܝܕܥܢ، ܒܠܟܐ ܡܢ ܕܐܝܐ، ܝܥܢܝ، ܫܩܝܠܗܘܢ ܐܝܐ ܡܬܚܡܢܬܐ، ܣܒܒ ܡܚܙܝ ܗܘܘ ܪܒܐ ܓܗ̈ܐ ܦܝܠܡ̈ܐ ܟܪ̈ܝܐ ܓܘ ܡܬܘܬܐ، ܐܢܫ̈ܐ ܡܛܥܘܠܐ ܒܝܡܐ، ܠܐ ܝܕܥܢ ܐܢ ܕܝܠܗ ܡܢ ܬܡܐ، ܒܣ، ܝܥܢܝ، ܒܕܘܙܘܬܐ ܠܐ ܝܕܥܢ ܐܢܐ ܐܝܐ ܡܘܗܒܬܐ ܕܐܟܝ ܝܠܗ ܒܪܝܬܐ ܓܘܝ، ܘܪܒܐ ܓܗ̈ܐ ܙܕܢ ܕܐܡܪܢ ܒܠܟܐ ܕܝܘ ܕܡܟܢ ܘܩܝܡܢ ܡܠܝܠܐ ܐܝܢܐ ܚܫܬܐ. ܣܒܒ، ܝܥܢܝ، ܠܐ ܝܕܥܢ ܕܐܟܝ ܝܠܗ ܐܬܝܬܐ. ܚܡܠܢ ܗܘܐ ܪܒܐ ܘܒܠܟܐ ܚܕ ܡܢܕܝ ܐܚܪܢܐ ܐܢ ܚܝ̈ܐ ܕܚܝܚ ܗܘܐ ܠܗ ܓܘ ܟܡܦܐ، ܓܘ ܗܠܡܘܢ. ܐܢܫ̈ܐ ܕܗܠܡܘܢ ܪܒܐ ܝܢܐ ܡܣܚܪ̈ܢܐ، ܪܒܐ ܥܒܕܝ ܬܡܫܐ. ܒܠܟܐ ܡܢ ܕܐܢܝ ܡܢܕܝܢ̈ܐ، ܡܢ ܕܐܢܝ ܐܠܦܝ̈ܐ ܕܩܨܬ̈ܐ ܕܫܡܥܚ ܗܘܐ ܠܗ، ܕܚܙܚ ܗܘܐ ܠܗ، ܟܠ ܦܪܨܘܦܐ ܟܐ ܡܓܫܩ ܐܠܗ ܡܢ ܚܕ ܩܘܢܓܝܬܐ، ܒܠܟܐ ܐܢܐ ܟܐ ܚܙܢ ܗܘܐ ܠܗ، ܠܐ ܕܐܟܝ ܚܙܬ ܗܘܐ ܠܗ ܐܝܬ، ܠܐ ܕܐܟܝ ܚܙܐ ܗܘܐ ܠܗ ܗܘ ܐܚܪܢܐ. ܟܠ ܚܕ ܚܙܐ ܠܗ ܡܢ ܚܕ ܓܒܐ. ܐܢܐ، ܐܢ ܬܘܢܝܬ̈ܐ، ܐܢ ܩܨܬ̈ܐ، ܦܝܫܐ ܝܠܗ ܐܝܟ ܚܡܝܪܐ. ܐܝܟ ܚܡܝܪܐ ܓܘ ܠܝܫܐ ܕܬܚܡܢܝܬ̈ܝ، ܐܝܓܗ ܕܝܠܗ ܦܝܫܬܐ ܦܪܨܐ ܩܕܡܝܬܐ ܕܡܨܢ ܟܬܒܢ ܚܕ ܡܢܕܝ، ܟܬܝܒܢ ܘܡܛܘܠܚ ܠܗ ܠܒܝܡܐ، ܕܐܟܝ ܕܝܬ ܒܐܡܪܐ، ܥܒܕܚ ܗܘܐ، ܩܪܚ ܗܘܐ ܠܗ ܣܝܢܡܐ، ܣܒܒ ܐܚܢܝ ܠܐ ܝܕܥܚ ܗܘܐ ܡܘܕܝ ܝܗܘܐ ܒܝܡܐ، ܘܠܐ ܝܕܥܚ ܗܘܐ ܡܘܕܝ ܝܗܘܐ ܬܠܦܙܝܘܢ، ܘܠܐ ܝܕܥܚ ܗܘܐ ܐܢܝ ܡܢܕܝܢ̈ܐ، ܗܠܐ ܠܐ ܝܘܚ ܗܘܐ ܫܡܝܥܐ ܒܝܗܝ. ܐܚܢܝ ܚܝܘܚ ܬܪܝ ܙܒܢ̈ܐ، ܙܒܢܐ ܕܚܫܟܐ، ܐܝܓܗ ܕܠܝܬ ܗܘܐ كهرباء، ܐܠܟܬܪܝܟ، ܠܝܬ ܗܘܐ كهرباء، ܘܚܝܠܢ ܙܒܢܐ ܕكهرباء. ܒܗܘ ܙܒܢܐ كهرباء ܠܐ ܝܕܥܚ ܗܘܐ ܡܘܕܝ ܗܘܐ. ܐܝܓܗ ܕܫܡܥ ܠܢ ܒܬ ܓܪܫܝ كهرباء ܓܘ ܟܡܦܐ، ܒܬܟܪܢ ܗܠ ܕܝܗ، ܐܝܓܗ ܐܬܐ ܠܗ ܚܦܪܗ ܟܠܬܐ، ܩܕ ܡܬܝ ܐܢ ܚܕ، ܡܘܕܝ ܫܡܗ، ܩܪܝܬܐ، ܐܡܪܚ ܐܘܐ ܣܬܘܢܐ، ܐܡܪܚ ܐܢܝ ܟܠܬܐ، ܚܫܝܒܚ ܗܘܐ ܐܢ ܟܠܬܐ ܐܢܝ ܝܠܗ كهرباء، ܗܘ ܝܠܗ كهرباء، ܗܘ ܝܠܗ، ܐܝܐ ܝܠܗ كهرباء. ܐܝܓܗ ܕܐܬܝܢܐ ܡܬܘܢܐ ܣܬܘܢܝܬ̈ܐ، ܗܐ، ܠܐ ܝܠܗ ܐܢ ܟܠܬܐ كهرباء، ܐܘܢ ܣܬܘܢܬܐ ܝܠܗ كهرباء. ܐܝܫ ܗܠ، ܝܥܢܝ ܗܠ ܐܝܓܗ ܫܠܐ ܝܕܥܚ كهرباء ܡܘܕܝ ܝܠܗ ܘܡܘܕܝ ܒܥܒܕܐ كهرباء. ܦܐ ܐܢܝ ܡܢܕܝܢ̈ܐ، ܐܢܝ ܩܨܬ̈ܐ ܕܫܡܥܚ ܗܘܐ ܠܗ، ܗܪ ܡܢ ܒܝܬܘܬܢ، ܝܥܢܝ ܡܢ ܝܡܝ، ܡܢ ܒܒܝ. ܝܡܝ ܐܬܝܐ ܗܘܐ ܡܪܫܐ ܗܘܐ ܠܝ ساعة 5. ساعة 5 ܡܪܫܐ ܗܘܐ ܠܝ، ܐܡܪܐ ܩܘ ܪܫ ܓܠܕܐ، ܣܝ ܠمدرسة ܓܠܕܐ، ܩܕ ܕܪܬ ܓܠܕܐ ܡܣܩܬ ܟܘܬܪܐ ܩܐ ܒܒܘܟ. ܐܝ ܚܫܘܬܐ مدرسة ܩܒܠܐ ܝܠܗ، ܒܐܙܠܢ ܚܕ ܥܕܢܐ ܝܠܗ ܩܕܢܐ، ܐܢ ܐܙܠܢ ܓܠܕܐ ܦܪܩܢ ܓܠܕܐ ܒܕܪܢ. ܒܠܟܐ ܐܝܐ ܦܫܝܛܘܬܐ، ܐܝܐ ܦܫܝܛܘܬܐ، ܐܢܝ ܡܬܚܡܢܝܬ̈ܐ ܝܢ، ܠܐ ܝܕܥܢ ܐܢܐ ܕܐܟܝ ܕܝܢ ܐܡܪܘܟ، ܒܠܟܐ ܐܢ ܦܝܫܐ ܝܠܗ ܕܚܡܝܪܐ ܕܐܟܝ ܕܝܢ ܐܡܪܐ ܠܘܟ ܓܘ ܕܗܘ ܠܝܫܐ ܕܬܚܡܢܝܬ̈ܝ ܘܡܫܘܪܐ ܠܝ ܒܓܘܓܐ ܒܐܝܐ ܐܘܪܚܐ. ܝܐ، ܗܕܟ ܝܠܗ، ܠܐ ܝܕܥܢ ܐܢܫܐ ܪܒܐ ܓܗ̈ܐ ܪܒܐ ܡܥܒܕܢܝܬ̈ܐ ܝܢܐ، ܠܐ ܝܠܗ ܚܕ ܘܬܪܝ ܘܬܠܬܐ ܓܘ ܕܗܘ ܡܚܕܘܪܐ ܕܝܠܗ ܒܚܝܐ. ܐܝܢܐ ܡܩܕܡ ܒܬܟܪܚ ܟܕ ܡܩܕܡ ܕܟܝܪܘܟ، ܠܝܬ ܗܘܐ ܒܪܩܐ ܩܡܬܢ، ܒܬܪ ܕܐܝܓܗ ܐܬܐ ܠܗ ܒܪܩܐ، ܠܝܬ ܗܘܐ ܦܪܣ ܚܙܘܐ، ܐܬܐ ܗܘܐ ܠܗ ܦܪܣ ܚܙܘܐ، ܒܣ ܐܢܝ ܡܢ ܩܕܡ ܕܐܝܓܗ، ܡܩܕܡ ܕܐܡܪܐ ܠܐ ܝܕܥܚ ܗܘܐ ܫܒܘܩ ܡܢ ܕܐ ܣܝܢܡܐ ܕܐܬܝܐ ܒܩܝܛܐ، ܒܣ ܐܦܢ ܕܝܘܚ ܓܘ ܡܬܘܬܐ ܘܠܝܬ ܗܘܐ ܐܢܝ ܡܢܕܝܢ̈ܐ، ܐܝܢܐ ܐܢܬ ܦܪܨܘܦܐܝܬ ܡܨܐ ܠܘܟ ܕܟܬܒܬ ܐܢܝ ܒܝܡܐ ܡܩܪܒܬ، ܝܥܢܝ ܚܕ ܡܢܕܝ ܪܒܐ ܡܥܓܒܢܐ ܗܘܐ ܩܐ ܕܗܘ ܕܪܐ. ܘܡܢ ܒܬܪ ܕܐܝܓܗ ܬܘܡܡ ܠܘܟܘܢ، ܐܝܡܢ ܕܚܫ ܠܘܟܘܢ ܡܕܝܢܬܐ ܩܪܝܐ، ܚܫ ܠܘܟܘܢ ܩܕ ܘܨܠ ܡܕܝܢܬܐ ܕܚܠܒ ܩܪܝܐ، ܬܡܡܘܬܘܢ ܒܝܬ ܨܘܒܐ. ܬܘܡܡ ܠܘܟܘܢ، ܚܫ ܠܘܟܘܢ ܒܬܪ ܕܐܝܐ ܒܝܡܐ، ܟܬܒ ܠܘܟܘܢ ܒܝܡܐ، ܡܛܘܠ ܠܘܟܘܢ ܒܝܡܐ؟ ܝܐ، ܪܒܝ ܣܡܝܪ، ܕܐܟܝ ܐܡܪܝ، ܝܥܢܝ، ܟܠ ܚܕ ܡܢܕܝ ܡܫܪܐ ܡܢ ܙܥܘܪܘܬܐ. ܗܘ ܐܢܫܐ ܕܗܘܐ ܠܗ ܚܕ ܡܘܗܒܬܐ ܘܡܒܝܢܐ ܡܢ ܙܥܘܪܘܬܐ، ܐܚܪܢܐ ܠܐ ܒܘܫ ܡܨܐ ܕܦܪܩ ܡܢܗ. ܐܢܐ ܗܡܫܐ ܐܝܐ ܟܬܒܬܐ ܕܡܛܘܠܝܬ̈ܐ ܕܒܝܡܐ، ܝܥܢܝ، ܦܝܫܐ ܓܘ ܕܡܝ. ܗܪ ܐܦ ܡܢ ܩܕܡ ܐܙܠܢ ܗܘܐ ܠܒܝܬ ܨܘܒܐ، ܗܪ ܓܘ ܡܕܪܣܬܐ ܓܘ ܡܕܝܢܬܐ ܕܚܣܟܐ، ܪܒܐ ܟܐ ܗܘܐ ܗܘܐ ܠܢ ܡܫܬܘܝܬ̈ܐ ܓܘ ܡܕܪܣܐ، ܐܝܬ ܗܘܐ ܠܢ ܐܚܘܬܐ، ܗܠܒܬ ܠܐ ܗܘܐ ܕܝܢ ܐܬܘܪ̈ܝܐ، ܝܗܘܐ ܐܚܘܢܘ̈ܬܢ ܣܘܪ̈ܝܢܝܐ ܓܘ ܣܟܢܐ ܕܡܨܘܬܝ ܒܘܬ ܥܪܒܝ، ܥܒܕܚ ܗܘܐ ܚܕܟܡܐ ܡܛܘܠܝܬ̈ܐ ܓܘ ܗܘܠܐ ܕܥܘܡܪܐ ܡܩܕܡܚ ܗܘܐ ܠܗ ܘܟܬܝܒܢ ܚܕ ܒܝܢܐ ܚܕܟܡܐ، ܐܡܪܚ ܠܗ monologue. ܝܥܢܝ ܚܫܝܪܐ ܝܠܗ ܐܝܢܐ ܡܟܚܟܢܐ، ܡܣܚܪܢܐ، ܒܘܬ ܪܒܝ ܘܐܣܟܘܠܝ̈ܐ ܐܝܐ ܓܘ ܡܕܝܢܬܐ ܕܚܣܟܐ ܡܢ ܩܕܡ ܐܙܠܚ ܗܘܐ ܠܒܝܬ ܨܘܒܐ. ܓܘ ܒܝܬ ܨܘܒܐ ܒܕܘܙܘܬܐ ܪܒܐ ܐܝܬ ܗܘܐ ܠܢ ܙܪܝܙܘܬܐ، ܪܒܐ ܐܝܬ ܗܘܐ ܠܢ ܟܫܝܪܘܬܐ ܒܥܕܢܐ ܐܚܘܬܐ ܕܡܪܝ ܢܪܣܝ، ܐܝܬ ܗܘܐ ܠܢ ܟܘܫܝܐ ܕܚܕ ܡܫܬܘܬܐ ܫܢܬܢܝܬܐ، ܗܝ ܡܫܬܘܬܐ ܡܩܪܘܚܐ ܓܘܗ ܕܝܗ ܙܡܝܪ̈ܝܬܐ، ܡܛܘܠܝܬ̈ܐ ܘܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܒܬܟܪܢ ܡܛܘܠܝܬ̈ܐ ܕܒܝܡܐ، ܝܥܢܝ، ܗܡܫܐ ܐܢܐ ܟܬܒܢ ܗܘܐ ܠܗܘܢ، ܡܛܘܠܚ، ܐܦ ܐܢܐ ܡܫܘܪܟܢ ܐܝܟ ܚܕ ܡܛܠܢܐ ܓܘ ܕܐܢ ܡܛܘܠܝܬ̈ܐ ܕܒܝܡܐ، ܘܐܝܬ ܗܘܐ ܡܢܢ ܪܒܐ ܚܘܪ̈ܢܐ، ܬܟܪܢܐ ܡܝܘܩܪܐ ܐܪܕܟܠܐ ܣܬܠܝܢ ܡܝܪܙܐ، ܫܠܡܝ ܘܐܝܩܪܝ ܐܠܗ ܕܝܗ ܒܚܫܒܢ ܓܘ ܐܡܪܝܟܐ ܝܠܗ، ܐܝܬ ܗܘܐ ܕܘܟܬܘܪ ܛܢܝܘܣ ܐܝܘ، ܡܫܘܪܟܐ ܝܠܗ ܡܢܝ، ܐܝܬ ܗܘܐ ܚܒܪܢ ܐܢܛܘܢ ܗܘܡܐ، ܠܐܟܐ ܝܠܗ ܓܘ ܡܠܒܘܪܢ ܓܘ ܐܘܣܬܪܠܝܐ، ܘܐܝܬ ܗܘܐ ܡܢܚܐ ܬܐܘܡܐ ܢܢܘ ܒܥܕܢܐ ܚܝܐ ܗܘܐ ܓܘ ܚܠܒ، ܐܦ ܗܘ ܡܛܘܠܐ ܝܠܗ ܡܢܢ ܡܛܘܠܝܬ̈ܐ ܕܒܝܡܐ ܓܘ ܐܚܘܬܐ ܕܡܪܝ ܢܪܣܝ، ܘܟܫܝܐ ܕܗܡܫܐ ܗܘܐ ܗܘܐ ܠܢ ܬܪܝ ܬܠܬܐ ܡܛܘܠܝܬ̈ܐ ܥܠ ܒܝܡܐ ܓܘ ܐܚܘܬܐ ܕܡܪܝ ܢܪܣܝ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܐܕܝܘܡ ܝܘܡܐ، ܐܢ ܡܛܘܠܝܬ̈ܐ ܕܒܝܡܐ ܕܝܠܗ ܪܒܝ ܐܢܕܪܐܘܣ ܟܬܝܒܐ ܠܗܝ، ܝܢܐ ܒܩܠܐ ܒܠܚܘܕ، ܘܗܪ ܒܓܢܗ ܡܛܘܠܐ ܝܠܗ ܕܘܪ̈ܐ ܦܪ̈ܝܫܐ ܘܡܫܚܠܘܦܐ ܝܠܗ ܩܠܐ ܒܐܘܪܚܐ ܕܬܘܩܢ̈ܐ ܕܚܫܘܒܐ، ܝܢ computer. ܫܘܩܘܠܢ ܫܡܥܚ ܠܚܕܐ ܡܢ ܕܐܢܝ ܡܛܘܠܝܬ̈ܐ ܕܒܝܡܐ، ܘܒܬ ܒܬܪ ܕܐܝܓܗ ܒܬ ܐܙܠܚ ܠܩܕܡܐ ܒܘܬ ܒܘܩܪܢ. ܡܝܩܪܬܐ ܓܢܐ، ܡܨܚ ܫܡܥܚ ܚܕܐ ܡܢ ܕܐܢܝ ܡܛܘܠܝܬ̈ܐ ܕܒܝܡܐ؟ 009556060، ܬܠܦܙܝܘܢ ܘܗ. ܐܝܬܠܢ ܚܕ ܬܠܦܘܢ. ܦܩܕ، ܡܢܝ ܝܠܗ ܡܢܢ؟ ܫܠܡܐ ܠܘܟ ܪܒܝ ܣܝܦܘ. ܗܘܝܬܘܢ ܒܣܝܡ̈ܐ ܪܒܐ ܠܐܘܐ ܚܘܪܙܘܟܘܢ. ܝܥܢܝ ܒܕܘܙܘܬܐ ܪܒܐ ܝܠܗ ܛܝܡܢܐ ܘܡܪܐ ܝܘܬܪܢܐ. ܒܚܝܠܐ ܕܐܠܗܐ ܗܘܐ ܬܠܦܙܝܘܢ ܘܗ ܗܡܫܐ ܠܩܕܡܐ، ܩܐܡ ܪܫ ܐܩܠܬ̈ܐ، ܠܐ ܐܝܟ ܬܠܦܙܝܘܢ̈ܐ ܐܚܪ̈ܢܐ ܕܐܬܘܪ̈ܝܐ. ܗܫ ܠܐ ܒܪܝܐ ܡܝܬܝ. ܒܣܡܬܐ ܪܒܐ ܚܬܝ، ܡܕܥܬܢ ܒܓܢܟܝ؟ ܣܪܐ ܝܠܗ ܡܢܘܟ ܣܝܦܘ، ܣܪܐ. ܕܐܟܝ ܕܒܒܝ، ܕܐܟܝ ܝܠܗ ܝܡܘܟ؟ ܝܕܥܬ ܪܒܐ ܚܡܠܬܐ ܕܫܡܥ ܠܝ ܗܘܠܐ ܒܟܬܘܟ ܝܩܘܪܬܐ، ܘܒܘܫ ܪܒܐ ܚܡܠ ܠܝ ܕܐܡܝܪܗ ܕܘܟܬܘܪ ܡܢܘܟ ܗܘܐ، ܠܐ ܗܘܐ ܡܢܗ ܕܝܗ. ܝܐ، ܒܣܡܐ ܓܢܘܟܘܢ. ܪܒܝ ܐܢܕܪܐܘܣ، ܐܝܡܢ ܕܝܬܘܢ ܒܟܬܒܐ ܗܕܟܐ، ܗܠܒܬ ܟܬܒܬܐ ܐܝܬܠܘܟܘܢ ܡܘܗܒܬܐ، ܐܝܢܐ ܐܢ ܦܠܛܬܐ ܠܐܝܬܘܬܐ، ܗܕܟܐ، ܒܝܡܐ ܝܢ ܛܐܠܬܐ ܕܒܝܡܐ ܐܦܢ ܕܝܠܗ ܒܩܠܐ ܟܕ ܩܠܐ ܡܫܚܠܘܦܐ ܝܢܐ، ܘܚܙܝܐ ܝܬܘܢ ܥܣܩܘܬܐ، ܡܘܕܝ ܥܣܩܘܬܐ ܝܬܘܢ ܒܚܙܝܐ ܐܢ ܕܝܢܐ ܬܘܩܢܝ̈ܐ، ܝܢ ܥܣܩܘܬ̈ܐ ܐܚܪ̈ܢܐ ܩܕ ܡܦܠܛܬܐ ܕܗܕܟܐ ܡܝܬܝ ܝܢ ܡܝܬܝܬܐ ܕܗܕܟܐ ܛܠܝܐ ܬܠܝܬܘܬܐ. ܒܕܘܙܘܬܐ ܕܝܢ ܒܬܪ ܦܠܛ ܠܗ internet ܘܡܨܐ ܠܢ ܙܒܢܚ ܠܗܘܢ ܐܢܝ ܡܫܝܢ̈ܐ ܕܠܙܡܝ ܠܢ ܓܘ ܕܐܗܐ ܦܘܠܚܢܐ. ܥܣܩܘܬܐ ܠܝܬ ܗܘܐ، ܐܝܢܐ ܐܝܬ ܗܘܐ ܟܟܚܐ. ܗܕܝܐ ܐܢܐ ܡܢ ܩܕܡ ܡܫܪܢ ܒܕܐܗܐ ܚܠܩܬܐ ܡܢ ܕܐܢܝ ܚܠܩܝ̈ܬܐ ܕܡܘܬܒܝ ܠܝ ܫܡܐ ܬܠܦܙܝܘܢ ܘܗ، ܩܡ ܟܬܒܢ ܘܒܗܝܓܗ ܡܣܓܠܢ ܒܩܠܝ، ܣܓܠܢ ܒܩܠܝ، ܘܒܗܝܓܗ ܡܫܚܠܦܢ ܩܠܐ، ܘܡܥܒܪܢ افكتات، افكتات ܕmusic، ܡܢ ܐܚܪ̈ܢܐ. ܝܥܢܝ ܥܣܩܘܬܐ ܐܚܟܝ ܟܟܚܐ ܝܠܗ ܐܠܝ، ܠܐ ܚܕ ܡܢܕܝ ܐܚܪܢܐ. ܗܠܒܬ، ܝܥܢܝ ܠܐ ܝܠܗ ܩܪܝܐ ܒܩܪܝܐ، ܐܢܬ ܒܚܙܝܐ ܝܘܬ، ܝܥܢܝ ܡܛܠܢ ܕܘܪ. ܐܦܢ ܕܝܢ ܡܫܚܠܘܦܐ ܩܠܐ، ܐܝܢܐ ܒܝܗܒܢ ܕܘܪ ܕܒܟܬܐ، ܝܥܢܝ ܡܛܘܠܢ ܠܗ ܐܘܐ ܕܘܪ ܐܢ ܕܝܠܗ ܟܪܒܐ، ܟܪܒܢ، ܐܢ ܕܝܠܗ ܓܚܟܬܐ، ܓܚܟܢ، ܐܢ ܕܝܠܗ ܐܢܐ ܡܢܕܝܢ̈ܐ ܥܒܕܢ ܠܗ، ܘܒܗܝܓܗ ܡܫܚܠܦܢ ܩܠܐ ܩܕ ܗܘܐ ܩܠܐ ܕܒܟܬܐ، ܝܢ ܩܠܐ ܕܐܢܫܐ ܣܒܐ ܘܗܕܟܐ. ܦܘܠܚܢܐ ܒܓܢܝ ܦܠܚܢ ܠܗ، ܟܠ ܚܕ ܡܢܕܝ ܒܓܢܝ ܝܠܗ، ܘܟܠ ܚܕ ܡܢܕܝ، studio ܕܝܠܗ ܓܘ ܒܝܬܐ، ܥܣܩܘܬܐ ܬܩܢܝܬܐ ܠܝܬ ܠܝ ܪܒܐ، ܐܝܢܐ ܕܐܟ ܕܝܘܢ ܒܐܡܪܐ ܠܘܟ ܒܥܝܐ ܟܟܚܐ ܘܒܥܝܐ ܦܘܠܚܢܐ، ܠܐ ܝܠܗ ܪܒܐ ܣܢܝ، ܝܥܢܝ ܗܪ ܬܚܡܢܬܐ ܕܟܬܒܬܐ، ܬܚܡܢܬܐ ܕܟܬܒܬܐ ܕܟܠ ܚܠܩܬܐ، ܗܠܒܬ ܗܠ ܐܬܝ ܬܚܡܢܬܐ ܠܒܠܘܟ ܘܡܘܕܝ ܒܟܬܒܬ، ܒܥܝܐ ܫܘܠܐ ܘܒܥܝܐ ܦܘܠܚܢܐ. ܒܣܝܡܐ، ܒܣܝܡܐ ܪܒܐ. ܘܡܘܬܒ ܠܘܟܘܢ ܫܡܐ ܕܐܘܐ ܬܠܦܙܝܘܢ ܘܗ، ܘܡܘܨܠܝܬܘܢ ܪܒܐ ܪܒܐ ܡܢ ܕܐܢܝ ܛܠܝܬ̈ܐ ܕܒܝܡܐ ܡܣܘܓܠܝܬܘܢ ܘܡܘܨܠܝܐ ܬܡܐ ܘܒܬ ܦܐܫ ܡܘܫܟܚܐ ܓܘ Facebook. ܡܘܕܝ ܝܠܗ، ܡܨܢ ܕܐܡܪܢ، ܡܐ ܝܡܪܝ ܠܘܟ ܫܡܥܢ̈ܐ ܕܐܢܝ ܛܠܝܬ̈ܐ ܕܒܝܡܐ؟ ܗܠܒܬ ܚܕܝܐ ܕܚܕܝܘ ܒܐܘܪܚܐ ܕinternet، ܪܒܐ ܐܢܫ̈ܐ ܒܫܡܥܝ ܠܗܘܢ ܓܘ ܐܬܪ̈ܘܬܐ ܦܪ̈ܝܫܐ. ܝܗܒܝ ܠܘܟ ܪܥܝܢܝܗܝ ܒܘܬ ܕܝܗܝ، ܝܢ ܒܩܪܝ ܠܘܟ ܒܘܬ ܕܝܗܝ، ܡܘܕܝ ܝܢܐ ܒܐܡܪܐ ܟܕ ܡܩܪܒܬ ܒܐܝܐ ܐܘܪܚܐ ܦܪܝܫܬܐ ܠܗܕܟܐ ܛܠܝܬ̈ܐ؟ ܒܕܘܙܘܬܐ ܐܢܐ ܕܚܙܢ، ܝܥܢܝ، ܐܘܐ ܚܘܪܙܐ ܪܒܐ ܝܠܗ ܦܪܝܣܐ ܓܘ ܕܘܢܝܐ، ܪܒܐ ܫܡܝܥܐ ܝܠܗ ܐܢܫ̈ܐ ܒܟܠܝܗܝ ܕܘܟܢ̈ܐ، ܡܨܘܬܝ ܡܢܝ ܡܢ ܐܬܪܐ، ܡܨܘܬܝ ܡܢ ܐܡܪܝܟܐ، ܡܢ ܟܠ ܐܬܪ̈ܘܬܐ ܐܡܪܝ ܠܝ، ܗܡܫܐ ܠܐܟܐ ܪܒܐ ܒܣܝܡܐ ܝܢܐ ܐܢܝ ܡܢܕܝܢ̈ܐ، ܪܒܐ ܝܢܐ، ܝܥܢܝ ܐܝܬ ܠܗܘܢ ܚܕ ܢܝܫܐ، ܥܡܢ، ܡܛܝܐ ܝܠܗ ܐܠܗ ܒܣܢܝܘܬܐ، ܣܒܒ ܝܠܗ، ܝܥܢܝ ܒܚܕ ܠܫܢܐ ܒܫܘܩܐ، ܚܕ ܠܫܢܐ ܥܡܡܝܐ، ܐܢܫ̈ܐ ܦܪܡܐ ܝܢܐ ܘܡܡܛܘܝܐ ܝܢܐ ܚܕ، ܝܥܢܝ ܚܕ ܚܘܒܛܐ، ܚܕ problem ܕܝܠܗ ܥܡܢ، ܡܡܛܘܝܐ ܝܢܐ ܠܗ ܒܐܘܪܚܐ ܕܡܣܚܪܘܬܐ، ܒܐܘܪܚܐ ܗܕܟܐ، ܥܡܢ ܒܘܫ ܩܒܠ ܠܗ، ܐܢܫ̈ܐ ܥܡܡܝ̈ܐ ܒܘܫ ܩܒܠܝ ܠܗ، ܡܝܓܕ ܐܢܐ ܝܗܒܢ ܠܗ نصيحة، ܐܝܟ ܐܡܪܝ، ܝܥܢܝ ܚܪܝܫܐ، مباشر. ܗܘܚ ܠܗ ܒܚܕ ܐܘܪܚܐ ܕܡܣܚܪܘܬܐ ܒܘܫ ܡܛܝܐ ܝܠܗ ܒܣܢܝܘܬܐ ܩܐ ܥܡܢ. ܘܗܠ ܕܝܗ ܠܐ ܝܘܢ ܚܙܝܐ ܚܕ ܐܢܫܐ، ܠܐ ܝܠܗ ܟܬܝܒܝ ܐܘ ܡܘܚܒܪܝ ܕܝܠܗ ܒܣܩܕܐ ܡܢܝܗܝ، ܕܝܠܗ ܟܪܝܒܐ ܡܢܝܗܝ، ܗܡܫܐ ܝܐܡܪܝ ܠܝ ܒܣܡܐ ܓܢܘܟ، ܠܐ ܟܠܬ، ܒܚܡܐ ܠܘܟ ܒܝܗ. ܒܣܝܡܐ ܪܒܐ. ܪܒܝ ܐܢܕܪܐܘܣ، ܡܐ ܝܠܗ ܢܝܫܘܟܘܢ ܡܢ ܕܐܗܐ ܫܘܠܐ، ܡܢ ܦܪܣܬܐ ܕܐܢܝ ܛܠܝܬܐ ܕܒܝܡܐ. ܡܘܕܝ ܝܠܗ ܢܝܫܘܟܘܢ؟ ܐܝܬܠܘܟܘܢ ܚܕ ܢܝܫܐ، ܐܝܬܠܘܟܘܢ ܚܕܐ ܐܓܪܬܐ ܕܒܥܝܢ ܡܡܛܝܬܘܢ ܠܗ ܒܡܨܥܝܘܬܐ ܕܝܗ؟ ܗܠܒܬ ܗܘ ܡܢܕܝ ܕܠܐ ܗܘܐ ܠܗ ܢܝܫܐ، ܗܘ ܡܢܕܝ ܕܠܝܬ ܠܗ ܚܕ ܠܒܐ ܒܬ ܡܡܛܬ ܠܗ، ܠܐ ܗܘܐ ܒܣܝܡܐ. ܐܢܐ ܢܝܫܝ ܝܠܗ ܐܝܬܠܢ ܪܒܐ ܥܕܬ̈ܐ، ܪܒܐ ܥܕܬ̈ܐ، ܪܒܐ ܚܨܠ̈ܐ ܠܐ ܨܦܝܝ، ܡܡܛܝ ܙܪܪ ܩܐ ܒܢܘܢ̈ܢ، ܩܐ ܐܢܫ̈ܢ، ܩܐ ܗܕܟܐ ܒܥܝܚ، ܝܥܢܝ ܒܥܝܢ ܦܪܩܚ ܡܢܝܗܝ ܐܢܝ négatif، ܐܢܝ سلبيات ܕܝܠܗ ܓܘ ܟܢܫܐ ܐܬܘܪܝܐ، ܓܘ مجتمع ܕܝܢ، ܩܕ ܡܚܙܚ ܠܗܘܢ ܒܚܕܐ ܐܘܪܚܐ ܡܣܚܪܢܬܐ، ܒܚܕܐ ܐܘܪܚܐ ܡܓܚܟܢܬܐ، ܩܕ ܝܕܥܬ ܐܢܝ ܡܢܕܝܢ̈ܐ ܠܐ ܝܠܗ ܨܦܝܝ ܩܕ ܦܪܩܚ ܡܢܝܗܝ ܘܓܘܓܚ ܒܚܕܐ ܐܘܪܚܐ ܒܘܫ ܨܦܝܝ، ܝܥܢܝ ܝܗܒܚ ܠܗ حلول ܒܘܫ ܨܦܝܝ ܩܐ ܕܐܢܝ، ܕܐܟܝ ܐܡܪܝ، ܥܣܩܘܝܬ̈ܐ ܝܢ ܐܝܢܐ ܚܕܟܡܐ ܚܨܠ̈ܐ ܠܐ ܨܦܝܝ ܩܐ ܥܡܐ. ܪܒܐ ܨܦܝܝ. ܡܚܕܘܡ ܦܪܡܐ ܢܝܫܘܟܘܢ ܝܠܗ ܡܚܙܝܬܐ ܕܩܪܝܛܝܩܝ، ܗܣܛܘܪܝܐ ܒܚܫܒܢ ܐܡܪܝ ܠܗ ܒܠܫܢܐ ܐܬܘܪܝܐ criticism، ܕܪܩܘܒܠ ܚܕܟܡܐ ܥܝܕ̈ܐ ܠܐ ܡܬܩܒܠܢ̈ܐ ܓܘ ܟܢܫܐ ܐܬܘܪܝܐ. ܘܐܢܝ ܟܢܫܐ ܐܬܘܪܝܐ ܒܥܝܐ ܐܘܪܚܐ ܕܡܩܪܒܬ ܘܠܐ ܡܚܕܘܡ ܦܪܡܐ ܒܩܒܠܐ ܝܠܗ ܠܗܘ ܡܢܕܝ، ܠܐ ܝܢܐ ܒܣܩܕܐ ܟܕ ܐܝܐ ܐܘܪܚܐ ܕܡܩܪܒܬܐ ܕܗܣܛܘܪܝܐ، ܐܝܐ criticism، ܝܢ ܐܗܐ ܩܪܝܛܝܩܝ، ܝܠܗ ܒܐܝܐ ܐܘܪܚܐ ܡܓܚܟܢܬܐ ܘܗܝ ܠܐ ܡܬܩܒܠܢܬܐ، ܝܥܢܝ ܡܚܕܘܡ ܦܪܡܐ ܠܐ؟ ܝܐ. ܒܣ ܐܢܐ ܝܠܗ، ܐܝܓܗ ܕܡܠܦܚ حتى، ܝܥܢܝ ܝܠܢ ܣܘܪܐ، ܐܝܓܗ ܕܐܡܪܬ ܟܬܒܐ ܝܢܐ ܕܪܐ ܐܝܕܐ ܠܢܘܪܐ، ܕܐܡܪܬ ܠܐ ܡܫܕܪ ܐܝܕܘܟ ܠܢܘܪܐ ܡܚܬܐ، ܠܐ ܫܡܥ ܠܘܟ. ܐܝܢܐ ܐܢ ܐܬ ܗܘܝܬ ܡܬܢܬܐ ܚܕ ܬܘܢܝܬܐ ܒܣ ܚܕ ܝܠܐ ܣܘܪܐ ܕܡܘܩܕܐ ܠܗ ܐܝܕܗ ܒܨܘܒܐ، ܘܬܘܝܐ ܐܝ ܬܢܝܬܐ ܡܓܚܟܢܬܐ، ܐܚܪܢܐ ܒܘܫ ܩܒܠ ܠܗ. ܒܘܫ ܩܒܠ ܠܗ ܣܒܒ ܟܘܡܝܕܝܐ ܟܐ ܡܚܟܐ ܗܡܫܐ ܡܢ ܡܘܚܐ. ܠܐ ܡܚ ܚܫܐ ܝܐ ܡܢ ܚܕ ܬܘܚܡܐ ܐܚܪܢܐ ܕܡܚܟܝܬܐ، ܬܘܝܐ ܡܚܟܐ ܡܢ ܪܥܫܝܬܐ، ܡܢ ܪܥܫܝܬܐ ܕܐܢܫܐ. ܐܝܢܐ ܟܘܡܝܕܝܐ ܚܕ ܪܫܐ ܡܛܝܐ ܠܡܘܚܐ. ܩܐ ܗܕܟܐ ܒܚܫܒܢ ܐܢܐ ܒܪܐܝܢܝ ܐܝܓܗ ܕܒܥܝܚ ܡܡܛܚ ܚܕ ܡܢܕܝ، ܐܢ ܡܡܛܚ ܠܗ ܒܐܝܐ ܐܘܪܚܐ ܕܟܘܡܝܕܝܐ، ܒܘܫ ܡܨܬ ܡܡܛܝܬ ܠܗ ܒܣܢܝܘܬܐ. ܣܒܒ ܐܢ ܬܗܘܐ، ܐܢ ܚܙܬ ܚܕ ܦܪܨܘܦܐ ܬܗܘܐ ܗܡܫܐ ܡܨܘܘܬܐ ܡܢ ܟܠܗ ܗܘܢܐ، ܒܟܠܗ ܗܘܢܐ، ܝܥܢܝ ܐܢ ܐܡܪܚ ܠܗ ܒܠܫܢܐ ܥܪܒܝܐ بجدية، ܝܥܢܝ ܗܘܐ جدي ܗܡܫܐ، ܚܕܟܐ ܟܐ ܦܐܫ ܕܡܐ ܕܝܗ ܝܩܘܪܐ ܩܐ ܫܡܥܢ̈ܐ. ܟܐ ܗܘܐ ܝܩܘܪܐ. ܐܝܢܐ ܐܝܓܗ ܕܐܡܪܚ ܠܗ ܒܐܘܪܚܐ ܕܡܣܚܪܘܬܐ، ܒܚܫܒܢ ܥܡܐ ܒܘܫ ܩܒܠ ܠܗ، ܒܘܫ ܓܚܟ، ܘܗܪ ܗܕܟ ܫܩܠ ܠܗ ܐܝܟ ܚܕ ܛܘܦܣܐ ܕܪܚܩ ܡܢ ܡܢܕܝܢ̈ܐ ܕܐܟܝ ܡܕܟܘܪܐ ܝܠܗ إنه ܐܢܐ ܡܢܕܝܢ̈ܐ ܡܓܚܟܢ̈ܐ ܝܢܐ، ܠܐ ܝܢܐ ܨܦܝܝ، ܡܣܚܪܢ̈ܐ، ܐܢܫ̈ܐ ܡܣܚܘܪܐ ܝܢܐ ܒܝܗ. ܒܘܫ ܨܦܝܝ ܝܠܗ ܡܐܝܓܗ ܕܐܡܪܚ ܠܗ ܒܚܕܐ ܐܘܪܚܐ، ܕܐܟܝ ܐܡܪܝ ܠܘܟ، بجدية، ܒܟܠܗ ܗܘܢܐ. ܪܒܐ ܪܒܐ ܨܦܝܝ ܚܠܝ. ܗܕܝܐ ܫܒܘܩ ܠܢ ܫܡܥܚ ܚܕܐ ܛܠܬܐ ܕܒܝܡܐ ܐܚܪܬܐ ܡܢ ܩܕܡ ܕܐܙܠܚ ܠܩܕܡܐ. ܡܝܩܪܬܐ ܓܢܐ. ܚܬܝ، ܐܚܢܝ ܟܐ ܝܕܥܚ ܠܘܟܘܢ ܡܩܕܡ ܬܠܬܐ ܝܪ̈ܚܐ ܠܚܠܘܠܐ ܕܐܕܡ ܐܚܘܢܝ. ܘܒܪܐ ܠܗ ܐܝܐ ܕܒܪܐ ܠܗ ܐܘܐ ܟܘܪܘܢܐ ܘܡܘܓܠܐ ܠܗ ܚܠܘܠܢ̈ܐ ܟܠܝܗܝ. ܗܝܓܗ ܕܐܗܐ ܡܩܘܪܪܢ ܕܥܒܕܚ ܠܗ ܚܠܘܠܐ، ܣܒܒ ܠܐ ܝܠܗ ܟܠܝܐ، ܒܬ ܓܒܪ، ܒܬ ܓܒܪ. ܝܕܥ ܠܟܝ، ܗܝܓܗ ܒܐܝܐ ܫܒܬܐ ܕܝܠܗ ܒܐܬܝܐ، 16 ܒܝܪܚܐ. ܫܒܬܐ ܕܝܠܗ ܒܐܬܝܐ، 16 ܒܐܘܐ ܝܪܚܐ. ܐܝ، ܒܬ ܝܕܥܚ ܟܡܐ ܐܢܫ̈ܐ ܒܬ ܐܬܝܬܘܢ ܠܚܠܘܠܐ. ܠܡܘ ܡܫܘܪܐ ܝܢܐ ܒܚܠܘܠܢ̈ܐ؟ ܗܐ، ܐܝܢܐ ܐܚܟܝ 50 ܐܢܫ̈ܐ. 50 ܐܢܫ̈ܐ ܪܒܐ ܨܦܝܝ، ܗܘܝ ܒܣܡܐ ܓܢܘܟܘܢ، ܒܠܐ ܚܘܫ ܗܘܢܘܬܘܢ ܡܘܦܠܚܐ. ܝܥܢܝ ܐܚܟܝ ܒܘܪܟܐ، ܠܐ؟ ܠܐ، ܠܐ، ܒܘܪܟܐ ܕܡܐ؟ ܗܪ ܚܠܘܠܐ، ܚܠܘܠܐ، حفلة، ܙܡܪܐ، video، ܥܪܝܦܐ ܕحفلة، ܘܩܪܝܒܐ، ܘܩܪܘܝܬܐ. ܡܛܘ حفلة ܒ50 ܐܢܫ̈ܐ. ܗܪ ܩܫܐ ܘܫܡܫܐ ܘܩܪܝܒܐ ܘܩܪܘܝܬܐ ܦܠܛܝ 50. ܠܐ ܝܐ ܚܬܝ، ܠܐ، ܐܚܢܝ ܗܘܠܢ ܟܝܕܐ 350 ܐܢܫ̈ܐ. 350 ܐܢܫ̈ܐ. ܐܚܟܝ 50 ܒܐܬܝ. 50 ܒܐܬܝ، ܝܥܢܝ ܐܚܢܝ ܠܐ ܐܬܚ. ܐܘܗܘ، ܠܐ، ܠܐ، ܫܡܥܝ ܐܠܝ ܚܕܟܐ ܡܦܪܡܢܟ. ܟܠܝܬ ܡܦܪܡܢܟ. ܗܝ ܕܡ ܦܩܕ، ܕܡ ܦܩܕ ܡܦܪܡ ܠܝ. ܐܢܐ ܒܚܪܬܐ ܕܙܒܢܝ ܠܐ ܦܝܫܢ ܦܪܡܐ. ܚܕ ܫܝܕܢܐ ܡܚܘܬܘܟ ܡܦܪܡ ܠܝ. ܕܐ ܐܚܘܢܝ، ܕܐ ܡܦܪܡ ܠܝ، ܐܢܬ ܒܘܫ ܩܪܝܐ ܘܝܠܝܦܐ. ܝܐ ܚܬܝ، ܗܘܠܢ ܟܝܕܐ ܠܗ 350 ܐܢܫ̈ܐ، ܟܠ ܦܠܓܐ ܣܥܬ ܒܕ ܐܬܝ 50 ܐܢܫ̈ܐ ܒܕܘܪܝ ܠܨܠܐ، ܘܡܦܠܛܚ ܠܗ ܐܢ 50 ܐܢܫ̈ܐ ܕܝܢܐ ܝܬܝܒܐ. ܗܝܓܗ ܛܐ ܗܕܟܐ ܗܘܠܢ ܡܩܘܣܡܐ ܠܗ ܚܠܘܠܐ ܠܫܒܥܐ ܩܛܥ̈ܐ. ܝܥܢܝ ܟܠ ܦܠܓܐ ܣܥܬ ܒܗܕܪܝ 50 ܐܚܟܝ. ܝܥܢܝ ܒܣ ܚܒܪܐ، ܐܝܬܠܢ 50 ܐܢܫ̈ܐ ܛܐ ܚܓܐ ܕܡܥܒܪܝ ܟܠܘ ܚܬܢܐ. ܒܪܩܕܝ ܘܡܥܒܪܝ ܠܗ ܟܠܘ ܚܬܢܐ ܘܦܪܩܝ ܘܦܠܛܝ، ܦܠܛܝ ܒܕ ܐܙܠܝ ܠܒܝܬܝܗܝ. ܒܕ ܐܬܝ 50 ܐܢܫ̈ܐ ܐܚܪܢܐ ܛܐ ܚܓܐ ܝܩܘܪܐ. ܦܢܐ ܒܪܩܕܝ ܦܠܓܐ ܣܥܬ ܘܦܠܛܝ ܒܕ ܐܙܠܝ ܠܒܝܬܝܗܝ. ܘܒܬܪ ܕܝܓܗ ܒܕܘܪܝ 50 ܐܢܫ̈ܐ ܚܓܐ ܕܦܝܕܐ. ܦܢܐ ܒܪܩܕܝ ܦܠܓܐ ܣܥܬ ܘܦܠܛܝ ܒܕ ܐܙܠܝ. ܘܒܬܪ ܕܝܓܗ ܕܥܪܒܢܐ، ܘܒܬܪ ܕܝܓܗ 50 ܐܚܪܢܐ ܛܐ slow، ܘܒܬܪ ܕܝܓܗ 50 ܛܐ عربي، ܘܒܚܪܬܐ 50 ܛܐ ܚܓܐ ܕܓܘܒܪ̈ܐ. ܓܗ ܐܚܬܘܢ ܒܬ ܝܕܥܢ ܟܡܐ ܐܢܫ̈ܐ ܝܬܘܢ ܘܠܐܝܡܝ ܚܓܐ ܒܥܝܬܘܢ ܕܐܬܘܬܘܢ، ܛܐ ܡܣܓܠܢ ܫܡܘܟܘܢ ܛܐ ܕܝܕܥܚ ܡܐ ܒܕ ܥܒܕܚ. ܓܗ ܐܬܘ ܕܝܢܟ ܠܐ ܡܥܒܪ ܡܢܕܝ ܪܒܐ، ܣܒܒ ܒܬ ܡܚܟܢ ܡܢ 350 ܐܢܫ̈ܐ ܘܟܠܢ ܒܩܪܢ ܠܗ ܗܘ ܒܘܩܪܐ، ܐܢ ܕܐܬܘܢ ܟܠ ܚܕ ܣܥܬ ܚܫ ܠܗ ܚܠܘܠܐ ܕܠܐ ܟܝܕܐ ܐܢܫ̈ܐ. ܗܐ، ܗܐ، ܕܟܠܝ، ܕܟܠܝ ܒܩܪܢ ܝܘܢܢ ܓܒܪܝ. ܕܡ ܒܩܪ، ܕܡ ܒܩܪ ܒܣ ܡܠܝܣ ܚܕܟܐ. ܝܘܢܢ، ܡܐ ܕܐܡܪܐ ܒܕ ܐܙܠܬ ܚܠܘܠܐ ܕܒܐܡܪܐ ܓܘ ܚܘܠܟܐ، ܓܒܪܐ ܕܫܘܢܐ ܢܦܘܨܐ. ܐܝܢܐ ܐܚܟܝ ܦܠܓܐ ܣܥܬ ܝܠܗ، ܗܐ؟ ܘܒܬ ܕܐܡܪܬ ܠܐܝܡܝ ܚܓܐ ܒܥܝܬ ܐܙܠܬ. ܗܐ، ܒܕ ܐܙܠܢ، ܒܣ ܐܢܐ ܦܠܓܐ ܕܣܥܬ ܠܐ ܡܠܝܐ ܠܝ، ܡܘܪܐ، ܡܘܪܐ. ܡܨܢ ܐܙܠܢ ܗܕܪܢ ܠܗ ܟܠܗ ܚܠܘܠܐ ܘܟܠܗ ܚܓܐ. ܐܝܢܐ ܟܠ ܚܓܐ ܐܚܟܝ 10 دقيقة. ܒܕܘܪܢ، ܒܗܕܪܢ 10 دقيقة ܘܦܠܛܢ ܩܡ ܬܪܥܐ ܫܬܢ ܓܝܓܪܐ، ܗܠ ܡܫܚܠܦ ܚܓܐ. ܚܓܐ ܐܘܚܢܐ ܓܝ ܒܕܘܪܢ 10 دقيقة ܘܡܫܬܢ ܦܠܛܢ ܫܬܝܐ ܓܝܓܪܐ، ܗܠ ܦܪܩ ܐܘ ܚܓܐ ܘܡܫܪܐ ܐܘܚܢܐ، ܡܫܬܢ ܦܠܛܢ ܫܬܝܐ ܓܝܓܪܐ ܘܗܕܟܐ. ܩܒܠܝ ܗܕܟܐ؟ ܠܐ ܒܠܐ، ܗܕܟܐ ܪܒܐ ܙܚܡܬ ܝܠܗ. ܣܒܒ ܦܝܫܐ فوضى، ܐܚܢܝ ܡܢܝ ܝܕܥܚ ܡܢܝ ܥܒܝܪܗ ܘܡܢܝ ܦܠܝܛ ܠܗ. ܨܦܝܝ، ܡܢܝ ܝܠܗ ܙܡܪܐ ܐܘܟܘܢ ܡܢܝ ܝܠܗ؟ ܗܐ، ܗܐ، ܐܫܩܘܠ ܡܚܟܝ ܡܢܗ ܕܝܗ، ܡܚܟܝ، ܡܚܟܝ ܝܘܢܢ، ܡܚܟܝ ܡܢܗ ܕܝܗ. ܐܚܘܢܝ، ܡܢܝ ܝܠܗ ܙܡܪܐ ܐܘܟܘܢ ܡܢܝ ܝܠܗ؟ ܠܐ ܝܠܗ ܙܡܪܐ، ܙܡܪܬܐ ܝܠܗ ܣܘܡܝܐ، ܣܘܡܝܐ ܐܠܩܘܫܝ. ܣܘܡܝܐ ܐܠܩܘܫܝ؟ ܘܐܝܐ ܡܐ ܙܡܪܐ؟ ܡܐ ܙܡܪܐ؟ ܙܡܪܝܬܐ ܕܣܘܪܬ. ܗܝ ܢܘܪܐ ܢܘܪܐ ܘܨܠܝܐ ܠܢܗܪܐ ܗܘܪܫܢܐ. ܢܗܪܐ ܗܘܪܫܢܐ؟ ܐܝܓܗ ܛܡܐ ܗܘܪܫܢܐ ܝܥܢܝ، ܠܡܘ ܠܐ ܨܠܝܐ ܠܢܗܪܐ ܨܦܝܐ؟ ܐܝ ܝܐ ܥܙܝܙܝ، ܝܐ ܝܘܢܢ، ܠܐ ܒܕ ܐܡܪܐ ܨܠܝܐ ܠܢܗܪܐ ܗܘܪܫܢܐ، ܛܐ ܕܠܚܡܐ ܡܒܬܪ ܡܢܗ ܕܝܗ ܚܙܝܐ ܛܠܝܒܐ ܫܛܪܢܐ. ܗܘܪܫܢܐ ܫܛܪܢܐ. ܕܐܡܪܐ ܨܦܝܐ ܡܛܘ ܕܐܡܪܐ ܫܛܪܢܐ. ܘܡܐ ܙܡܪܝܬܐ ܐܚܪܢܐ؟ ܒܙܡܪܐ ܠܗ ܝܐ ܓܝ، ܬܟܣܝܐ ܪܝܙܐ، ܪܝܙܐ ܘܩܡ ܬܪܥܐ ܕܚܬܢܐ ܚܝܙܐ. ܩܡ ܬܪܥܐ ܕܚܬܢܐ ܚܝܙܐ؟ ܠܡܘ ܗܠ ܕܗܢܐ ܕܚܝܙܐ ܩܡ ܬܪܥܐ ܕܐܢܫ̈ܐ؟ ܠܐ ܗܘܠܗ ܟܠܗ مبلطين ܘܟܠܗ زفت ܘܚܝܙܐ ܘܒܢܛܡܐ ܠܗ. ܐܘܗܘ، ܓܗ ܗܕܟܐ ܝܠܗ ܙܡܘܪܬܐ ܕܚܕ ܡܓܠܕܐ ܡܬܘܬܐ ܫܡܓܐ ܕܡܬܝ ܗܘܐ ܚܝܙܐ. ܐܚܘܢܝ، ܕܚܙܝ ܕܐܡܪܢܘܟ. ܐܢܐ ܒܕ ܐܬܢ ܠܚܓܐ ܕܦܝܕܐ، ܐܝܢܐ ܚܙܝ، ܐܢܐ ܕܒܩܬܝ ܚܫܐ ܘܦܠܓܘܬܐ ܕܟܘܐ، ܣܒܒ ܕܥܒܪ ܒܝܢܝ ܐܝܬ ܡܢܝ ܪܒܘ. ܓܘ ܕܟܘܐ ܐܝܐ ܐܨܠܐ ܠܝܬ ܓܘܗ ܟܘܬܐ. ܠܝܬ ܓܘܗ ܟܘܬܐ؟ ܐܝܓܗ ܒܡܬܬܝ ܬܡܐ ܩܘܪܒܐ ܕتواليتات. ܣܒܒ ܐܝܬ ܡܢܝ سكري، ܟܠ ܚܕܟܐ ܒܬ ܕܥܒܪܢ الحمام. ܐܘܦ، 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 ܐܘܦ. ܗܐ، ܐܬ ܠܚܓܐ ܕܦܝܕܐ ܘܒܟܬܘܟ؟ ܒܟܬܝ ܥܪܒܢܘ، ܐܝ ܒܥܪܒܢܘ ܚܡܠܐ. ܐܝܐ ܥܙܝܙܝ، ܠܐ ܚܫܚܬ ܚܕ، ܠܐ ܕܪܣܬ ܚܕ ܡܢܝܢܝ. ܡܓܒܘܢ ܚܕ ܚܓܐ ܘܕܐܬܘܬܘܢ ܦܠܓܐ ܕܣܥܬ ܘأهلا وسهلا. ܠܐ ܕܐܬܘܬܘܢ بجهنم الحمراء، ܠܐ ܝܬܘܢ ܟܝܕܐ، ܠܐ ܝܬܘܢ ܟܝܕܐ. ܫܡ، ܫܡ ܠܗ تلفون، ܠܐ ܝܬܘܢ ܟܝܕܐ. ܐܝ، ܐܝ، ܐܘܐ ܡܐ ܚܡܨ، ܠܐ ܝܘܚ ܟܝܕܐ، ܠܐ ܝܘܚ ܟܝܕܐ، بجهنم الحمراء. ܝܘܢܢ، ܠܐ ܡܒܘܩܪܘܟ ܒܘܬ ܨܒܚܬܐ ܟܡܐ ܝܠܗ. ܝܥܢܝ ܗܪ ܐܝܐ ܒܬ ܗܘܝܐ ܬܐ ܦܠܓܐ ܕܣܥܬ ܘ6 ܣܥܬ̈ܐ. ܐܝ ܠܡܘ ܒܪܘܢܐ ܕܚܡܪܐ ܘܠܐ مجال، ܗܫ ܐܝܬ ܗܘܐ ܠܝ 20 ܒܘܩܪ̈ܐ ܐܚܪ̈ܢܐ. ܠܐ ܐܡܪܬ ܠܝ ܡܢܝ ܝܠܗ ܐܘܐ، ܡܢܝ؟ ܗܝ، ܠܘܟ ܠܘܟ ܠܘܠܘܟܘܢ. ܪܒܐ ܨܦܝܝ ܚܠܝ، ܘܐܢܐ ܠܝܡܝ ܚܓܬܢ. ܡܪܐ، ܐܝܡܝ ܒܘܫ ܒܠܚܡ. ܐܝ، ܚܙܝ ܐܢܬ، ܚܙܝ ܓܢܘܟ ܐܝܢܝ ܚܓܐ ܒܘܫ ܠܚܡ ܠܘܟ. ܐܝܢܐ ܐܚܟܝ ܦܠܓܐ ܕܣܥܬ. ܦܠܓܐ ܕܣܥܬ. ܪܒܐ ܨܦܝܝ ܚܠܝ. ܚܠܝ، ܚܕ ܡܢܕܝ ܒܚܙܝܐ ܝܘܢ ܓܘ ܟܠܗ ܕܐܢܝ ܚܠܩܝ̈ܬܐ ܕܡܛܠܝ̈ܬܐ ܕܒܝܡܐ ܕܝܬܘܢ ܡܨܠܘܠܐ ܠܗ. ܪܒܘܬܘܢ ܡܦܠܘܚܐ ܠܥܙܐ ܕܗܠܡܘܢ، ܘܒܘܩܪܝ ܝܠܗ، ܐܢܫ̈ܐ ܕܦܢܝ̈ܬܐ ܐܚܪ̈ܢܐ، ܠܐ ܗܪ ܒܢܝ̈ ܚܒܘܪ، ܐܬܪ̈ܘܬܐ ܐܚܪ̈ܢܐ ܦܪܡܐ ܝܢܐ ܠܐܘܐ ܠܥܙܐ؟ ܗܠܒܬ ܐܢܐ ܡܦܠܚܢ ܠܥܙܐ ܕܗܠܡܘܢ ܣܒܒ ܗܠܡܢܝܐ ܝܘܢ، ܝܥܢܝ ܠܐ ܝܕܥܢ ܚܕ ܠܥܙܐ ܐܚܪܢܐ. ܐܢܐ ܐܝܓܗ ܕܗܕܐ ܡܫܘܪܐ ܠܝ، ܠܐ ܝܘܢ ܗܘܐ ܚܫܝܒܐ ܕܗܕܟܐ ܫܩܠܐ ܗܘܐ ܫܘܦܐ ܘܐܢܫ̈ܐ ܫܡܥܝ ܗܘܘ ܐܠܗ. ܝܥܢܝ ܚܠܩܬܐ ܩܕܡܝܬܐ ܕܡܘܨܠܝܐ ܗܘܐ ܠܝ، ܐܢܐ ܚܫܝܒܐ ܝܘܢ ܗܘܐ ܡܨܠܢ ܗܘܐ ܠܗ ܐܚܟܝ ܩܐ ܗܠܡܘܢ ܗܘܐ. ܒܗܝܓܗ ܫܡܥ ܠܢ إنه ܐܢܫ̈ܐ، ܝܥܢܝ، ܕܟܡܦ̈ܐ ܐܚܪ̈ܢܐ ܕܚܒܘܪ ܡܚܒܘܪܐ ܠܝ ܘܡܕܘܠܝ ܐܢܐ ܡܢܕܝܢ̈ܐ ܪܒܐ ܒܣܝܡ̈ܐ، ܝܥܢܝ ܚܙܐ ܠܝ إنه ܐܢܫ̈ܐ ܟܠܝܗܝ ܒܫܡܥܐ ܝܢܐ ܘܦܪܡܐ ܝܢܐ، ܝܥܢܝ ܫܡܥܬܐ ܚܕܐ ܓܗܐ ܬܪܝ ܓܗ̈ܐ، ܗܕܝܐ ܠܐ ܝܠܗ ܕܐܟܝ ܩܕܡܬܐ، ܝܥܢܝ ܟܡܦ̈ܐ ܐܢܐ ܠܥܙ̈ܐ ܒܘܫ ܩܪܘܒܐ ܠܗ ܠܚܕܕܐ، ܒܘܫ ܦܝܫ ܗܘܐ ܠܗ ܚܒܛܬܐ، ܡܒܬܪ ܦܝܫ ܠܗ internet، ܠܐ ܝܠܗ ܕܐܟܝ ܩܕܡܬܐ ܥܣܩܐ ܒܝܠ ܠܥܙܐ ܠܠܥܙܐ. ܐܚܢܝ ܟܠܗ ܠܥܙ̈ܐ ܕܐܟܝ ܝܕܥܬ ܝܠܗ ܚܕ ܫܪܫܐ، ܝܠܗ ܡܢ ܚܕ ܐܝܠܢܐ. ܒܠܟܐ ܐܝܬ ܓܗ ܚܒܪ̈ܢܐ ܐܝܢܐ ܠܐ ܪܒܐ، ܝܥܢܝ، ܕܚܙܬ ܦܪܩܘܬܐ، ܕܚܙܬ ܦܪܫܘܢܝܐ ܒܝܠܗ ܘܒܝܠ ܠܥܙܐ ܕܚܕ ܟܡܦܐ ܐܚܪܢܐ. ܐܝܢܐ ܫܟܝܪܐ ܐܠܗܐ، ܟܠܝܗܝ، ܝܥܢܝ ܟܠܝܗܝ، ܡܘܕܝ ܐܡܪܝ، ܥܫܝܪܬܐ ܐܚܪܢܐ، ܟܡܦܐ ܐܚܪܢܐ، ܟܐ ܦܪܡܝ ܠܗ ܐܗܐ ܠܥܙܐ. ܘܕܐܟܝ ܐܡܝܪܝ ܐܠܘܟ ܐܢܐ ܪܒܐ ܓܗ̈ܐ ܐܬܝܐ ܠܝ تلفونات ܡܢ ܐܬܪܐ، ܡܢ ܥܝܪܩ، ܬܗܘܝ ܚܡܝܠܐ، معناتها ܒܚܡܠܐ ܝܠܗ، ܝܥܢܝ معناتها ܒܦܪܡܐ ܝܢܐ. ܕܐܟܝ ܐܡܝܪܝ ܐܠܘܟ ܒܠܟܐ ܗܘܝܐ ܫܡܥܬܐ ܩܐ ܢܩܠܐ ܩܕܡܝܬܐ ܒܠܟܐ ܚܕܟܡܐ ܚܒܪ̈ܢܐ ܦܝܕܝ ܡܢܗ ܠܐ ܦܪܡܝ ܠܗ، ܐܝܢܐ ܐܢ ܬܢܝ ܫܡܥܝ ܠܗ ܚܕܐ ܓܗܐ ܐܚܪܬܐ، ܦܪܡܐ ܝܢܐ. ܩܐ ܗܕܟܐ ܐܝܓܗ ܕܚܙܐ ܠܝ إنه ܦܪܡܐ ܝܠܗ ܠܐܘܐ ܠܥܙܐ، ܘܐܘܐ ܠܥܙܐ ܚܕܟܡܐ ܒܘܫ ܐܝܬ ܓܘܗ كوميديا، ܓܗ ܗܪ ܓܘܓ ܠܝ ܒܠܥܙܐ ܘܓܘܓ ܠܗ ܫܘܠܐ ܝܥܢܝ. ܠܐ ܝܘܢ ܚܙܝܐ ܕܐ ܥܣܩܘܬܐ ܐܘ ܠܐ ܝܠܗ ܚܕ ܐܡܝܪܝ إنه ܡܫܚܠܦ ܠܗ ܐܘܐ ܠܥܙܐ ܘܕ ܒܚܕܟܡܐ ܠܥܙ̈ܐ ܐܚܪ̈ܢܐ. ܠܐ. ܪܒܐ ܪܒܐ ܨܦܝܝ، ܒܣܝܡܐ ܪܒܐ ܕܐܝܐ ܡܢܗܪܬܐ. ܚܒܝܒܝ، ܐܝܟ ܕܒܚܙܝܐ ܝܬܘܢ، ܡܝܩܪܐ ܐܢܕܪܐܘܣ ܡܦܠܘܚܐ ܝܠܗ ܚܒܪܐ ܕܟܡܦܐ ܡܓܒ ܡܬܐ، ܘܐܦ ܡܢ ܩܕܡ ܬܪܝ ܫܒ̈ܬܐ ܕܥܒܝܕ ܗܘܐ ܠܝ ܚܕܐ ܬܦܩܬܐ ܡܢ ܡܝܩܪܐ ܥܛܠܐ ܓܝܘܪܓܝܣ، ܐܦ ܗܘ ܡܦܠܘܚܐ ܝܠܗ ܐܘܐ ܚܒܪܐ. ܘܒܢܝ̈ ܚܒܘܪ ܪܒܐ ܓܗ̈ܐ ܡܦܠܚܝ ܚܒܪܐ ܕܟܡܦܐ ܡܓܒ ܡܬܐ، ܘܐܗܐ ܫܪܫܐ ܕܝܗ ܝܠܗ ܩܕ ܐܝܡܢ ܐܢܝ ܐܬܘܪ̈ܝܐ ܕܡܬܘ̈ܬܐ ܕܚܒܘܪ ܐܬܝܐ ܝܢܐ ܥܪܝܩܐ ܝܢܐ ܡܢ ܒܬܪ ܦܠܫܐ ܘܦܪܡܐ ܕܣܝܡܝܠܐ ܫܢܬܐ ܕ1933، 35، ܥܪܩ ܗܘܐ ܠܗܘܢ ܡܢ ܓܪܒܝܐ ܕܥܝܪܩ ܘܚܫ ܠܗܘܢ ܣܘܪܝܐ ܘܫܘܬܐܣ ܠܗܘܢ ܓܘ ܚܒܘܪ. ܫܘܪܝܐ ܝܗܘܐ camps، refugee camps، ܝܢ ܡܫܪܝܬܐ ܕܥܪܘܩܐ، ܕܗܘܐ ܥܪܝܩܐ ܡܢ ܥܝܪܩ، ܘܝܗܘܐ ܟܕܪ̈ܐ ܩܕ ܡܠ ܫܡܗ ܐܡܘ̈ܬܐ ܡܚܝܕ̈ܐ، ܡܗܘܕܪܐ ܗܘܐ ܘܐܬܘܪ̈ܝܐ ܚܝܝ ܗܘܘ ܓܘ ܟܕܪ̈ܐ، ܩܐ ܗܕܟܐ ܝܗܘܐ refugee camps. ܡܢ ܕܗܘ ܙܒܢܐ، ܡܢ ܒܬܪ ܚܕܟܡܐ ܫܢ̈ܐ، ܦܠܚ ܠܗܘܢ ܐܬܘܪ̈ܝܐ ܓܘ ܙܪܘܥܬܐ ܘܒܢܐ ܠܗܘܢ ܒܬ̈ܐ ܘܒܢܐ ܠܗܘܢ ܡܬܘ̈ܬܐ. ܝܥܢܝ ܐܝܡܢ ܕܒܢܝ̈ ܚܒܘܪ ܡܦܠܘܚܐ ܝܢܐ ܚܒܪܐ ܕcamp ܝܠܗ ܟܡܦܐ، ܝܠܗ ܒܣܘܟܠܐ ܕܡܬܐ، ܘܝܠܗ ܫܪܫܐ ܕܝܗ ܡܢ ܕܗܘ ܙܒܢܐ ܐܢܝ ܡܬܘ̈ܬܐ ܡܫܘܪܝܐ ܝܗܘܘ ܡܫܪܝܬܐ ܕܟܕܪ̈ܐ ܝܢ refugee camps. ܐܝܐ ܡܢܗܪܬܐ ܪܒܐ ܚܫܚܬܐ ܝܠܗ ܕܐܡܪܢ ܗܘܐ ܠܗ، ܡܘܢܫܝܘܢ ܗܘܐ ܡܩܕܡ ܬܪܝ ܫܒ̈ܬܐ ܕܗܘܐ ܠܝ ܦܚܬܐ ܥܡ ܝܩܪܬܐ، ܠܐ ܣܒܒ ܐܬܘܪ̈ܝܐ ܐܚܪ̈ܢܐ ܕܘܟܢ̈ܐ ܐܚܪ̈ܢܐ ܠܐ ܝܠܗ ܝܕܥܝ ܡܘܕܝ ܝܠܗ ܣܘܟܠܐ ܟܕ ܡܦܠܘܚܘܚ ܡܠܬܐ ܟܡܦܐ ܡܢ ܓܒ ܡܬܐ. ܐܝܐ ܡܢܗܪܬܐ ܣܢܝܩܘܚ ܗܘܐ ܠܗ. ܚܠܝ، ܚܕ ܡܢܕܝ ܐܚܪܢܐ، ܗܠܒܬ ܐܚܢܢ ܕܝܘܚ ܩܝܡܐ ܓܘ ܐܬܪ̈ܘܬܐ ܕܥܪ̈ܒܝܐ، ܡܦܠܘܚܘܚ ܚܫܚܬܐ ܕܠܫܢܐ ܥܪܒܝܐ، ܟܕ ܠܐ ܝܘܚ ܒܝܕܥܝܐ ܠܗ ܝܢ ܚܫܚܬܐ ܒܠܫܢܐ ܕܓܢܢ، ܘܐܬܪ̈ܘܬܐ ܐܚܪ̈ܢܐ ܗܕܟ ܩܐ ܛܘܦܣܐ ܓܘ ܐܬܪ̈ܘܬܐ ܕܐܡܪܝܟܐ ܘܐܘܣܬܪܠܝܐ، ܡܦܠܘܚܐ ܝܢܐ English ܓܘ ܠܫܢܐ ܐܬܘܪܝܐ. ܩܐ ܛܘܦܣܐ ܪܒܐ ܡܢ ܐܬܘܪ̈ܝܐ ܩܐ ܛܘܦܣܐ ܕܪܘܣܝܐ ܝܢ ܒܢܝ̈ ܐܝܪܢ، ܠܐ ܦܪܡܝ ܪܒܐ ܠܐܢܝ ܡܚܟܝܬ̈ܐ ܕܓܘ ܕܐܢܝ ܛܠܝܬ̈ܐ ܕܒܝܡܐ ܣܒܒ ܐܝܬ ܚܫܚܬܐ ܕܠܫܢܐ ܥܪܒܝܐ. ܒܪܥܝܢܘܟܘܢ، ܕܐܟܝ ܡܨܚ ܕܥܒܕܚ ܩܕ ܦܪܩܚ ܡܢ ܕܐܗܐ ܩܛܪܐ؟ ܐܗܐ ܝܠܗ ܚܕ ܩܛܪܐ، ܐܝܡܢ ܠܐ ܝܘܚ ܒܝܕܥܝܐ ܠܠܫܢܢ، ܠܐ ܝܘܚ ܡܛܝܐ ܠܗܘ ܕܪܓܐ، ܠܐ ܐܝܟ ܟܬܒܐ ܘܠܐ ܐܝܟ ܫܡܥܢ̈ܐ. ܝܥܢܝ ܐܢܐ ܡܚܟܘܝܐ ܝܘܢ ܓܘܢܐܝܬ ܐܬܘܪܝܐ ܟܠ، ܐܦܢ ܩܐ ܛܘܦܣܐ ܟܬܒܐ ܡܦܠܚ ܚܒܪ̈ܢܐ ܨܦܝܐ ܕܠܫܢܐ ܐܬܘܪܝܐ، ܐܝܢܐ ܫܡܥܝ ܠܗ، ܐܗܐ ܡܢܕܝ ܠܐ ܦܪܡܝ ܠܗ. ܒܪܥܝܢܘܟܘܢ ܗܠܒܬ ܦܪܨܘܦܝܐ، ܕܐܟܝ ܡܨܚ ܕܫܪܚ ܠܗ ܐܗܐ ܩܛܪܐ؟ ܪܒܐ ܕܘܙ ܡܗܘܡܙܡ ܠܘܟ ܣܡܝܪ، ܘܐܢܐ ܡܢܕܝܢ̈ܐ ܒܚܙܝܢ ܠܗ ܒܓܢܝ، ܪܒܐ ܚܒܪ̈ܢܐ ܐܢܐ ܝܕܥܢ ܠܗ ܒܠܫܢܐ ܐܬܘܪܝܐ. ܐܝܢܐ ܐܝܓܗ ܕܝܘܢ ܡܗܡܙܘܡܐ، ܐܘܬܘܡܬܝܟ ܒܐܡܪܘܢ ܚܒܪܐ ܕܥܪܒܝ ܒܫܘܦܐ ܕܗܘ ܚܒܪܐ ܕܣܘܪܬ ܕܝܕܥܢ ܠܗ. ܝܕܥܢ ܠܗ ܐܢܐ ܪܒܐ ܨܦܝܝ ܘܒܣܘܪܬ، ܐܝܢܐ ܣܒܒ ܕܥܪܒܝ ܒܘܫ ܝܘܚ ܡܘܦܠܚܐ، ܕܐܟܝ ܐܡܪܝ ܐܠܘܟ ܒܫܘܪܝܐ 60 ܫܢ̈ܐ، ܐܘܐ ܠܫܢܐ ܡܚܟܚ ܗܘܐ ܠܗ، ܩܪܚ ܗܘܐ ܠܗ، ܘܪܒܐ ܝܘܚ ܩܪܝܐ، 60 ܫܢ̈ܐ ܪܒܐ ܝܘܢ ܩܪܝܐ ܐܢܐ ܒܠܫܢܐ ܥܪܒܝܐ. ܐܝܬ ܪܒܐ ܡܢܕܝܢ̈ܐ، ܪܒܐ جمل، ܝܥܢܝ ܪܒܐ ܡܚܟܝܬ̈ܐ ܒܬ ܐܡܪܢ ܠܗ ܓܘ ܚܕ ܡܛܘܠܬܐ ܡܢ ܕܐܢܝ ܡܛܠܝܬ̈ܐ، ܐܝܬܘܢ ܟܬܒܢ ܠܗ ܒܠܫܢܐ ܣܦܪܝܐ، ܚܙܢ ܠܗ ܠܐ ܡܓܚܟܢܐ. ܟܐ ܦܝܫܢ ܡܓܒܘܪ ܕܥܪܢ ܐܡܪܢ ܠܗ ܒܗܘ ܠܫܢܐ ܕܥܪܒܝܐ، ܩܕ ܒܘܫ ܡܓܚܟ، ܒܘܫ ܡܛܐ ܠܥܡܐ. ܥܡܢ ܕܐܟܝ ܐܡܪܘܟ ܐܢܬ ܕܝܗ، 90 ܓܘ 100 ܒܠܟܐ ܡܢ ܥܡܝܢܝ ܠܐ ܝܕܥ ܕܩܪܐ ܣܘܪܬ، ܘܠܐ ܝܕܥ ܠܗ ܟܠܗ ܚܒܪ̈ܢܐ ܕܣܘܪܬ. ܩܐ ܗܕܟܐ ܟܐ ܡܥܒܪܚ ܚܒܪ̈ܢܐ، ܘܟܡܐ ܕܡܨܢ ܐܕܝܐ ܡܒܨܘܪܢ ܐܠܝܗܝ ܚܕܟܐ ܒܚܕܟܐ، ܝܥܢܝ ܟܠ ܒܝܢܐ ܡܙܝܘܕܢ ܬܪܝ ܚܒܪ̈ܢܐ ܒܣܘܪܬ، ܬܠܬܐ ܒܣܘܪܬ، ܡܬܠܚ ܡܘܦܠܚܝ، ܩܕ ܦܝܫܐ ܚܕ عادة ܘܝܠܦܚ ܠܗ ܘܐܡܪܚ ܠܗ ܗܡܫܐ، ܠܐ ܡܦܠܚܚ ܥܪܒܝ. ܐܝܢܐ ܚܕܟܐ، ܝܥܢܝ ܚܕܟܐ ܙܚܡܬ ܝܠܗ. ܚܕܟܐ ܗܪ ܙܚܡܬ ܝܠܗ. ܠܐ ܐܚܟܝ ܐܚܢܝ، ܝܥܢܝ ܐܦ ܓܘ ܥܪܒܝܐ، ܐܝܡܢ ܟܬܒܝ ܟܘܡܝܕܝܐ، ܟܐ ܟܬܒܝ ܠܗ ܒܠܥܙܐ ܥܡܡܝܐ. ܘܐܢܬ ܝܕܥܬ ܒܓܢܘܟ، ܥܪܒܝܐ ܟܕ ܐܝܬܢ ܠܫܢܐ ܣܦܪܝܐ، ܘܐܝܬ ܓܗ ܠܥܙܐ ܕܣܘܪܝܐ ܠܐ ܝܠܗ ܐܝܟ ܠܥܙܐ ܕܥܝܪܩ، ܠܥܙܐ ܕܡܨܪ، ܠܥܙܐ، ܐܝܢܐ ܐܝܐ ܟܘܡܝܕܝܐ ܟܠ ܐܬܪܐ ܟܐ ܐܡܪ ܠܗ ܒܠܥܙܐ ܕܝܗ ܒܘܫ ܡܨܐ ܕܡܡܛܐ ܠܗ ܡܝܓܗ ܕܗܘܝܐ ܒܠܫܢܐ ܣܦܪܝܐ. ܐܢܐ ܠܐ ܝܘܢ ܕܪܩܘܒܠ ܕܗܘܐ ܡܛܠܝܬܢ ܒܠܫܢܐ ܐܬܘܪܝܐ ܘܒܠܫܢܐ ܣܦܪܝܐ، ܒܣ ܕܐܟܝ ܐܡܪܝ ܐܠܘܟ، ܥܡܢ ܠܐ ܝܠܗ ܪܒܐ، ܘܐܡܪܘܟ ܐܢܬ ܒܓܢܘܟ ܐܡܝܪܐ ܠܘܟ، ܠܐ ܝܕܥ ܪܒܐ، ܘܠܐ ܦܪܡ ܠܫܢܐ ܣܦܪܝܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܢܗܪܬܐ. ܒܚܘܫܒܝ ܡܘܚܟܐ ܠܢ ܡܠܝܐܝܬ ܒܘܬ ܛܥܠܝܬܐ ܕܒܝܡܐ، ܒܬ ܐܙܠܚ ܠܩܕܡܐ. ܒܣ ܡܢ ܩܕܡ ܕܐܙܠܚ ܠܩܕܡܐ، ܐܝܬܠܢ ܪܒܐ ܛܥܢܬ ܕܡܝܢܬܐ ܡܢ ܡܝܩܪܐ ܐܝܣܚܩ ܐܒܪܗܡ، ܩܕ ܡܗܘܝܪܢ ܝܠܗ ܘܡܫܘܕܪܐ ܠܢ ܦܝܠܡܐ ܩܕ ܡܦܠܘܚܐ ܝܘܚ ܐܕܝܘܡ ܓܘ ܕܐܝܐ ܬܦܩܬܢ. ܪܒܝ ܐܢܕܪܐܘܣ، ܕܠܐ ܚܘܦܛܘܟܘܢ ܓܘ ܕܐܝܐ ܛܥܠܝܬܐ ܕܒܝܡܐ، ܐܦ ܟܬܝܒܐ ܝܬܘܢ ܘܡܘܦܩܐ ܚܕ ܡܢܝܢܐ ܕܦܝܠܡܐ، ܡܓܕ ܝܕܥܢ ܬܠܬܐ ܦܝܠܡܐ ܡܘܦܩܐ ܝܬܘܢ، ܘܦܝܠܡܐ ܕܐܪܒܥܐ ܦܠܚܐ ܝܬܘܢ ܗܘܐ ܒܝܗ ܘܟܠܐ ܗܘܐ ܠܗ ܡܢ ܥܠܬ̈ܐ ܦܪ̈ܝܫܐ. ܡܢ ܩܕܡ ܕܐܙܠܚ ܠܩܕܡܐ ܘܚܙܚ ܛܘܦܣܐ ܕܐܢܐ ܦܝܠܡܐ، ܒܘܩܪܝ ܝܠܗ ܟܕ ܐܚܬܘܢ ܒܙܒܢܐ ܕܝܬܘܢ ܗܘܐ ܓܘ ܣܘܪܝܐ ܘܐܦ ܓܘ ܠܒܢܢ، ܡܨܚ ܕܐܡܪܚ ܩܕ ܡܨܝܬ̈ܐ ܪܒܐ ܐܣܩܐ ܗܘܐ ܐܢ ܗܘܝ ܡܨܝܬ̈ܐ ܟܣܦܢܝ̈ܐ، ܡܨܝܬ̈ܐ ܬܘܩܢܝ̈ܐ، ܘܒܥܝܢ ܕܝܗܒܬܢ ܚܕܐ ܡܢܗܪܬܐ ܕܐܟܝ ܡܨܐ ܠܘܟܘܢ ܕܦܠܛܘܬܘܢ ܝܢ ܡܝܬܘܬܘܢ ܠܐܝܬܘܬܐ ܚܕ ܡܢܝܢܐ ܕܦܝܠܡܐ ܓܘ ܕܐܝ ܐܝܟܢܝܘܬܐ ܐܣܩܐ. ܠܡܘܕܝ؟ ܒܪܩܕܐ ܪܫ ܠܒܝ؟ ܒܚܡܠܐ ܒܚܫܝ؟ ܡܨܘܚܢ ܒܪܬܝ؟ ܒܚܫܒܢ ܠܐ ܒܘܫ ܡܘܣܢܩܬܐ ܐܠܘܟܘܢ، ܠܐ ܒܘܫ ܒܥܝܢܐ ܡܢܬܘܟܘܢ. ܪܡܝܢܐ ܡܝܬܠܗ. ܪܡܝܢܐ ܗܘܠܗ ܡܝܬܬܐ. ܪܡܝܢܐ ܩܛܝܠܐ ܠܘܟܘܢ. ܩܛܘܠܐ. ܕܠܐ ܠܒܐ. ܕܠܐ ܪ̈ܚܡܐ. ܩܡ ܬܪܥܐ، ܩܡ ܬܪܥܐ. ܠܐ ܒܥܝܢ ܚܙܝܢܘܟܘܢ. ܠܐ ܒܥܝܢ ܚܙܝܢ ܐܘܦ ܚܕ ܡܢܘܟܘܢ. ܩܡ ܬܪܥܐ، ܩܡ ܬܪܥܐ. ܫܠܝܡܘܢ، ܫܠܝܡܘܢ. ܕܝܕܐ، ܩܡܘܕܝ ܒܚܘܢܘܟ ܐܠܝ؟ ܚܝܢ! ܚܝܢ! ܠܐ، ܠܐ، ܠܐ ܩܛܝܠܐ! ܠܐ، ܠܐ ܩܛܝܠܐ! ܐܢܐ ܩܛܝܠܐ، ܦܘܠܚܢܘܟ ܦܫܝܠܐ! ܐܢܐ ܩܛܝܠܐ، ܦܘܠܚܢܘܟ ܦܫܝܠܐ! ܐܠܢ ܩܛܘܠܐ، ܡܗܝܡܢ ܐܠܝ ܐܠܢ ܩܛܘܠܐ. ܫܘܕܪ ܗܘܐ ܩܛܠܐ ܠܗ ܐܫܘܪ، ܒܥܝ ܩܛܠܘ ܠܗ ܐܫܘܪ. ܡܗܝܡܢ ܐܠܝ ܐܠܢ ܩܛܘܠܐ. ܦܨܚܐ، ܝܥܩܘܒ ܦܨܚܐ ܝܠܗ ܩܛܝܠܐ، ܘܫܠܝܡܘܢ ܦܨܚܐ ܝܠܗ ܩܛܝܠܐ. ܘܠܐ ܝܐ ܐܘܢ ܩܛܝܠܐ ܓܘ ܢܗܪܐ، ܠܐ، ܠܐ، ܠܐ ܝܐ ܓܢܟ ܢܝܚܬܐ، ܠܐ ܐܚ ܝܕܥܬ ܢܚܬܘܟܘܢ، ܠܐ. ܥܦܪܢܐ ܕܗܝ ܒܟܬܐ ܡܣܟܢܬܐ ܫܘܫܢ ܙܒܝܢܐ ܝܠܗ ܕܘܓܠܐ ܒܣܗܕܘܬ ܩܫܐ ܘܡܘܚܬܪ. ܓܠܝ، ܓܠܝ ܩܫܐ، ܟܡܫܩܝ ܠܗ ܕܘܕܐ ܒܚܕ ܓܣܐ ܕܪܢܐ، ܓܠܝ، ܓܠܝ. ܘܐܬܢ، ܐܬܢ ܡܘܚܬܪ ܕܡܬܐ، ܓܠܝ ܟܡܫܩܝ ܠܗ ܒܚܕ ܓܣܐ ܕܪܢܐ ܡܢܗ ܙܘܕܐ، ܓܠܝ، ܓܠܝ. ܐܢܐ ܠܐ، ܐܢܐ ܐܝܟ ܟܠܘܟܘܢ. ܝܘܢ ܚܕ ܥܒܕܐ ܟܣܠܗ، ܐܡܪܝ ܣܝܒܬ ܐܙܠܢ، ܐܡܪܝ ܬܒܬ ܐܬܢ. ܐܘܐ ܚܘܪܐ ܝܠܗ، ܗܐ ܦܨܚܐ ܚܘܪܐ ܝܠܗ، ܐܘܐ ܟܘܡܐ ܝܠܗ، ܗܐ ܦܨܚܐ ܟܘܡܐ ܝܠܗ. ܗܘܠܐ، ܗܘܠܐ ܐܢܐ ܟܡܫܢ ܡܝܨܐ ܡܕܡܘܟܘܢ ܡܚܪܘܒܐ ܒܝܬܘܟܘܢ. ܐܢܐ ܦܪܝܩܐ ܝܘܢ. ܐܢܐ ܡܝܬܐ ܝܘܢ ܡܢ ܓܠܕܐ. ܠܐ ܦܝܕܐ ܡܣܝܡܬܐ ܕܒܠܐ ܡܢܕܝ ܘܒܪܐ. ܚܝ̈ܐ ܠܐ ܝܢܐ ܐܠܢ. ܚܝ̈ܐ ܠܐ ܝܢܐ ܐܠܢ. ܠܐ ܝܥܩܘܒ، ܩܡܘܕܝ ܝܘܬ ܥܒܕܐ ܗܕܟܐ ܒܓܢܘܟ؟ ܚܝܘܬܐ ܒܣܝܡܬܐ ܝܠܗ، ܒܣ ܝܕܥܚ ܕܐܟܝ ܚܝܚ ܠܗ. ܐܚܢܢ ܥܒܕܚ ܠܗ ܚܝܘܬܢ ܒܣܝܡܬܐ ܘܐܚܢܢ ܡܣܬܪܚ ܠܗ. ܪܒܐ ܕܚܝܠܐ. ܐܝܐ ܕܘܢܝܐ، ܐܝܐ ܕܘܢܝܐ ܝܠܗ ܐܝܟ ܚܕ ܦܝܠܡܐ ܕܣܝܢܡܐ. ܟܠ ܒܪܢܫܐ ܒܬ ܡܛܘܠ ܠܗ ܗܘ ܦܘܩܕܢܐ ܕܝܠܗ ܝܗܝܒܐ ܐܠܗ ܡܢ ܪܡܐ. ܒܣ ܦܪܩ ܠܗ ܗܘ ܦܘܩܕܢܐ، ܒܬ ܦܠܛ ܡܢ ܬܪܥܐ. ܐܢܐ ܡܢ ܕܚܙܐ ܠܢ ܐܟܐ ܝܗܘܐ ܚܕܐ ܡܢܬܐ ܡܢ ܦܝܠܡܐ ܕܠܐ ܝܐ ܐܚܘܢܝ، ܡܨܬ ܕܥܒܕܬ ܠܢ ܚܕܐ ܡܕܥܢܘܬܐ ܩܕܡܝܬܐ ܒܘܬ ܚܒܝܫܬܐ ܕܐܘܐ ܦܝܠܡܐ، ܒܘܬ ܡܘܕܝ ܗܘܐ ܡܢ ܩܕܡ ܕܕܥܪܚ ܠܒܘܩܪܝ ܩܕܡܝܐ؟ ܒܣܝܡܐ ܪܒܐ ܣܡܝܪ. ܐܘܐ ܦܝܠܡܐ ܗܠܒܬ ܩܨܬܐ ܕܝܗ ܐܢܐ ܝܘܢ ܟܬܝܒܐ، ܗܪ ܝܗܘܐ ܡܢ ܚܝܘܬܐ ܕܐܬܘܪ̈ܝܐ ܕܝܢ ܓܘ ܚܒܘܪ، ܥܣܩܘܝܬ̈ܐ ܕܐܝܬ ܗܘܐ، ܐܢ ܗܡܫܐ ܕܘܪܫܐ ܕܒܪܝ ܗܘܐ ܒܪܫ ܚܕ ܡܝܬܪܐ ܕܐܪܥܐ، ܒܪܫ ܡܢܝ ܡܫܬܐ ܩܕܡܝܐ، ܒܘܬ ܚܕܟܡܐ ܐܢܫ̈ܐ ܕܐܝܬ ܗܘܐ، ܗܠܒܬ ܩܝܠܚ ܗܘܐ، ܐܝܢܐ ܚܕܟܡܐ ܐܢܫ̈ܐ ܣܪܝܚ̈ܐ ܒܥܝ ܗܘܘ ܕܐܟܠܝ ܗܘܘ ܟܠ ܚܕ ܡܢܕܝ، ܒܥܝ ܗܘܘ ܕܗܘܝ ܗܘܘ ܒܘܫ ܡܘܢܬܝܐ ܡܢ ܟܠܝܗܝ ܐܢܫ̈ܐ. ܐܢܐ ܩܨܬܬ̈ܐ ܐܝܬ ܗܘܐ، ܗܠܒܬ ܐܝܬ ܗܘܐ ܠܗ ܪܒܐ ܦܘܢ̈ܐ، ܝܥܢܝ ܪܒܐ ܚܘܒܛ̈ܐ، ܪܒܐ ܥܣܩܘܝܬ̈ܐ ܦܪܝܣܐ ܝܘܚ ܠܗ ܓܘ ܕܐܘܐ ܦܝܠܡ، ܠܐ ܗܘܐ ܐܚܟܝ ܝܥܢܝ ܚܕܐ ܩܨܬܐ. ܐܝܢܐ ܕܐܟܝ ܐܡܝܪܝ ܐܠܘܟ، ܗܪ ܝܗܘܐ ܡܢ ܚܝܘܬܢ ܘܡܢ ܩܐܡ ܕܝܢ ܕܚܝܚ ܗܘܐ ܠܗ ܓܘ ܐܬܪܐ. ܗܠܒܬ ܐܢ ܡܛܠܢ̈ܐ ܕܚܙܐ ܠܘܟ ܓܘ ܕܐܘܐ ܦܝܠܡܐ ܠܐ ܝܢܐ ܡܛܠܢ̈ܐ، ܝܗܘܐ ܩܐ ܢܩܠܐ ܩܕܡܝܬܐ ܕܟܠܝ ܗܘܐ ܩܡ ܟܡܝܪܐ، ܐܝܬ ܗܘܐ ܠܝ ܡܢܝܗܝ ܚܕ ܥܕܢܐ ܘܡܘܠܦܝ ܠܝ ܘܐܡܝܪܝ ܐܠܗ ܝܥܢܝ ܕܐܟܝ ܝܠܗ، ܡܘܕܝ ܝܠܗ ܐܓܪܬܢ ܡܢ ܐܘܐ ܦܝܠܡ، ܕܐܟܝ ܡܓܘܓܚ ܠܗ. ܗܠܒܬ ܐܢܐ ܝܘܢ ܗܘܐ ܡܓܪܫܢܐ، ܐܢܐ ܝܘܢ ܗܘܐ ܟܬܒܐ، ܐܢܐ ܝܘܢ ܗܘܐ ܡܦܩܢܐ، ܚܕܟܐ ܐܝܬ ܗܘܐ ܥܣܩܘܬܐ، ܘܐܚܟܝ ܝܗܘܐ ܚܕ ܟܡܝܪܐ ܕvideo ܡܓܪܘܫܐ، ܐܦ ܐܝܐ ܠܐ ܗܘܐ ܟܡܝܪܐ ܬܠܦܙܝܘܢ، ܝܗܘܐ ܟܡܝܪܐ ܕvideo. ܐܢܐ ܒܥܝܢ ܗܘܐ ܐܓܪܬܐ ܕܡܛܝܐ، ܬܚܡܢܬܝ ܕܡܛܝܐ، ܒܚܫܒܢ ܡܛܝܬܐ ܝܠܗ، ܐܦܢ ܓܘ ܬܩܢܝܐ ܐܝܬ ܗܘܐ ܚܕܟܐ ܥܝܒ̈ܐ، ܐܝܬ ܗܘܐ ܚܕܟܐ ܒܨܘܪܝܬ̈ܐ، ܐܝܢܐ ܒܚܫܒܢ ܬܚܡܢܬܐ ܕܒܥܝܢ ܗܘܐ ܡܛܝܐ ܗܘܐ، ܡܛܝܐ ܗܘܐ ܠܗ ܠܒܢܝ̈ ܐܘܡܬܢ. ܒܬ ܡܬܚܪܢܘܟ ܫܡܢ̈ܐ ܕܗܘܝ ܡܫܘܪܟܐ ܥܡܢ، ܗܠܒܬ ܐܝܬ ܗܘܐ ܪܝܡ ܐܕܡ، ܐܝܐ ܕܚܙܝܐ ܠܘܟ، ܕܗܘܐ ܒܚܝܐ ܠܒܪܬܐ ܕܝܗ، ܐܝܓܗ ܕܗܘܐ ܡܪܝܥܬܐ، ܒܛܠܒܐ ܡܗܝܪܬܐ، ܐܦ ܚܕ ܠܐ ܩܡ ܡܗܝܪܗ، ܐܝܓܗ ܕܡܝܬ ܠܗ، ܟܠܝܗܝ ܐܢܫ̈ܐ ܐܬܐ ܠܗ ܡܥܙܘܝܐ ܠܒܝܬܐ. ܐܝܓܗ ܩܐ ܗܕܟܐ ܐܡܪܗ ܠܡܘܕܝ ܝܬܘܢ ܐܬܝܐ، ܡܢ ܒܬܪ ܡܝܬ ܠܗ ܠܡܘܕܝ ܝܬܘܢ ܐܬܝܐ، ܩܡ ܛܪܕܐ ܠܗ. ܐܝܐ ܝܗܘܐ ܪܝܡ ܐܕܡ، ܐܝܬ ܗܘܐ ܦܝܙܐ ܚܘܫܒܐ، ܘܐܝܬ ܗܘܐ ܡܝܩܪܐ ܐܒܪܗܝܡ ܟܢܘܢ، ܗܘ ܕܗܘܐ ܒܫܬܝܐ ܥܪܩ، ܘܐܚܪܢܐ ܐܝܬ ܗܘܐ ܪܒܐ ܪܒܐ ܡܛܠܢ̈ܐ، ܘܐܝܬ ܗܘܐ ܟܘܡܒܪܣ ܡܗܘܝܪܐ ܠܢ ܪܒܐ. ܐܢܝ ܟܠܗ ܐܬܝ ܗܘܘ ܕܠܐ ܟܣܒܐ ܗܕܟܐ، ܝܥܢܝ ܕܠܐ ܙܘܙܐ، ܒܣ ܚܕ ܬܠܝܦܘܢ ܓܡܥܬ ܗܘܐ ܠܗ 20 ܐܢܫ̈ܐ، 40 ܐܢܫ̈ܐ، ܒܬ ܐܣܩܚ ܡܓܪܫܚ، ܐܝܬܠܢ ܚܕ مشهد ܡܓܪܫܚ ܠܗ، ܡܣܩܚ ܗܘܐ ܠܗ ܘܐܬܘܚ ܡܓܪܘܫܐ. ܪܒܐ ܨܦܝܝ، ܒܣ ܒܣܝܡܐ ܪܒܐ ܕܐܝܐ ܡܕܥܢܘܬܐ. ܒܣ ܡܓܢܘܟܘܢ ܡܚܕܡܝܪܘܟ ܚܕܟܡܐ ܬܘܩܢ̈ܐ ܦܫܝܛܐ ܒܕܐܗܐ ܟܡܪܐ ܕvideo، ܡܨܐ ܠܘܟܘܢ، ܝܥܢܝ ܡܘܬܐ ܠܘܟܘܢ ܠܐܝܬܘܬܐ ܚܕ ܦܝܠܡܐ ܕܝܠܗ ܡܢ ܚܝܘܬܐ ܕܐܬܘܪ̈ܝܐ، ܡܢ ܚܝܘܬܐ ܕܒܪܢܫܐ، ܘܡܚܙܘܝܐ ܝܠܗ ܝܥܢܘܬܐ ܝܢ ܛܡܥܘܬܐ ܕܒܪܢܫܐ، ܡܚܕ ܡܘܕܟܪܘܟ ܪܒܐ ܓܗ̈ܐ، ܪܫ ܚܕ ܩܛܥܐ ܙܥܘܪܐ ܕܥܦܪܐ ܝܢ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܘܦܟܝܗ̈ܐ، ܐܢܫ̈ܐ ܥܒܕܐ ܝܢܐ ܩܛܪ̈ܐ ܪܒܐ ܘܦܝܫܐ ܝܠܗ ܦܠܫ̈ܐ ܘܐܦ ܪܒܐ ܗܘܝ ܒܣܝܡܐ ܟܠܗ ܐܢܝ ܕܡܛܘܠ ܠܗܝ ܐܢܝ ܕܪ̈ܐ، ܡܚܙܘܝܐ ܝܠܗ ܚܘܒܐ ܩܐ ܠܫܢܝܗܝ، ܚܘܒܝܗܝ ܩܐ ܝܪܬܘܬܝܗܝ، ܚܘܒܝܗܝ ܩܐ ܐܘܡܬܝܗܝ ܩܕ ܒܕܒܚܐ ܝܢܐ ܥܕܢܝܗܝ. ܗܠܒܬ ܗܘ ܕܝܠܗ ܒܘܫ ܕܒܝܚܐ ܡܢ ܟܠܝܗܝ ܝܠܗ ܕܝܠܗ ܒܟܬܒܐ ܠܗ ܘܐܗܐ ܡܨܬ ܐܡܪܚ ܩܨܬܐ ܕܐܗܐ ܦܝܠܡܐ ܘܡܝܬܘܝܐ ܝܠܗ ܠܐܝܬܘܬܐ، ܘܕܠܐ ܥܘܕܪܢܐ ܟܣܦܢܝܐ. ܩܒܝܠܘܬܘܢ ܥܘܕܪܢܐ ܟܣܦܢܝܐ ܝܢ ܙܘܙܢܝܐ، ܡܫܘܬܐܣ̈ܐ، ܡܢܕܝ، ܩܕ ܡܨܐ ܠܘܟܘܢ ܡܝܬܘܬܘܢ ܐܗܐ ܦܝܠܡܐ ܠܐܝܬܘܬܐ ܩܐ ܙܒܢܬܐ ܕܐܢܝ ܬܘܩܢ̈ܐ، ܠܐ ܝܘܢ ܒܐܡܪܐ ܩܐ ܕܐܢܐ ܕܡܘܬܒ ܠܘܟܘܢ، ܐܡܪܘܢ ܩܐ ܬܘܩܢ̈ܐ ܕܡܘܦܠܚܝ ܠܘܟܘܢ ܩܐ ܡܝܬܝܬܐ ܕܗܕܟܐ ܦܝܠܡܐ ܠܐܝܬܘܬܐ. ܒܫܘܢ ܕܐܡܪܢܘܟ ܠܐ، ܠܐ ܚܙܐ ܐܦ ܚܕ، ܘܠܐ ܝܠܗ ܡܗܘܝܪܢ ܐܦ ܚܕ، ܘܠܐ ܝܠܗ ܐܡܝܪܢ ܐܦ ܚܕ، ܗܘܝܬܘܢ ܒܣܝܡ̈ܐ ܪܒܐ، ܗܕܐ ܕܐܡܪ ܠܢ ܐܢܬ ܒܣܝܡܐ. ܠܐ ܚܙܐ ܫܘ ܡܢܕܝ. ܐܢܐ ܦܪܫܡܬܐ ܓܘܪܬܐ، ܗܕܟܐ ܗܘܝܐ. ܕܐܟܝ ܦܪܣ ܠܘܟܘܢ ܐܗܐ ܦܝܠܡܐ، ܕܐܟܝ ܦܪܣ ܠܘܟܘܢ ܓܘ ܥܡܐ؟ ܡܗܝܡܢ ܐܘܐ ܦܪܝܣܚ ܒܗܘ ܙܒܢܐ ܟܣܝܬ̈ܐ ܕvideo، ܟܣܝܬ video ܓܘܪ̈ܐ، ܗܝܒܘܚ ܩܐ ܕܐܢܝ ܡܛܠܢ̈ܐ ܕܗܘܘ ܓܘ ܦܝܠܡ، ܟܠ ܚܕ ܗܝܒܢ ܠܗ ܚܕ copy ܡܢܗ، ܘܐܚܪܢܐ ܐܢܐ ܡܫܘܕܪܐ ܝܠܗ ܩܐ ܢܫܘܬ̈ܐ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܒܕܘܟܢ̈ܐ ܘܫܝܪܐ ܝܠܗ. ܐܝܢܐ ܗܠ ܕܝܗ ܗܫ ܐܢܐ ܡܘܨܠ ܝܘܢ ܚܕܟܡܐ ܩܛܥ̈ܐ ܙܥܘܪ̈ܐ ܓܘ website ܕܝܝ، ܓܘ ܕܐܘܐ ܘܗ TV، ܚܕܟܡܐ ܩܛܥ̈ܐ ܙܥܘܪ̈ܐ ܙܥܘܪ̈ܐ. ܐܝܢܐ ܦܝܠܡ ܟܠܗ ܓܘ ܗܘ ܝܘܡܐ ܡܨܘܬܘܢ ܡܢ ܚܒܪܝ ܐܝܣܚܩ، ܗܘܐ ܒܣܝܡܐ ܪܒܐ، ܬܝܘܚܐ ܟܣܠܗ ܕܝܗ ܬܪܘܣܐ ܠܐܢܝ ܦܝܠܡ̈ܐ. ܐܡܝܪܢ ܒܠܟܐ ܥܒܕܚ ܠܗ، ܝܥܢܝ ܡܕܪܣܚ ܠܗ ܚܕܟܐ ܘܡܨܠܚ ܠܗ ܓܘ YouTube ܐܘ ܒܕܘܟܢ̈ܐ ܐܚܪ̈ܢܐ. ܐܝܢܐ ܩܕܡܬܐ ܠܐ ܗܘܐ ܨܠܝܐ. ܠܐ ܗܘܐ ܨܠܝܐ ܒܗܘ ܙܒܢܐ ܫܠܝܬ ܗܘܐ YouTube، ܠܝܬ ܗܘܐ ܡܢ. ܐܝܟܐ ܦܝܫ ܠܗ ܡܛܘܠܐ ܦܝܠܡ، ܓܘ ܣܘܪܝܐ ܝܢ ܓܘ ܠܒܢܢ؟ ܠܐ، ܐܘܐ ܓܘ ܠܒܢܢ ܗܘܐ. ܐܘܐ ܓܘ ܠܒܢܢ ܝܠܗ. ܗܐ، ܒܣ ܥܠ ܚܝܘܬܐ ܕܣܘܪܝܐ ܗܘܐ، ܠܐ ܗܘܐ ܥܠ ܚܝܘܬܐ ܕܠܒܢܢ. ܝܐ، ܥܠ ܚܝܘܬܐ ܕܣܘܪܝܐ، ܝܐ. ܪܒܐ ܨܦܝܝ. ܣܒܒ ܐܢܝ، ܐܚܢܝ، ܐܢܐ ܘܡܛܠܢ̈ܐ ܕܗܘܘ ܡܢܝ ܓܘ ܕܐܘܐ ܦܝܠܡܐ ܝܢܐ ܟܠܗ ܡܢ ܣܘܪܝܐ ܐܬܝܐ ܠܠܒܢܢ، ܐܬܝ ܗܘܘ ܩܐ ܦܘܠܚܢܐ، ܠܐ ܝܠܗ ܐܬܘܪ̈ܝܐ ܠܒܢܢܝ̈ܐ، ܠܐ، ܐܬܘܪ̈ܝܐ ܕܣܘܪܝܐ، ܝܥܢܝ ܒܣ ܚܝܝ ܗܘܘ ܓܘ ܠܒܢܢ. ܡܢ ܪܒܐ ܨܦܝܝ. ܘܐܝܬ ܠܘܟܘܢ ܬܪܝ ܦܝܠܡ̈ܐ ܐܚܪ̈ܢܐ ܩܕ ܡܛܘܠܬܘܢ ܠܗ ܓܘ ܣܘܪܝܐ. ܚܕ ܡܢܗ ܝܠܗ ܒܫܡܐ ܕܠܐ ܡܛܐ ܠܗ ܢܢܘ، ܘܐܕܝܘܡ ܝܘܡܐ ܠܝܬ ܠܘܟܘܢ ܚܕܐ ܐܨܚܬܐ ܡܢܗ، ܘܠܐ ܝܕܥܚ ܐܢ ܕܝܬ ܦܝܫܐ ܐܨܚܝܬܐ ܟܣ ܐܢܫ̈ܐ ܦܪ̈ܝܫܐ ܒܕܘܟܢ̈ܐ ܛܒ̈ܐ، ܕܗܘܐ ܗܘܐ ܐܢܫ̈ܐ ܕܐܝܬ ܠܗ ܐܨܚܬܐ ܕܡܫܕܪܝ ܗܘܘ، ܡܨܚ ܗܘܐ ܕܦܪܣܚ ܗܘܐ ܠܗ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ. ܒܣ ܕܐܗܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܦܝܠܡܐ ܕܠܝܬ ܠܢ ܡܢܗ، ܡܢ ܩܕܡ ܐܙܠܚ ܠܩܕܡܐ، ܠܐ ܡܛܐ ܠܗ ܢܢܘ، ܡܘܕܝ ܗܘܐ ܥܠܬܐ، ܡܘܕܝ ܗܘܐ ܐܓܪܬܐ ܬܡܐ؟ ܠܐ ܡܛܐ ܠܗ ܢܢܘ، ܐܘܐ ܥܒܝܕܐ ܝܘܚ ܠܗ ܓܘ ܣܘܪܝܐ، ܓܘ 90، ܒܠܟܐ 90، 91. ܗܪ ܗܕܟ ܝܥܢܝ ܬܘܩܢܝܐ ܥܠܝܐ ܠܝܬ ܗܘܐ ܠܢ، ܐܝܬ ܗܘܐ ܚܕ ܟܡܝܪܐ ܗܘܐ ܡܘܓܪܫ ܗܘܐ ܠܢ. ܐܦ ܐܝܐ ܝܗܘܐ ܗܪ ܒܣ ܚܝܘܬܐ ܕܒܢܝ̈ ܥܡܢ ܓܘ ܚܒܘܪ، ܐܝܐ ܚܕ ܐܢܫܐ ܗܘܐ ܦܠܚ ܗܘܐ ܓܘ ܚܒܘܪ ܘܨܦܝܝ ܗܘܐ ܫܘܠܐ ܕܝܗ، ܒܣ ܐܚܘܢܗ ܡܢ ܐܡܪܝܟܐ ܡܘܚܒܪܗ، ܟܕ ܗܘܐ ܠܗ ܡܫܘܕܪܐ ܚܕ check، ܚܕ check ܕܙܘܙ̈ܐ، ܩܕ ܡܦܠܚ ܠܗ ܘܦܠܚ ܒܝܗ ܓܘ ܣܘܪܝܐ. ܐܝܓܗ ܕܫܡܥ ܠܗ ܐܢ ܒܐܘܐ ܚܒܪܐ، ܫܒܘܩ ܠܗ ܦܘܠܚܢܐ ܕܝܗ ܘܬܒ ܠܗ ܒܣܦܪܐ. ܐܘܐ ܫܡܝܥܐ ܗܘܐ ܐܢ ܗܘܐ ܠܗ ܡܫܘܕܪܐ ܡܢ ܚܕ ܐܢܫܐ ܫܡܐ ܕܝܗ ܢܢܘ. ܘܠܐ ܝܕܥ ܫܘ ܡܢܕܝ ܒܣ ܕܐܘܐ ܢܢܘ. ܘܗܝܓܗ ܚܕܟܐ ܥܣܩܐ ܗܘܐ ܕܡܚܟܐ ܗܘܐ ܒܬܠܝܦܘܢ ܡܢ ܐܚܘܢܗ ܡܒܩܪ ܡܘܕܝ ܢܢܘ ܝܠܗ ܘܐܝܡܢ ܡܛܐ ܘܕܐܝܟܐ ܝܠܗ ܘܐܝܟܐ ܒܚܙܢ ܠܗ، ܠܐ ܝܕܥ ܗܘܐ. ܓܗ ܟܠܗ ܦܝܠܡ ܬܝ ܒܣܦܪܐ ܢܢܘ ܘܨܠܐ ܗܘܐ ܡܢ ܡܬܐ ܠܡܬܐ، ܠܐ ܐܡܪܢ ܟܡܦܐ ܒܝܢܩܠܐ، ܕܐܡܪܢ ܡܬܐ ܠܡܬܐ، ܡܒܩܘܪܐ ܐܝܬ ܠܘܟܘܢ ܚܕ ܐܢܫܐ ܫܡܗ ܢܢܘ ܒܬ ܐܬܐ ܡܢ ܐܡܪܝܟܐ، ܒܚܪܬܐ، ܝܥܢܝ ܙܘܙ̈ܐ ܕܝܗ ܦܪܩ ܠܗ، ܒܢܘܢ̈ܐ ܕܝܗ ܡܝܬܝ ܗܘܘ ܡܟܦܢܐ، ܫܘܪܐ ܠܗ ܒܫܩܠܐ ܒܕܝܢܐ، ܗܠ ܓܗ ܕܡܛܐ ܢܢܘ، ܒܙܒܢܐ ܒܕܝܢܐ ܘܫܩܠܐ ܙܘܙ̈ܐ، ܩܘܕܡܐ ܡܕܪܢ ܙܘܙܘܟ، ܒܣ ܡܛܝܢ ܢܘ ܡܝܬܐ ܠܗ ܐܘܐ ܟܝܟ ܒܕܢܐ ܙܘܙܘܟ. ܣܩ ܠܗ ܕܐܢܝ ܪܒܐ ܒܪܝܫܐ، ܘܒܟܬܐ ܕܝܗ ܩܡ ܫܒܩܐ ܠܗ، ܘܒܪܐ ܠܗ ܚܘܪܒܛܐ ܓܘ ܒܝܬܐ ܒܕܐܝܐ ܩܨܬܐ. ܘܢܢܘ ܠܐ ܡܛܐ ܠܗ، ܠܐ؟ ܐܝܓܗ ܚܪܬܐ ܐܝܓܗ ܕܡܛܐ ܠܗ ܢܢܘ، ܘܩܡ ܝܗܒܠ ܠܗ ܐܠܗ ܕܝܗ ܟܝܟ، ܚܫ ܠܗ ܩܕ ܨܪܦ ܠܗ ܓܘ ܒܢܟܐ، ܐܡܪܝ ܠܗ ܕܝܗ ܐܘܐ تاريخ ܕܝܗ ܝܠܗ ܦܪܝܩܐ. ܝܥܢܝ ܡܚܙܘܝܐ ܝܠܗ ܛܘܦܣܐ ܕܬܘܟܠܢܐ ܠܐܢܫ̈ܐ ܐܚܪ̈ܢܐ، ܩܕ ܓܢܗ ܕܝܗ ܡܬܓܒܪܐ ܝܗܘܐ ܚܝܘܬܐ، ܐܝܡܢ ܕܫܡܥ ܠܗ ܩܕ ܦܘܠܚܢܐ ܕܝܗ ܨܦܝܝ ܝܗܘܐ. ܡܪܐ ܨܢܝܬܐ ܝܗܘܐ ܘܦܠܚܐ ܒܨܢܝܬܐ ܘܒܓܘܓܐ ܫܘܠܐ ܕܝܗ، ܒܣ ܐܝܓܗ ܣܦܪܗ ܕܐܬܐ ܠܗ ܡܗܝܪܬܐ ܡܩܡ ܬܪܥܐ، ܡܘܚܪܒ ܠܗ ܫܘܠܐ ܘܡܘܚܪܒ ܠܗ ܒܝܬܗ ܘܣܦܪܗ ܘܠܐ ܦܠܛ ܠܗ. ܗܕܟܐ ܗܘܐ ܩܨܬܐ ܕفيلم، ܝܗܘܐ ܡܛܘܠܐ ܝܗܘܐ ܚܒܪܢ ܥܙܝܙܐ، ܫܠܡܐ ܪܒܐ ܩܐ ܕܝܗ، ܣܢܚܝܪܘ ܣܪܟܝܣ، ܕܘܟܬܐ ܝܠܗ، ܗܘ ܝܗܘܐ، ܝܥܢܝ بطل ܕܐܘܐ فيلم، ܠܐܟܐ ܚܝܐ ܓܘ ܐܘܣܬܪܠܝܐ ܐܕܝܐ. ܗܘ ܐܡܪܐ ܝܗܘܐ ܐܝܬ ܠܗ ܡܢܗ ܕܝܗ، ܒܣ ܟܠܗ ܦܝܫܐ ܝܠܗ ܓܘ ܚܒܘܪ، ܐܝܓܗ ܛܪܩ ܠܗ، ܠܐ ܡܨܝܢ ܪܒܐ ܡܢܕܝܢ̈ܐ ܫܩܠܝ ܠܗ ܡܢܝܗܝ، ܫܒܝܩ ܠܗ ܬܡܐ، ܘܐܝܬ ܪܒܐ ܐܢܫ̈ܐ ܒܚܫܒܢ ܐܝܬ ܠܗ ܡܢ ܕܐܘܐ كاسيت، ܐܝܢܐ ܦܝܫܐ ܝܢܐ ܬܡܐ ܓܘ، ܬܠܐ ܐܬܐ ܚܕ ܝܘܡܐ ܡܫܟܚܚ ܠܗ. ܛܘܒܐ ܕܡܛܝܐ ܗܘܐ ܚܕܐ ܐܣܚܬܐ ܠܐܝܕܢ. ܘܐܝܬ ܠܘܟܘܢ ܚܕ فيلم ܐܚܪܢܐ ܒܥܒܪ ܓܘ ܣܘܪܝܐ، ܒܫܡܐ ܕܗܝܡܢܬܐ، ܝܥܢܝ ܝܠܗ ܡܣܦܝܢܘܬܐ ܕܐܒܗ̈ܬܢ. ܡܨܬ ܕܥܒܕܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ فيلم ܩܕܡ ܕܚܙܚ ܚܕ ܛܘܦܣܐ ܡܢܗ؟ ܐܘܐ فيلم ܕܗܝܡܢܬܐ ܗܘܐ ܒܣܝܡܐ ܪܒܐ، ܡܝܩܪܐ ܚܕܒܫܒܐ ܙܝܢܒܝܐ، ܘܕܝܕܥܚ ܠܗ ܗܘ ܪܩܕܐ ܩܕܡܝܐ ܓܘ ܐܬܘܪ̈ܝܐ ܕܚܒܘܪ، ܬܚܡܢܬܐ ܝܗܘܐ ܕܗܘ، ܘܐܝܡܢ ܛܠܒ ܠܗ ܡܢܝ ܕܥܒܕܢ ܠܗ ܐܢܐ، ܐܢܐ ܪܒܐ ܚܡܠ ܗܘܐ ܠܝ ܒܐܝܐ ܬܚܡܢܬܐ ܕܝܗ، ܡܓܪܫܚ ܗܘܐ ܪܩܕܐ ܕܐܬܘܪ̈ܝܐ ܓܘ ܟܠ ܟܡܦܐ ܚܕ ܪܩܕܐ، ܩܕ ܦܝܫܝ ܗܘܘ ܗܝܡܢܬܐ ܩܐ ܒܢܘܢ̈ܢ ܘܒܢܘܢ̈ܐ ܕܒܢܘܢ̈ܢ ܩܕ ܚܙܝ ܗܘܘ ܠܗ، ܘܕܠܐ ܡܢܫܝ ܠܗ ܪܩܕܢ ܘܕܠܐ ܡܢܫܝ ܠܗ فولكلور ܕܝܢ. ܐܘܐ فيلم ܒܠܟܐ 2 ܣܥܬ̈ܐ ܘܦܠܓܐ ܝܠܗ، ܒܚܒܫܐ ܝܠܗ ܙܘܕܐ ܠ20 ܪܩܕܐ، ܪܩܕܐ ܕܐܒܗ̈ܬܢ. ܗܠܒܬ ܟܠܗ، ܝܥܢܝ، مصروف ܡܢ ܢܦܩܬܐ ܕܐܘܐ فيلم ܝܘܢ ܗܘܐ ܐܢܐ ܡܘܬܝ ܩܐ ܗܘ ܕܒܣ ܫܩܠ ܗܘܐ ܠܢ ܡܢ ܡܬܐ ܠܡܬܐ، كاميرا فيديو، ܩܐ ܕܘܠܐ ܘܙܘܪܢܐ ܕܡܚܝ ܗܘܐ ܡܢܝܢܝ. ܗܠܒܬ ܐܚܘܢܢ ܚܕܒܫܒܐ ܠܐ ܝܠܗ ܡܩܨܪܐ، ܐܦ ܗܘ ܡܩܘܕܡܐ ܝܠܗ ܓܘܠܐ ܕܪܩܕܐ، ܡܘܬܝܐ ܝܠܗ ܓܘܕܐ ܕܪܩܕܐ ܕܗܘܐ ܗܘ ܡܕܒܪܢܐ ܕܐܢ ܪܩܕܐ، ܘܦܝܫ ܗܘܐ ܠܢ ܡܬܚܐ ܠ2 ܝܪ̈ܚܐ ܙܘܕܐ ܡܓܪܘܫܐ ܐܘܐ فيلم ܩܕ ܦܐܫ ܗܘܐ ܗܝܡܢܬܐ. ܐܘܐ ܝܠܗ ܐܚܟܝ ܪܩܕܐ ܕܓܘ ܪܩܕܐ ܕܐܒܗ̈ܬܢ. ܘܡܚܕܘܡ ܦܪܡܐ، ܐܢܐ ܪܩܕܐ ܕܡܚܙܘܝܬܘܢ ܓܘ ܕܐܗܐ ܦܝܠܡܐ، ܠܐ ܝܢܐ ܪܩܕܐ ܥܝܕܝܐ، ܝܥܢܝ ܪܩܕܐ ܕܪܩܕܝܢܐ ܟܠ ܝܘܡ، ܒܠ ܝܢܐ ܪܩܕܐ ܕܠܝܠܐ، ܕܠܝܬ ܪܒܐ ܐܢܫ̈ܐ ܕܝܕܥܝܢܐ. ܝܥܢܝ ܡܚܘܡܝܘܬܘܢ ܐܢܐ ܪܩܕܐ ܕܠܐ ܢܦܠܝ ܓܘ ܛܝܘܦܐ، ܠܐ ܢܦܠܝ ܓܘ ܛܝܘܦܐ ܕܡܢܫܝܬܐ، ܒܣ ܡܐ ܓܢܘܟܘܢ. ܡܝܩܪܬܐ ܓܢܐ، ܡܨܬ ܚܙܚ ܚܕܐ ܡܢܬܐ ܡܢ ܕܐܗܐ ܦܝܠܡܐ؟ ܒܣܡܐ ܓܢܘܟܘܢ ܪܒܝ ܐܢܕܪܐܘܣ ܩܐ ܕܐܗܐ ܫܘܠܐ ܫܦܝܪܐ. ܪܒܐ ܐܢܢܩܝܬܐ ܝܠܗ ܕܚܡܚ ܡܢ ܕܐܡܝܪܘܟܘܢ ܐܝܐ ܗܝܡܢܬܐ ܝܢ ܐܝܐ ܣܦܝܢܘܬܐ ܕܐܒܗ̈ܬܢ ܩܐ ܒܢܘܢ̈ܢ ܘܩܐ ܝܘܒܠ̈ܐ ܕܒܐܬܝܐ ܝܢܐ. ܝܕܥܢ ܐܝܬ ܗܘܐ ܠܘܟܘܢ ܚܕ ܦܝܠܡ ܕܐܪܒܥܐ، ܐܦ ܗܘ ܡܫܘܪܝܬܘܢ ܗܘܐ ܒܝܗ، ܒܣ ܠܐ ܡܨܐ ܠܘܟܘܢ ܡܬܡܡ ܠܘܟܘܢ ܩܐ ܥܠܬ̈ܐ ܦܪ̈ܝܫܐ، ܠܐ ܝܠܗ ܗܘܓܐ ܕܡܚܟܚ ܒܣ ܕܝܗ، ܒܣ ܒܘܩܪܝ ܕܒܐܬܝܐ ܝܠܗ، ܐܝܟܐ ܡܨܝ ܐܢܫ̈ܐ ܕܚܙܝ ܠܗܘܢ ܐܢܐ ܦܝܠܡ̈ܐ ܕܡܘܚܟܐ ܠܢ ܒܣ ܕܝܗܝ ܘܕܚܙܐ ܠܢ ܛܘܦܣܝܗܝ؟ ܕܐܟܝ ܐܡܝܪܝ ܐܠܘܟ ܐܢܐ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ، ܘܠܢ ܦܠܚܐ ܒܝܗ ܐܢܐ ܘܐܚܘܢܝ ܐܝܣܚܩ ܒܪܗܡ، ܩܘܪܒܐ ܥܕܢܐ ܡܨܠܚ ܠܗ ܓܘ YouTube، ܐܝܬܠܢ ܚܕ قناة، ܚܕ channel ܓܘ YouTube ܡܨܠܚ ܠܗ ܬܡܐ، ܒܚܝܠܐ ܕܐܠܗܐ ܒܚܙܝܢ ܐܢܫ̈ܐ. ܪܒܐ ܨܦܝܝ. ܪܒܐ ܨܦܝܝ ܕܝܗܒܬܘܢ ܡܕܥܢܘܬܐ ܐܝܟܐ ܒܬ ܦܝܫܝ ܡܘܫܟܚܐ، ܣܒܒ ܐܝܬܠܢ ܚܕܝܐ ܕܐܟܝ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܩܐ ܛܘܦܣܐ، ܕܙܡܪܬܢ ܡܘܚܒܬܐ ܓܘ ܡܘܣܟܘ ܡܕܠܝܢ ܝܫܘܥܝܒܐ، ܩܕ ܐܝܬܠܗ ܓܘܕܐ ܕܪܩܕܐ، ܡܠܘܦܐ ܝܠܗ ܪܩܕܐ ܩܐ ܥܠܝܡ̈ܐ، ܘܒܐܝܐ ܐܘܪܚܐ ܕܪܩܕܐ ܡܥܒܘܪܐ ܝܠܗ ܪܘܚܐ ܕܐܘܡܬܐ ܓܘ ܠܒܐ ܕܐܢܝ ܥܠܝܡ̈ܐ ܟܕ ܒܩܝܡܐ ܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ ܘܐܢܝ ܦܠܝܛܐ ܝܢܐ ܡܢ ܐܬܪܐ، ܡܢ 200 ܫܢ̈ܐ ܦܠܝܛܐ ܝܢܐ ܡܢ ܐܘܪܡܝ ܪܒܐ ܡܢܝܗܝ. ܟܡܐ ܒܣܡܬܐ ܩܕ ܐܝܬܠܢ ܗܕܟܐ ܟܫܝܪ̈ܐ، ܘܪܒܐ ܒܣܡܬܐ ܒܬ ܗܘܝܐ ܩܕ ܐܝܐ ܡܝܩܪܬܐ ܙܡܪܬܢ ܡܘܚܒܬܐ ܡܕܠܝܢ ܗܘܐ ܗܘܐ ܠܗ ܕܡܨܝܐ ܗܘܐ ܕܚܙܝܐ ܗܘܐ ܠܐܢܝ ܦܝܠܡ̈ܐ، ܟܒܪ ܕܡܗܝܪܝ ܠܗ ܩܕ ܡܠܦܐ ܪܩܕܐ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܓܘ ܡܘܣܟܘ ܓܘ ܐܬܪܐ ܕܪܘܣܝܐ. ܚܙܝ ܗܘܐ ܠܝ ܐܢ ܪܩܕܐ، ܚܕ ܡܢܕܝ ܡܪܡܢܐ ܕܪܫܐ ܝܠܗ، ܚܕ ܡܢܕܝ ܕܫܒܩ ܠܢ ܫܩܠܚ ܫܘܗܪܐ، ܪܒܐ ܗܘܝܐ ܒܣܡܬܐ ܡܕܠܝܢ ܩܐ ܕܐܢ ܦܘܠܚܢ̈ܐ ܒܣܝܡ̈ܐ ܘܫܛܪ̈ܢܐ. ܐܠܗܐ ܡܢܬܐ ܡܢܗ ܕܝܗ، ܐܠܗܐ ܝܗܒܠ ܠܗ ܩܘܬ. ܘܗܪ ܐܦ ܡܝܩܪܬܐ ܡܕܠܝܢ، ܡܐܟ ܡܝܩܪܘܬܘܟܘܢ ܘܡܐܟ ܦܪ̈ܨܘܦܐ ܐܚܪ̈ܢܐ ܕܝܢܐ ܦܠܚܐ ܘܡܬܘܝܐ ܡܢ ܕܐܢܝ ܘܚܘܦܛܐ ܕܓܢܝܗܝ، ܘܐܦ ܙܘܙ̈ܐ ܘܢܦܩܬܐ ܡܬܘܝܐ ܝܢܐ ܡܢ ܓܝܒܐ ܕܓܢܝܗܝ. ܐܝܐ ܪܒܐ ܡܦܫܡܢܬܐ ܝܠܗ ܕܠܝܬ ܣܢܕܢ̈ܐ ܫܘܬܐܣ̈ܐ ܕܝܢܐ ܒܣܢܕܐ ܗܕܟܐ ܦܪ̈ܨܘܦܐ، ܗܕܟܐ ܚܘܦܛܐ. ܗܕܝܐ ܫܒܘܩ ܠܢ ܕܐܙܠܚ ܠܩܕܡܐ، ܩܕ ܪܒܝ ܐܢܕܪܐܘܣ ܝܠܗ ܐܦ ܟܬܒܐ ܕܫܥܪ̈ܐ ܘܙܡܝܪ̈ܬܐ، ܐܦܢ ܒܐܡܪܐ ܝܠܗ ܐܢܐ ܠܐ ܝܘܢ ܡܚܘܪܐ، ܐܝܢܐ ܟܬܝܒܐ ܝܠܗ ܫܥܪ̈ܐ ܘܟܬܝܒܐ ܝܠܗ ܙܡܝܪ̈ܬܐ، ܘܗܕܝܐ ܒܬ ܫܡܥܚ ܛܘܦܣܐ ܕܙܡܝܪ̈ܬܐ ܘܒܬ ܛܠܒܚ ܡܢܗ ܕܩܪܐ ܠܢ ܚܕ ܝܢ ܬܪܝ ܫܥܪ̈ܐ ܝܢ ܡܘܫܚܬܐ. ܡܝܩܪܬܐ ܓܢܐ، ܡܨܚ ܕܫܡܥܚ ܚܕܐ ܙܡܪܬܐ؟ ܚܫܠܘܢ ܐܢܝ ܟܝܫܝ ܗܘܘ ܕܡܥ̈ܐ ܝܢܐ ܒܐܝܕܬܘܢ، ܦܪܝܫ ܠܗܘܢ ܐܢܝ ܕܛܥܢܝ ܗܘܘ، ܐܘܠܨܢܐ ܝܢܐ ܒܪܢܢܘܢ. ܚܝܫ ܠܗܘܢ ܐܢܝ ܕܓܢܫܝ ܗܘܘ، ܕܡܥ̈ܐ ܕܥܝܢܢ ܒܐܝܕܬܘܢ، ܦܪܝܫ ܠܗܘܢ ܐܢܝ ܕܛܥܢܝ ܗܘܘ، ܐܘܠܨܢܐ ܝܢܐ ܒܪܢܢܘܢ. ܠܐ ܐܝܕܘܢ ܒܝܢ ܘܨܠܐ، ܠܐ ܐܠܐ ܡܛܝܐ ܩܠܘܢ، ܠܐ ܚܒܬܐ ܘܠܐ ܫܒܒܐ، ܝܩܠܐ ܕܘܢܝܐ ܦܪܫܬܘܟܘܢ، ܠܐ ܚܒܬܐ ܘܠܐ ܫܒܒܐ، ܝܩܠܐ ܕܘܢܝܐ ܦܪܫܬܘܟܘܢ. ܒܣܡܐ ܓܢܘܟܘܢ ܘܒܣܡܐ ܓܢܐ ܕܡܝܩܪܐ ܡܝܫܐܝܠ ܢܢܘ ܠܐܝܐ ܙܡܪܬܐ. ܪܒܝ ܐܢܕܪܐܘܣ، ܡܢ ܐܝܡܢ ܡܫܘܪܐ ܠܘܟܘܢ ܟܬܒܐ ܡܘܫܚܬܐ ܝܢ ܫܥܪ̈ܐ، ܐܢ ܗܘܝܐ ܡܫܘܚܬܐ ܒܚܕܐ ܥܠܬܐ ܕܚܕ ܙܘܝܚܐ ܝܢ ܩܐ ܙܡܪܐ؟ ܒܕܘܙܘܬܐ، ܐܢܐ ܡܫܘܪܝܘܢ ܒܟܬܒܐ ܩܐ ܢܩܠܐ ܩܕܡܝܬܐ، ܟܬܝܒܘܢ ܩܐ ܫܒܪ̈ܐ، ܩܐ ܝܠ̈ܐ ܙܥܘܪ̈ܐ. ܟܬܝܒܘܢ ܬܠܬܐ ܙܡܝܪ̈ܝܬܐ، ܡܘܬܒܠܗ ܩܝܢܬܝܗܝ ܡܝܩܪܐ ܪܒܝ ܝܘܣܦ ܝܫܘܥ. ܒܥܕܢܐ ܒܥܝܐ ܝܘܬ ܥܒܕ ܗܘܐ ܚܕ CD، ܚܕ كاسيت ܙܡܝܪ̈ܝܬܐ ܩܐ ܫܒܪ̈ܐ، ܩܐ ܝܠ̈ܐ ܙܥܘܪ̈ܐ. ܛܠܒ ܗܘܐ ܠܗ ܡܢܝ ܟܬܒܢ ܗܘܐ ܚܕ ܡܢܕܝ، ܗܝܓܗ ܐܢܐ ܟܬܝܒܘܢ ܬܠܬ ܙܡܝܪ̈ܝܬܐ، ܘܒܚܫܒܢ ܦܪܝܣܐ ܝܠܗ ܓܘ ܚܕ ܡܓܠܬܐ، ܐܝܢܐ ܠܐ ܝܘܢ ܒܬܟܪܐ ܡܘܕܝ ܝܗܘܐ ܫܡܐ ܕܝܗ، ܘܓܘ CDܝܬ، ܘܒܗܝܓܗ، ܝܥܢܝ ܐܢܐ ܐܝܬ ܗܘܐ ܠܝ ܗܝ ܡܘܗܒܬܐ ܕܟܬܒܐ، ܐܝܢܐ ܠܐ ܝܘܢ ܥܒܝܕܐ ܦܘܠܚܢܝ. ܐܝܓܗ ܕܚܕ ܐܢܫܐ ܛܠܒ ܗܘܐ ܡܢܝ، ܚܕ ܙܡܪܐ، ܩܐ ܛܘܦܣܐ، ܛܠܒ ܠܗ ܚܕ ܙܡܝܪܬܐ، ܚܡܠ ܠܝ ܒܩܠܐ ܕܝܗ، ܐܢ ܚܡܠܢ ܗܘܐ ܒܩܠܐ، ܐܝ ܟܬܒܢ ܗܘܐ. ܠܝܬ ܠܝ ܪܒܐ ܙܡܝܪ̈ܝܬܐ ܟܬܝܒ̈ܐ، ܐܝܢܐ ܒܚܫܒܢ ܐܢ ܗܘ ܡܢܕܝ ܕܝܢ ܟܬܝܒ̈ܐ ܪܙܝ ܝܘܢ ܗܘܐ ܒܝܕܝ. ܪܒܐ ܨܦܝܝ. ܡܚܕܘܡ ܦܪܡܐ، ܙܡܪ̈ܐ ܒܛܠܒܐ ܝܢܐ ܡܢܘܟܘܢ ܙܡܝܪܬܐ ܘܐܚܬܘܢ ܟܬܒܐ ܝܬܘܢ ܡܫܘܚܬܐ ܩܐ ܕܐܝܐ ܙܡܪܬܐ، ܝܢ ܒܗܦܟܐ ܝܠܗ ܗܘܝܐ ܐܚܬܘܢ ܒܟܬܒܐ ܝܬܘܢ ܘܙܡܪ̈ܐ ܒܚܙܝܐ ܝܠܗ ܩܕ ܚܫܚܬܐ ܝܠܗ ܩܕ ܦܝܫܐ ܙܡܝܪܬܐ ܘܒܙܡܪܐ ܝܠܗ؟ ܕܐܟܝ ܝܠܗ ܒܗܘܝܐ، ܐܢܫ̈ܐ ܝܢܐ ܛܠܒܐ، ܝܢ ܐܚܬܘܢ ܝܬܘܢ ܟܬܒܐ ܘܙܡܪ̈ܐ ܒܚܙܝܐ ܝܢܐ ܩܕ ܐܝܐ ܡܫܘܚܬܐ ܚܫܚܬܐ ܝܠܗ ܕܦܝܫܐ ܙܡܝܪܬܐ؟ ܐܝܬ ܗܕܟܐ ܘܐܝܬ ܗܕܟܐ ܪܒܝ، ܬܪܬܢܐ ܓܘܝܢܐ ܐܝܬ. ܩܐ ܛܘܦܣܐ، ܒܬܪ ܕܐܢܝ ܡܪܘܟ، ܒܬܪ ܕܐܢܝ ܙܡܝܪ̈ܝܬܐ ܕܟܬܝܒܝ ܗܘܘ ܠܝ ܩܐ ܡܝܩܪܐ ܪܒܝ ܝܘܣܦ، ܙܡܝܪ̈ܝܬܐ ܕܝܠ̈ܐ ܙܥܘܪ̈ܐ، ܘܙܡܝܪܐ ܝܠܗ ܚܕܟܡܐ ܙܡܪ̈ܐ ܒܣ ܠܐ ܝܘܢ ܒܬܟܪܐ ܡܢܝ ܙܡܝܪܐ ܝܠܗ. ܒܗܝܓܗ ܟܬܝܒܘܢ ܚܕ ܙܡܝܪܬܐ، ܐܢܐ ܟܬܝܒܘܢ ܚܕ ܫܥܪܐ، ܒܠܟܐ ܫܡܝܥܬ، ܚܝܢ ܝܐ ܚܒܪܐ ܚܝܢ، ܠܐ ܛܢܐ ܒܥܝܢܘܟ ܕܚܝܢ. ܐܝܐ ܐܢܐ ܟܬܝܒܘܢ ܗܘܐ ܠܗ، ܩܡ ܠܐ ܗܘܐ ܛܠܝܒܐ ܡܢܝ ܟܬܒܢ ܗܘܐ ܠܗ. ܐܝܬ ܚܕ ܙܡܝܪܬܐ ܐܚܪܬܐ، ܝܥܢܝ ܐܝܬ ܚܕܟܡܐ ܙܡܝܪ̈ܝܬܐ ܐܢܐ ܟܬܝܒܘܢ ܗܘܐ ܠܗ ܡܢ ܩܕܡ ܛܠܒܝ ܗܘܘ ܠܗ ܡܢܝ، ܐܝܬ ܗܘܐ ܠܝ ܗܙܪ، ܝܥܢܝ ܚܕ ܪܥܫܬܐ ܝܘܢ ܗܘܐ ܪܓܫܐ، ܐܝܬ ܗܘܐ ܠܝ ܚܕ، ܝܥܢܝ ܚܕ ܐܓܪܬܐ ܡܢ ܕܗܘ ܫܥܪܐ ܟܬܝܒܐ ܠܝ، ܘܒܗܝܓܗ ܙܡܝܪܐ ܝܠܗ ܙܡܪܐ، ܘܐܝܬ ܚܕ ܒܝܢܐ ܙܡܪܐ ܐܬܐ ܛܠܒ ܡܢܝ ܒܥܝܢ ܚܕ ܙܡܝܪܬܐ ܡܟܣܠܘܟ. ܐܢ ܗܘܐ ܠܝ ܚܕ ܡܢܕܝ ܗܙܪ ܝܗܒܢ ܠܗ، ܐܢ ܠܐ ܗܘܐ ܐܡܪܢ ܠܗ، ܐܘܟܝ، ܒܟܬܒܢ ܠܘܟ ܚܕ ܙܡܝܪܬܐ، ܟܬܒܢ، ܝܗܒܢ ܠܗ. ܪܒܐ ܨܦܝܝ. ܐܝܡܢ ܕܙܡܪܐ ܒܛܠܒܐ ܝܠܗ ܡܢܘܟܘܢ ܡܫܘܚܬܐ ܩܐ ܙܡܪܐ، ܘܠܐ ܠܘܟܘܢ ܟܝܠܐ ܕܡܫܘܚܬܐ ܠܐ ܟܝܠܐ ܒܥܝܐ ܝܠܗ، ܝܢ ܡܚܙܘܝܐ ܠܘܟܘܢ ܪܚܢܐ ܝܢ ܩܝܢܬܐ، ܕܐܟܝ ܒܬ ܗܘܐ ܩܝܢܬܐ ܘܐܚܬܘܢ ܠܐ ܟܝܠܐ ܝܢ ܠܐ ܩܝܢܬܐ، ܡܠܚܘܡܐ ܝܬܘܢ ܡܫܘܚܬܐ؟ ܠܐ، ܐܘܐ ܒܕܘܙܘܬܐ ܠܐ ܝܗܒܠ ܟܘ ܡܢܕܝ. ܐܚܟܝ ܐܡܪܘܟ ܒܥܝܢ ܡܢܘܟ ܚܕ ܙܡܝܪܬܐ. ܐܢܐ ܙܡܝܪ̈ܝܬܝ، ܝܥܢܝ ܟܠܝܗܝ ܒܚܫܒܢ، ܟܠܝܗܝ، ܐܝܓܗ ܕܐܟܝ ܡܘܬܒܠܗ ܩܝܢܬܐ ܒܪܙܝ ܕܝܝ. ܝܥܢܝ، ܐܝܬ ܗܘܐ ܠܝ ܬܪܝ ܚܒܪ̈ܢܐ ܡܬܝ ܗܘܘ ܩܝܢܬܐ، ܝܠܗ ܚܕ ܡܢܝܗܝ ܡܝܫܝܠ ܢܢܘ ܘܐܝܬ ܗܘܐ ܐܝܘܢ ܝܘܚܢܐ، ܐܕܝܐ ܒܚܝܐ ܝܠܗ ܓܘ ܣܘܝܕ، ܬܡܐ ܟܣܠܘܟܘܢ ܝܠܗ، ܐܝܘܢ ܡܘܠܚܡܐ ܝܠܗ ܪܒܐ ܩܝܢܬ̈ܐ ܒܣܝܡ̈ܐ، ܡܚܕܐ ܙܡܝܪܬܐ ܩܕܡܝܬܐ ܕܫܡܝܥܐ ܠܢ ܕܥܫܬܪ ܢܢܘ، ܐܝܐ ܡܢ ܩܝܢܬ̈ܐ ܕܐܝܘܢ ܝܘܚܢܐ ܝܠܗ. ܗܡܫܐ ܐܢܝ ܬܪܝ ܝܗܘܘ ܡܢܝ، ܝܥܢܝ، ܚܝ ܠܒܢܢ، ܕܬܘܚܐ ܡܚܕܕܐ، ܝܗܒܢ ܗܘܐ ܠܗ ܐܢܐ ܡܫܘܚܬܐ ܐܠܝܗܝ، ܘܐܡܪ ܗܘܐ ܠܝ ܡܘܬܒ ܠܝ ܚܕ ܩܝܢܬܐ ܫܡܥ ܠܗ، ܫܡܥܢ ܗܘܐ ܠܗ، ܓܒܐ ܗܘܐ ܠܝ، ܐܡܪܢ ܗܘܐ، ܐܘܟܝ، ܐܘ ܠܚܝܡܐ ܝܢܐ ܡܢ ܚܕܕܐ، ܐܝܐ ܙܡܝܪܬܐ ܒܠܒܫܐ ܝܠܗ ܩܝܢܬܐ ܪܒܐ ܨܦܝܝ، ܗܕܟܐ. ܪܒܐ ܨܦܝܝ. ܗܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܕܫܡܥܚ ܚܕܐ ܙܡܪܬܐ ܐܚܪܬܐ، ܚܬܐ ܓܢܐ. ܕܪܓܘܫܬܐ ܕܓܘ ܣܘܪܘܬܘܟ، ܘܐܢܕܪܢܢܐ ܕܐܒܗܬܘܟ. ܐܝ ܕܪܓܘܫܬܐ ܕܓܘ ܣܘܪܘܬܘܟ، ܘܐܢܕܪܢܢܐ ܕܐܒܗܬܘܟ. ܟܠܗ ܙܒܢܘܟ ܬܝܒܐ ܛܠܗ، ܘܐܕܝܘܡ ܣܢܝܩܬܐ ܝܬܒܐ ܛܠܘܟ. ܥܝܢܐ ܕܣܪܝܚܐ ܩܪܝܨܬܐ ܐܠܘܟ، ܘܥܝܢ ܥܝܢܘ ܒܚܝܐ ܐܠܘܟ. ܥܝܢܐ ܕܣܪܝܚܐ ܩܪܝܨܬܐ ܐܠܘܟ، ܘܥܝܢ ܥܝܢܘ ܒܚܝܐ ܐܠܘܟ. ܡܬܘܟܘܢ ܓܘ ܩܢܐ، ܟܪܝܟܬܐ ܠܚܘܐ ܚܫܐ ܕܡܢܐ. ܡܢ ܡܢܝ ܛܠܒܬ ܥܘܕܪܢܐ، ܠܝܬ ܦܝܫܐ ܚܕ ܡܪܚܡܢܐ. ܡܢ ܡܢܝ ܛܠܒܬ ܥܘܕܪܢܐ، ܠܝܬ ܦܝܫܐ ܚܕ ܡܪܚܡܢܐ. ܒܣܡܐ ܓܢܘܟܘܢ، ܡܝܩܪܐ ܐܢܕܪܘܣ. ܐܦ ܓܢܘܟ. ܠܐܟܐ ܒܣ ܒܥܝܢ ܝܗܒܢ ܚܕ ܫܠܡܐ ܩܐ ܥܙܝܙܐ ܣܡܪ ܝܫܘܥ، ܐܘܐ، ܐܝܐ ܙܡܝܪܬܐ، ܐܘܐ ܝܠܗ مسجلة، ܐܘܐ ܝܠܗ ܥܒܝܕܐ video clip ܓܘ ܠܒܢܢ، ܩܐ ܙܡܪܬܐ، ܘܗܪ ܗܕܟ ܡܚܝܢܐ ܕܐܘܪܟ ܕܝܗܘܐ ܒܡܚܝܐ ܡܝܩܪܐ ܕܘܢܝ ܬܠܘ، ܗܘܝ ܒܣܝܡܐ ܪܒܐ، ܘܫܠܡܝ ܘܐܝܩܪܝ ܩܐܠܗ. ܦܩܕ. ܒܣܝܡܐ ܪܒܐ. ܒܣ ܐܝܐ ܙܡܪܬܐ ܡܝܩܪܬܐ ܦܢܐ ܝܠܗ ܚܝܢܬܐ ܕܐܬܪܐ ܕܟܢܕܐ. ܘܐܝܟܐ ܝܬܘܢ مسجلة ܙܡܝܪܬܐ، ܓܘ ܟܢܕܐ ܝܢ ܓܘ ܠܒܢܢ؟ ܠܐ، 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 ܐܝܐ ܠܐ ܝܠܗ ܓܘ ܟܢܕܐ. ܐܝܐ ܝܗܘܐ ܓܘ ܠܒܢܢ، ܦܠܝܛܬܐ ܝܠܗ، ܗܪ ܒܗܝ ܥܕܢܐ ܕܦܠܝܛ ܠܢ ܐܚܢܝ، ܒܚܫܒܢܝ ܚܝܐ، ܐܢ ܠܐ ܝܘܢ ܚܠܝܛܐ ܗܕܝܐ ܓܘ ܢܡܣܐ ܝܠܗ، ܒܚܫܒܢܝ ܢܡܣܐ، ܕܢܡܪܟ، ܚܕ ܡܢܕܝ ܗܕܟܐ. ܡܥܢܝܐ ܐܢܐ ܚܠܝܛܐ. ܐܢܐ ܚܠܝܛܐ. ܦܩܕ ܝܥܢܝ ܐܝܓܗ ܚܝܢܬܐ ܕܠܒܢܢ ܗܘܐ، ܗܪ ܬܡܐ ܡܣܘܓܠ ܠܗ ܐܝܐ ܙܡܪܬܐ. ܪܒܐ ܨܦܝܝ. ܚܠܝ، ܡܘܣܝܩܐ ܩܪܝܐ ܝܬܘܢ ܚܕ ܡܢܕܝ؟ ܐܢܐ ܠܐ ܝܘܢ ܩܪܝܐ ܡܘܣܝܩܐ، ܒܣ ܪܒܐ، ܝܥܢܝ، ܐܝܬܠܝ ܢܬܐ ܡܘܣܝܩܝܬܐ. ܩܪܝܐ ܚܕ ܥܕܢܐ ܟܪܝܬܐ، ܐܢܐ ܘܡܢܚܐ ܬܐܘܡܐ ܢܢܘ، ܐܙܠܚ ܗܘܐ، ܕܐܡܪܢ بعربي مركز ثقافي ܐܡܪܝ ܠܗ. ܓܘ ܡܕܝܢܬܐ ܕܚܣܟܐ. ܓܘ ܡܕܝܢܬܐ ܕܚܣܟܐ، ܚܕ ܬܪܝ ܝܪ̈ܚܐ ܬܠܬܐ ܐܙܠܚ ܗܘܐ ܫܩܠܚ ܗܘܐ ܕܪ̈ܣܬܐ، ܒܣ، ܝܥܢܝ، ܡܦܫܡܢܬܐ ܗܘܐ ܒܕܘܙܘܬܐ ܐܝܓܗ ܠܝܬ ܗܘܐ ܠܢ ܚܩܐ ܕܚܕ آلة ܡܘܣܝܩܐ ܩܕ ܙܒܢܚ ܗܘܐ ܠܗ، ܩܐ ܕܪ̈ܣܢܐ ܕܫܩܠܚ ܗܘܐ ܠܗ ܬܡܐ، ܐܬܚ ܗܘܐ ܠܒܝܬܐ، ܥܒܕܚ ܗܘܐ تمرين ܐܠܗ، ܥܒܕܚ ܗܘܐ تدريب ܐܠܗ، ܝܥܢܝ، ܚܕܟܐ ܡܦܪܡܢ ܒܘܬ ܕܐܘܐ سلم الموسيقي، ܒܘܬ مقامات، ܐܢܐ ܡܢܕܝܢ̈ܐ ܐܝܬܠܝ ܚܕܟܐ information، ܐܝܬܠܝ ܚܕܟܐ معلومات ܒܣ ܡܘܣܝܩܐ. ܘܗܡܫܐ ܐܢܐ ܬܝܒܢ ܡܢ ܡܘܣܝܩܝ̈ܐ، ܡܢ ܙܥܘܪܘܬܝ، ܡܢ ܙܒܢܐ ܕܬܐܘܡܐ ܢܢܘ، ܙܒܢܐ ܕܐܕܘܪ ܡܘܣܐ، ܙܒܢܐ ܕܢܝܢܘܣ ܘܓܡܝܠ ܘܪܒܝ ܥܛܐܠܠܗ ܘܪܒܝ ܝܘܣܦ ܝܫܘܥ، ܐܚܢܝ ܝܘܚ ܗܘܐ ܚܕ ܚܒܪ̈ܢܐ، ܝܘܚ ܗܘܐ ܚܕ group، ܗܡܫܐ ܝܘܚ ܗܘܐ ܡܚܕܕܐ، ܡܢܚܐ ܕܥܡܢܘܐܝܠ ܣܟܢܕܪ، ܡܢܚܐ ܕܓܘܓܐ ܗܘܡܐ، ܗܡܫܐ ܐܢܐ ܚܒܪ̈ܢܝ ܝܗܘܐ ܐܢ ܕܦܠܚܝ ܓܘ ܐܘܡܢܐ ܕܡܘܣܝܩܐ ܘܙܡܪܐ. ܐܝܬܠܝ ܚܕܟܐ ܝܘܠܦܢܐ، ܢܣܝܢܐ ܒܗܘ ܡܢܕܝ. ܟܕ، ܪܒܝ، ܟܕ ܐܢܬ ܐܝܬܠܘܟ ܐܝܐ ܡܘܗܒܬܐ ܕܡܘܫܚܬܐ، ܕܡܘܣܝܩܐ، ܟܬܒܬܐ ܕܕܝܡܐ، ܡܦܩܬܐ ܕܦܝܠܡܐ، ܕܐܟܝ ܗܘܐ ܠܗ ܘܠܐ ܩܪܐ ܠܘܟܘܢ ܓܘ ܒܝܬ ܨܘܒܐ ܐܢ ܗܘܝ ܐܡܢ̈ܐ ܫܦܝܪ̈ܐ، ܝܢ ܟܬܒܬܐ ܕܒܝܡܐ، ܝܢ ܡܦܩܬܐ ܕܦܝܠܡܐ؟ ܕܐܟܝ ܗܘܐ ܠܗ ܩܕ ܚܫ ܠܘܟܘܢ ܩܪܐ ܠܘܟܘܢ ܩܢܘܡܝܐ، ܘܠܐ ܩܪܐ ܠܘܟܘܢ ܐܗܐ ܡܢܕܝ ܕܝܠܗ ܐܣܝܪܐ ܒܐܝܐ ܡܘܗܒܬܐ ܕܐܝܬ ܗܘܐ ܠܘܟܘܢ ܡܢ ܙܥܘܪܘܬܘܟܘܢ؟ ܐܢܐ ܒܚܫܒܢ ܐܝܓܗ ܕܝܘܢ ܚܝܫܐ ܠܒܝܬ ܨܘܒܐ، ܠܝܬ ܗܘܐ ܓܘ ܒܝܬ ܨܘܒܐ ܚܕ ܡܢܕܝ ܕܡܠܦܝ ܗܘܐ، ܝܥܢܝ ܠܝܬ ܗܘܐ ܟܠܝܬܐ ܕܝܠܢܐܝܬ ܕܐܢܝ ܡܢܕܝܢ̈ܐ. ܗܝܓܗ ܐܝܬ ܥܒܪܬ ܗܘܐ، ܝܥܢܝ ܚܕ ܐܢܫܐ ܒܥܐ ܕܥܒܪ ܗܘܐ ܠܒܝܬ ܨܘܒܐ، ܝܗܘܐ ܟܠܝܬܐ ܟܡܐ ܝܠܗ ܡܟܘܦܫܐ ܕܪܟܐ، ܟܡܐ درجات ܐܝܬ ܠܗ ܩܕ ܡܨܐ ܕܥܒܪ ܠܐܝܐ ܟܠܝܬܐ ܐܢ ܠܐܝܐ ܐܢ ܠܐܝܐ. ܐܢܐ ܥܒܝܪܢ ܝܐ economic science، ܠܐ ܝܕܥܢ ܗܘܐ ܟܘ ܡܢܕܝ ܒܣ ܕܝܗ. ܐܢܐ ܠܐ ܝܕܥܢ ܡܘܕܝ، ܒܣ ܡܘܕܝ ܝܠܗ. ܠܝܬ ܗܘܐ ܠܝ ܗܝܟ ܚܘܒܐ ܒܝܗ ܕܝܗ، ܘܠܐ ܟܝܢܝ ܡܛܒܩܐ ܡܢ ܟܝܢܐ. ܐܢܐ ܡܘܚܝ ܠܐ ܝܠܗ تجاري، ܠܐ ܚܡܠܢ تجارة ܘeconomic، ܐܢܝ ܡܢܕܝܢ̈ܐ ܠܐ ܪܒܐ ܚܡܠܢ ܒܝܗ. ܐܝܢܐ ܩܪܐ ܠܢ ܩܐ ܚܛܪ ܦܠܚ، ܩܐ ܚܛܪ ܚܝܘܬܐ. ܩܪܐ ܠܝ ܐܘܐ اختصاص. ܗܪ ܗܕܟ ܝܠܗ ܗܘܝܬܐ. ܠܐ ܝܘܢ ܗܘܐ ܪܙܝ ܒܝܗ. ܗܪ ܗܕܟ ܗܘܐ ܠܗ ܩܕ ܚܝܘܬܐ ܓܘ ܚܒܘܪ ܩܫܝܬܐ ܗܘܐ ܘܥܣܩܐ ܗܘܐ ܘܐܢܫ̈ܐ ܣܢܝܩ̈ܐ ܗܘܘ، ܒܛܥܝܐ ܗܘܘ ܠܩܪܝܢܐ ܕܗܘܝ ܗܘܐ ܫܘܠܐ ܩܐ ܠܚܡܐ ܕܣܘܢܩܢܐ ܩܐ ܚܝܘܬܐ. ܒܣ ܒܣܡܐ ܓܢܘܟܘܢ ܩܕ ܐܝܐ، ܡܨܚ ܕܐܡܪܚ ܐܢܝ ܫܘܠܢ̈ܐ ܕܐܡܢ̈ܐ ܘܡܘܣܝܩܝ ܘܒܝܡܐ ܡܨܐ ܠܘܟܘܢ ܕܡܪܚܛܝܬܘܢ ܠܢ ܡܢ ܕܫܘܠܘܟܘܢ، ܒܣܡܐ ܓܢܘܟܘܢ ܪܒܐ. ܒܚܘܫܒܝ ܐܝܬ ܠܢ ܚܕܐ ܙܡܝܪܬܐ ܐܚܪܬܐ ܡܨܝܬܚ ܠܗ ܡܢ ܩܕܡ ܕܐܙܠܚ ܠܩܕܡܐ ܘܫܡܥܚ ܚܕ ܝܢ ܬܪܝ ܫܥܪ̈ܐ. ܡܘܕܝ ܐܡܪܐ ܚܬܐ ܓܢܐ؟ ܡܛܝܒ̈ܐ ܝܕܝܕ̈ܐ، ܐܕܝܐ ܒܬ ܗܘܚ ܥܡ ܡܡܠܠܐ ܕܟܢܘܫܬܐ ܡܪܕܘܬܢܝܬܐ ܐܫܘܪܝܬܐ، ܘܐܗܐ ܡܡܠܠܐ ܒܬ ܦܐܫ ܒܚܫܒܢ ܚܠܛܐ ܘܡܥܢܝܐ ܠܝܬ ܠܢ ܙܡܝܪ̈ܝܬܐ ܐܚܪ̈ܢܐ ܕܝܢܐ ܡܛܝܒ̈ܐ ܩܕ ܡܨܝܬܚ ܠܗ ܐܕܝܐ. ܪܒܝ ܐܢܕܪܘܣ، ܟܬܝܒܬܘܢ ܡܘܫܚܬܐ ܝܢ ܫܥܪ̈ܐ ܘܩܪܝܬܘܢ ܠܗ ܓܘ ܙܘܝܚ̈ܐ ܦܪ̈ܝܫܐ، ܘܠܝܬ ܠܢ ܦܝܠܡܐ ܕܡܚܙܚ ܠܗ، ܒܣ ܐܝܬ ܩܡ ܐܝܕܘܟܘܢ ܡܘܫܚܬܐ ܡܨܝܬܘܢ ܕܩܪܝܬܘܢ ܠܢ ܚܕܐ ܡܢܝܗܝ ܚܙܚ ܘܡܢ ܒܬܪ ܗܕܟ ܒܕ ܐܙܠܚ ܠܩܕܡܐ. ܝܐ، ܓܘ ܙܘܝܚ̈ܐ ܠܐ ܝܠܗ ܦܝܫܬܐ فرصة ܕܡܣܓܠܝ ܗܘܘ ܐܢܝ، ܘܐܢܐ ܠܐ ܝܘܢ ܪܒܐ ܡܘܣܝܡܐ ܒܠܐ ܐܚܪܢܐ ܠܝܬ ܠܢ. ܒܣ ܐܝܬ ܠܝ ܠܐܟܐ ܟܬܝܒ̈ܐ ܚܕܟܡܐ ܡܢܕܝܢ̈ܐ، ܡܨܬ ܐܡܪܬ، ܒܘܬ ܚܘܒܐ، ܩܪܢܘܟ ܚܕܐ ܡܫܘܚܬܐ ܒܘܬ ܚܘܒܐ. ܪܒܐ ܨܦܝܝ ܩܕ ܕܥܪܢ ܚܕܟܡܐ ܫܢ̈ܐ ܠܒܬܪܐ، ܒܙܒܢܐ ܕܝܢ ܢܦܝܠܐ ܒܚܘܒܐ، ܗܐ. ܠܐ ܗܪ ܐܢܬ، ܐܢܐ ܙܐ، ܐܢܐ ܘܐܢܬ، ܝܐ. ܪܒܐ ܨܦܝܝ. ܦܩܕ ܚܠܝ. ܡܫܘܚܬܐ ܐܡܪܐ ܝܠܗ، ܝܠܗ ܫܡܐ ܕܝܗ ܐܢ ܗܘܝܬ ܣܦܘ̈ܬܟ. ܐܢ ܗܘܝܬ ܣܦܘ̈ܬܟ. ܣܦܘ̈ܬܟ ܐܢ ܗܘܝܬ ܡܬܐ، ܥܢܩܘܕ̈ܐ ܘܩܘܕܫܝܬܐ، ܚܡܘܪ̈ܢܝܐ ܘܒܢܘܫܝ، ܩܛܦܢ ܠܗܘܢ ܡܬܐ ܒܡܬܐ. ܦܫܪܝ ܓܘ ܦܘܡܝ ܦܫܝܪ̈ܐ، ܚܕ ܛܥܡܐ ܢܝܐ ܘܚܕܬܐ، ܩܘܢܝܐ ܝܡܘܩܐ ܕܚܡܪܐ، ܫܛܐ ܝܢܐ ܘܢܗܪ̈ܘܬܐ. ܡܫܬܢ ܣܦܘ̈ܬܝ ܘܝܫ̈ܐ، ܐܘܦ ܙܐ ܡܛܪܣܢ ܝܒܝܫ̈ܐ، ܨܠܘܢܐ ܚܘܒܐ ܠܦܬܝ ܕܠܐ ܡܟܪܒܢ ܩܕܝܫ̈ܐ، ܒܫܝܠܐ ܘܚܠܝܐ ܘܛܥܡܢ̈ܐ، ܒܐܝܕܬ̈ܐ ܕܡܪܝܐ ܠܝܫ̈ܐ، ܬܪܝܐ ܘܬܠܝܠܐ ܘܒܠܝܠܐ، ܡܢ ܙܠܓܐ ܕܫܡܫܐ ܠܒܝܫ̈ܐ، ܫܝܡܢ ܪܝܚܘܢ ܓܘ ܒܕܠܐ، ܗܫ ܢܛܘܪ̈ܐ ܠܐ ܪ̈ܝܫܐ، ܢܝܚܐ ܕܠܐ ܙܕܝܐ ܘܨܕܠܐ، ܡܓܝܫܢ ܠܗܘܢ ܡܘܓܝܫ̈ܐ، ܡܒܩܪܢ ܟܐ ܝܢܐ ܡܪ̈ܬܟ، ܠܐ ܝܕܥܢ ܠܐܝܟܐ ܝܢܐ ܪܚܝܫ̈ܐ، ܫܕܝ ܠܕܡܝ ܡܠܘܠܘܝܐ، ܡܛܪܚܝ ܣܦܘ̈ܬܝ ܟܡܝܫ̈ܐ. ܒܣܡܐ ܓܢܘܟܘܢ. ܪܒܐ ܫܥܪܐ ܣܩܝܠܐ ܡܗܝܡܢ ܘܪܒܐ ܠܫܢܐ ܕܟܝܐ، ܒܣܡܐ ܓܢܘܟܘܢ. ܚܒܝܒܝ ܪܒܐ ܡܢܘܟܘܢ ܟܬܒܐ ܝܢܐ ܐܓܪ̈ܝܬܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܐܢܐ ܚܕ ܒܓܢܝ ܠܐ ܡܕܘܢ ܕܩܪܢ، ܒܣ ܛܥܢܢ̈ܐ ܕܡܢܬܐ ܝܘܚ ܩܐ ܟܠܝܗܝ ܐܓܪ̈ܝܬܐ ܕܡܫܕܘܪܐ ܝܬܘܢ ܩܬܢ. ܚܠܝ، ܡܘܕܝ ܝܠܗ ܐܟܐ ܢܝܫܘܟܘܢ ܡܢ ܟܬܒܬܐ ܕܡܘܫܚܬܐ؟ ܝܠܗ ܚܕ، ܝܥܢܝ، ܚܕ ܪܥܫܬܐ، ܪܥܫܬܐ ܓܘ ܕܐܗܐ ܥܕܢܐ ܕܒܥܝܬ ܟܬܒܬ. ܐܝ ܪܥܫܬܐ، ܝܥܢܝ، ܠܐ ܝܕܥܢ ܕܐܟܝ ܐܬܝܐ، ܚܕ ܓܗܐ ܐܬܝܐ ܘܥܕܢܬܐ ܪܒܐ ܠܐ ܐܬܝܐ. ܗܪ ܡܚܕܐ ܐܝܠܢܬܐ، ܐܝܬܠܢ ܚܕܐ ܐܝܠܢܬܐ ܠܐܟܐ ܓܘ ܕܪܬܐ، ܚܙܬܐ ܚܕܐ ܫܢܬܐ ܡܠܝܐ ܛܥܘܢܬܐ، ܘܚܕܐ ܫܢܬܐ ܠܐ ܛܥܢܐ ܪܒܐ. ܓܗ ܐܝܬ، ܝܥܢܝ، ܟܬܒܬܐ ܕܫܥܪ̈ܐ ܡܗܝܡܢ، ܠܐ ܗܢܐ ܡܬܘܚܡܢܐ ܕܒܬ ܟܬܒܢ. ܒܣ ܐܬܝ ܚܒܪ̈ܢܐ، ܐܬܝ ܒܓܢܝܗܝ. ܐܢܐ ܐܡܪܢ ܗܡܫܐ، ܐܢܫܐ ܕܒܥܝܬ ܕܟܬܒ، ܝܥܢܝ، ܓܘ ܕܗܝ ܟܬܒܬܐ ܓܪܓ ܗܘܐ ܠܗ ܢܝܫܐ. ܓܪܓ ܗܘܐ ܚܕ ܡܢܕܝ ܚܕܬܐ. ܓܪܓ ܡܙܝܕ ܚܕ ܡܢܕܝ، ܗܘ ܕܝܠܗ ܒܟܬܒܐ، ܡܙܝܕ ܚܕ ܡܢܕܝ ܠܐܢ ܟܬܒܝܬ̈ܐ ܕܝܢܐ ܟܬܝܒ̈ܐ ܡܢ ܩܕܡ ܡܢܗ، ܐܢ ܠܐ ܝܠܗ ܚܕܬܐ، ܐܢ ܚܒܪ̈ܢܐ ܠܐ ܝܢܐ ܦܪ̈ܝܫܐ، ܟܬܝܒ̈ܐ، ܪܒܐ ܐܢܫ̈ܐ ܟܬܝܒ̈ܐ ܝܢܐ ܒܐܘܐ ܡܠܘܐܐ. ܦܐ ܠܐ ܟܬܒܢ ܐܢܐ ܡܢܕܝܢ̈ܐ ܕܝܢܐ ܟܬܝܒ̈ܐ، ܕܝܢܐ ܠܝܣܐ ܪܒܐ. ܦܐ ܒܥܝܐ ܟܬܒ ܐܢܫܐ ܚܕ ܡܢܕܝ، لازم ܗܘܐ ܚܕܬܐ، لازم ܗܘܐ ܬܚܡܢܬܐ ܕܝܗ ܚܕܬܐ، لازم ܝܕܥ ܡܘܕܝ ܒܥܐ، ܘܝܕܥ ܫܡܘܥ̈ܐ ܡܘܕܝ ܒܘܫ ܚܡܠܝ ܕܫܡܥܝ. ܝܥܢܝ ܚܒܪ̈ܢܐ ܬܐ ܦܫܝܛܐ، ܩܐ ܥܡܐ ܟܠܗ ܦܪܡܐ ܠܗ، ܒܠܫܢܐ ܥܪܒܝܐ ܐܡܪܝ ܠܗ السهل الممتنع، ܐܝܟ ܙܡܝܪ̈ܝܬܐ ܕفيروز. ܝܥܢܝ ܚܒܪ̈ܢܐ ܠܐ ܗܘܝ ܥܣܩܐ، ܠܐ ܗܘܝ ܙܚܡܬ، ܘܗܘܝ ܓܘܝܗܝ ܡܘܣܝܩܐ. ܒܘܫ ܥܒܪܝ ܒܠܝܙܘܬܐ ܠܢܬܐ ܕܫܡܥܢܐ، ܘܒܘܫ ܡܪܫܝ ܚܕ ܡܢܕܝ ܓܘ ܕܝܗ. ܫܫܝ ܠܗ. ܪܒܐ ܨܦܝܝ، ܒܣܝܡܐ ܪܒܐ. ܗܠܒܬ، ܡܫܘܚܬܐ ܝܢ ܫܥܪܐ ܕܗܘܐ ܟܬܝܒܐ ܒܐܘܪܚܐ ܬܪܝܨܬܐ، ܕܗܘܐ ܐܢܫܐ ܡܚܘܡܝܐ ܠܟܝܠܐ ܕܡܫܘܚܬܐ ܝܢ ܫܥܪܐ، ܒܬ ܗܘܐ ܚܕ ܪܚܢܐ ܡܘܣܝܩܝܐ. ܐܢ ܠܐ ܗܘܐ ܚܕ ܪܚܢܐ، ܐܢ ܗܘܐ ܫܢܘܙܝܐ، ܝܥܢܝ ܣܘܟܠܐ ܕܝܗ ܩܕ ܠܐ ܝܠܗ ܒܢܝܬܐ ܒܐܘܪܚܐ ܬܪܝܨܬܐ ܘܠܐ ܝܠܗ ܢܛܪܬܐ ܠܟܝܠܐ، ܝܢ ܟܬܒܐ ܝܠܗ ܠܐ ܢܛܝܪܐ ܠܟܝܠܐ ܕܡܫܘܚܬܐ. ܚܠܝ ܐܢ ܕܐܝܬ ܩܡ ܐܝܕܘܟܘܢ ܚܕܐ ܡܫܘܚܬܐ ܐܚܪܬܐ ܩܪܝܬܘܢ ܠܗ ܡܢ ܩܕܡ ܐܙܠܚ ܩܕܡܐ ܘܡܚܟܝܚ ܒܘܬ ܚܘܦܛ̈ܐ ܕܓܘ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܗܐ، ܐܝܬ ܐܝܐ ܡܫܘܚܬܐ ܒܚܫܒܢ ܐܝܐ ܙܡܝܪܬܐ ܙܡܝܪܐ ܠܗ ܦܢܐ، ܒܠܟܐ ܚܒܪ̈ܢܐ ܠܐ ܗܘܐ ܗܘܐ ܨܦܝܐ ܒܕܪ ܡܩܪܢܗ. ܠܝܟܬ ܦܪܫܐ ܘܫܒܩܐ ܠܡܬܘܟ، ܡܢ ܗܘܪܐ ܒܬܠܐ ܦܬܘܟ، ܗܝ ܕܪܓܘܫܬܐ ܕܓܘ ܙܥܘܪܘܬܘܟ، ܐܢ ܕܪܢܢܐ ܕܐܒܗܬܘܟ. ܟܠܗ ܙܒܢܘܟ ܬܝܒܐ ܠܛܠܐ، ܐܕܝܘܡ ܣܢܝܩܬܐ ܝܬܒܐ ܠܛܠܘܟ، ܥܝܢܐ ܕܣܪܝܚܐ ܩܪܝܣܐ ܐܠܗ ܘܐܝܢ ܥܝܢܗ ܒܚܝܐ ܐܠܘܟ. ܡܬܘܟ ܚܘܢܝ ܓܘ ܐܘܩܢܐ، ܫܪܚܬܐ ܠܚܕ ܘܚܫܐ ܕܡܢܐ، ܡܢ ܡܢܝ ܛܠܒ ܪܢܐ، ܠܝܬܢ ܦܝܫܐ ܚܕ ܡܪܚܡܢܐ. ܗܘ ܥܦܪܐ ܕܡܘܫܬܐ ܠܘܟ ܒܕܡܘܟ، ܘܗܝ ܣܒܬܐ ܕܛܥܢܬܐ ܝܗܘܐ ܚܡܘܟ، ܚܘܪ̈ܢܐ ܕܓܘܪܘܣ ܠܗܝ ܥܡܘܟ، ܨܠܝܒܐ ܕܥܘܡܪܐ ܢܫܝܩܐ ܠܦܘܡܘܟ، ܠܐ ܝܢܝ ܓܒܐ ܒܝܗܒܐ ܕܒܠܘܟ، ܟܢܬܘܟ ܥܠ ܪܘܫܘܟ ܬܠܝܐ ܠܘܟ، ܡܘܕ ܣܒܪܐ ܡܘܬܒܬ ܒܚܝܠܘܟ، ܘܡܘܕ ܚܘܠܡܐ ܕܘܢܝܐ ܡܦܫܩܐ ܠܘܟ. ܟܡܐ ܡܢ ܕܪܒܘܟ ܩܘܕܡܐ ܒܣܡܝ، ܘܟܡܐ ܡܢܝܗܝ ܒܫܠܝ ܘܒܨܡܛܝ، ܒܣ ܚܢܘܩܢܐ ܬܢܚܝܬܘܟ، ܘܢܚܦܐ ܡܢ ܕܡܥ̈ܐ ܕܥܝܢܬܘܟ، ܘܒܢܚܦܐ ܡܢ ܕܡܥ̈ܐ ܕܥܝܢܬܘܟ. ܒܣܡܐ ܓܢܘܟܘܢ ܚܠܝ. ܗܕܝܐ ܒܬ ܐܙܠܚ ܠܩܕܡܐ ܡܕܟܪܝ، ܘܒܥܝܢ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܟܫܝܪ̈ܘܬܐ ܘܚܘܦܛ̈ܐ ܕܡܫܘܪܟ ܠܘܟܘܢ ܓܘܝܗܝ ܓܘ ܡܕܝܢܬܐ ܕܣܝܕܢܝ، ܡܐܝܟ ܕܝܘܢ ܒܝܕܥܝܐ ܡܛܐ ܠܗ ܠ5 ܫܢ̈ܐ ܕܝܬܘܢ ܐܬܝܐ ܠܡܕܝܢܬܐ ܕܣܝܕܢܝ. ܘܓܕܝܡܐ ܐܝܬ ܚܠܝ، ܣܒܒ ܠܐ ܒܥܝܚ ܡܪܝܚܚ ܠܗ ܚܘܪܙܢ ܪܒܐ، ܝܗܒܬ ܠܢ ܓܕܝܡܐܝܬ ܚܕܟܡܐ ܡܕܥܢܘܬܐ ܒܘܬ ܟܫܝܪ̈ܘܬܐ ܘܚܘܦܛ̈ܐ ܕܡܫܘܪܟ ܠܘܟܘܢ ܓܘܝܗܝ ܓܘ ܡܕܝܢܬܐ ܕܣܝܕܢܝ. ܦܩܘܕ. ܐܝܓܗ ܕܡܛܐ ܠܢ ܠܣܝܕܢܝ، ܒܠܟܐ ܡܢ ܒܬܪ ܚܕܐ ܫܢܬܐ، ܬܦܝܩ ܗܘܐ ܠܗ ܒܝܝ ܪܒܝ ܡܝܩܪܐ ܐܕܡ ܕܢܝܐܠ ܗܘܡܐ، ܘܐܡܝܪܗ ܐܠܝ ܝܗܒܠܗ ܡܫܬܐܣܐ ܚܕܐ ܫܘܬܦܘܬܐ ܠܐܟܐ ܓܘ ܣܝܕܢܝ، ܫܘܬܦܘܬܐ ܡܪܕܘܬܢܝܬܐ. ܫܩܝܠ ܠܗ ܪܥܝܢܝ ܒܝܗ، ܐܡܝܪܝ ܩܡܘ ܠܐ، ܐܢܐ ܗܙܪ ܝܘܢ، ܘܡܫܘܬܐܣ ܗܘܐ ܠܗ ܘܓܡܥ ܗܘܐ ܠܢ ܚܕ ܡܢܝܢܐ ܨܦܝܝ ܡܢ ܒܢܘܢ̈ܐ ܕܐܘܡܬܢ ܕܚܕ، ܕܝܠܢܐܝܬ ܒܢܘܢ̈ܐ ܕܚܒܘܪ، ܕܗܘܐ ܐܬܝܐ ܚܕܬܐ ܠܐܟܐ، ܘܡܫܘܬܐܣ ܠܗ ܘܡܫܘܪܐ ܗܘܐ ܠܢ ܦܠܚܐ ܦܘܠܚܢ̈ܐ ܪܒܐ ܘܦܪ̈ܝܫܐ، ܒܢܘܢ̈ܢ ܕܥܒܪ ܗܘܐ ܠܗܘܢ ܠܐܟܐ ܠܒܝܬ ܨܘܒܐ، ܝܥܢܝ، ܒܬܪ ܚܕܐ ܫܢܬܐ ܩܪܐ ܗܘܐ ܠܗܘܢ ܠܫܢܐ ܘܡܨܐ ܠܗ ܕܥܒܪܝ ܠܒܝܬ ܨܘܒܐ، ܒܥܝܚ ܗܘܐ، ܐܝܬ ܗܘܐ ܠܝ ܚܕܐ ܡܬܚܡܢܬܐ إنه ܙܝܦܚ ܠܗ ܠܩܕܡܐ، ܡܢܫܝ ܗܘ ܡܢܕܝ ܕܒܪܐ ܠܗ ܓܘ ܐܬܪܐ ܘܥܪܩ ܠܗ ܘܐܬܐ ܠܗ ܠܐܟܐ ܕܠܐ ܗܘܝܐ ܗܡܫܐ ܗܝ ܬܚܡܢܬܐ ܒܬ ܗܘܐ ܓܘ ܡܘܚܝ ܘܟܠܝ ܡܢ ܩܪܝܢܐ، ܠܐ ܡܬܚܡܢܝ ܓܘܓܝ ܠܩܕܡܐ، ܥܒܕ ܠܢ ܚܕ ܙܘܝܚܐ، ܚܕ ܡܫܬܘܬܐ ܕܐܝܩܪܐ ܐܠܝܗܝ، ܐܝܬ ܗܘܐ ܙܘܕܐ ܠ93 ܐܣܟܘܠ ܕܝܢܐ ܥܒܝܪܐ ܠܒܝܬ ܨܘܒܐ ܓܘ ܐܘܣܬܪܠܝܐ. ܗܠܒܬ ܚܕܟܡܐ ܡܢܝܗܝ ܠܐ ܗܘܐ ܐܬܝܐ، ܠܐ ܗܘܐ ܡܫܘܪܟܐ، ܐܝܬ ܗܘܐ ܠܗܝ ܦܘܠܚܢ̈ܐ، ܐܝܬ ܗܘܐ ܠܗܝ ظروف ܕܓܢܝܗܝ، ܐܝܢܐ 93 ܡܦܠܚ ܠܗ ܣܗܕܘܝܬ̈ܐ ܘܥܒܝܕܚ ܠܗ ܚܕ ܡܫܬܘܬܐ ܘܐܚܪܢܐ ܐܡܝܪܚ ܠܗ ܚܕܟܡܐ ܡܠܘܐ̈ܐ، ܚܕܟܡܐ ܡܚܟܝܬ̈ܐ ܩܕ ܙܝܦܚ ܗܘܐ ܠܗܝ، ܩܕ ܐܚܬܘܢ ܠܝܬ ܠܘܟܘܢ ܙܘܕܐ ܠܝܘܠܦܢܐ ܩܕ ܡܨܝܬܘܢ ܓܘܓܝܬܘܢ ܓܘ ܐܬܪܐ، ܐܢ ܠܐ ܝܠܦܝܬܘܢ، ܬܘܬܘܢ ܡܚܠܢ̈ܐ ܕܐܡܢ̈ܐ، ܝܥܢܝ، ܐܝܩܪܝ ܘܚܘܒܝ ܩܐ ܡܚܠܢ̈ܐ ܕܐܡܢ̈ܐ، ܐܝܢܐ ܦܘܠܚܢ̈ܐ ܩܫܝ̈ܐ ܦܠܚܘܬܘܢ، ܡܟܡܠܘ ܩܪܝܢܘܟܘܢ، ܘܫܟܝܪܐ ܐܠܗܐ، ܐܝܬܠܢ ܪܒܐ ܪܒܐ ܟܠܝܐ ܓܘ ܒܝܬ ܨܘܒܐ ܠܐܟܐ ܘܒܩܪܝܐ ܝܢܐ ܓܘ ܟܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ واختصاصات ܦܪ̈ܝܫܐ ܦܪ̈ܝܫܐ. ܥܒܕ ܗܘܐ ܠܢ ܙܐ ܐܚܢܝ ܡܘܬܒܚ ܗܘܐ ܓܘ ܚܘܛܛܐ ܕܝܢ ܕܡܝܩܪܚ ܗܘܐ ܟܠ ܚܕ ܟܫܝܪܐ، ܟܠ ܚܕ ܣܦܪܝܐ، ܟܠ ܚܕ ܕܦܠܚ ܓܘ ܚܩܠܐ ܕܡܪܕܘܬܐ، ܝܢ ܨܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܝܩܪܚ، ܥܒܕܚ ܠܗ ܡܫܬܘܬܐ، ܥܒܕܚ ܠܗ ܚܕ ܙܘܝܚܐ، ܦܠܝܚܚ، ܗܕܟܐ ܐܝܬ ܗܘܐ ܠܢ ܪܒܐ، ܝܥܢܝ، ܙܪܝܙܘܬܐ ܓܘ ܕܐܘܐ ܚܩܠܐ. ܗܠܒܬ ܡܬܚ ܚܕܟܡܐ ܡܢܝܗܝ ܒܚܫܒܢ ܥܒܝܕܚ ܩܐ ܫܒܪ̈ܐ ܕܪܫܡܝ ܗܘܘ ܠܘܚ̈ܐ، ܫܒܪ̈ܐ ܙܥܘܪ̈ܐ، ܐܦ ܐܝ ܪܒܐ ܫܒܪ̈ܐ ܒܠܟܐ 45 ܝܗܘܐ، 55 ܡܫܘܪܟܐ ܝܗܘܐ، ܪܫܝܡܐ ܝܗܘܐ ܠܘܚ̈ܐ ܘܡܘܬܒܚ ܠܗ ܓܘ ܚܕ ܐܘܢܐ ܓܘܪܐ ܘܐܬܝܢܐ ܐܢܫ̈ܐ ܘܐܒܗܬܝܗܝ ܘܚܡܝܠܐ ܪܒܐ ܦܠܚ ܠܗ ܕܫ ܐܦ ܐܢܝ، ܝܥܢܝ ܩܕ ܙܝܦܚ ܗܘܐ ܠܗ ܚܕܟܡܐ ܠܩܕܡܐ، ܐܬ ܐܝܬ ܠܗ ܡܘܗܒܬܐ ܕܪܫܡܐ ܩܕ ܪܫܡܝ ܗܘܐ. ܗܪ ܕܘܐ ܪܡܫܐ ܡܘܙܝܩܝܐ ܩܐ ܕܐܢܝ ܡܚܝܢ̈ܐ ܕܗܡܫܐ ܕܗܘܝ ܛܫܝ̈ܐ. ܐܚܢܝ ܗܡܫܐ ܚܩܪܚ ܒܙܡܪܐ، ܚܙܚ ܐܚܟܝ ܙܡܪܐ، ܐܝܢܐ ܐܢ ܐܢܫ̈ܐ ܕܒܬܪܐ ܡܚܝܐ ܡܘܙܝܩܐ، ܠܐ ܡܬܚܪܚ ܠܗܘܢ. ܘܐܚܢܝ ܡܫܬܘܝ̈ܬܢ ܘܙܘܝܚܢ ܗܡܫܐ ܗܘܝ ܚܠܘܠܢ̈ܐ، ܗܘܝ ܪܩܕܐ، ܗܘܝ ܫܬܝܬܐ، ܗܘܝ، ܠܐ ܝܘܚ ܝܬܝܒܐ ܚܕ ܒܝܢܐ، ܠܐ ܝܠܗ ܗܘܝܐ ܠܢ ܚܕ ܪܡܫܐ ܡܘܙܝܩܝܐ، ܐܚܟܝ ܕܝܬܒܚ ܘܫܡܥܚ ܡܘܙܝܩܐ. ܩܐ ܗܕܟܐ ܫܕ ܗܘܐ ܠܢ ܪܒܐ ܡܚܝܢ̈ܐ، ܦܪ̈ܝܫܐ ܦܪ̈ܝܫܐ ܐܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܘܪܓܢ ܗܘܐ ܗܘܐ ܘܓܝܬܪ ܗܘܐ ܗܘܐ ܘܥܘܕ ܗܘܐ ܗܘܐ ܘܐܢܐ ܡܢܕܝ، ܘܥܒܕ ܗܘܐ ܠܢ ܚܕ ܪܡܫܐ ܡܘܙܝܩܝܐ، ܐܦ ܗܘ ܡܦܠܐ ܗܘܐ ܠܢ ܣܗܕܘܝܬ̈ܐ ܕܐܝܩܪܐ ܩܐ ܕܐܢܝ ܕܡܫܘܪܟ ܠܗܘܢ ܥܡܢ ܓܘ ܕܗܘ ܚܕ ܪܡܫܐ. ܚܕܟܐ ܐܬܐ ܗܘܐ ܠܗ ܥܕܢܐ ܕܟܘܪܘܢܐ ܘܟܠܐ ܗܘܐ ܠܢ ܐܢܝ ܚܘܛܛ̈ܐ ܟܠܐ ܗܘܐ ܠܗܘܢ ܘܦܘܠܚܢ̈ܢ ܟܠܐ ܗܘܐ ܠܗܘܢ، ܘܗܠ ܗܕܝܐ، ܝܥܢܝ ܟܠܝܚ، ܠܐ ܝܘܚ ܡܨܝܐ ܕܥܒܝܕܐ ܚܕ ܡܢܕܝ، ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܒܣ ܦܪܩ ܐܘܐ ܟܘܪܘܢܐ ܕܥܪܚ ܡܩܕܡܚ ܦܘܠܚܢ̈ܐ ܛܒ̈ܐ ܘܣܘܕܢ̈ܐ ܘܡܢܬܝܢ̈ܐ. ܐܝܬܠܝ ܣܒܪܐ ܕܐܘܐ ܟܘܪܗܢܐ ܕܟܘܪܘܢܐ ܒܬ ܥܒܪ ܘܚܝܘܬܐ ܒܬ ܕܥܪܐ ܠܩܕܡܬܐ، ܚܝܘܬܐ ܟܝܢܝܬܐ. ܪܒܝ ܐܢܕܪܘܣ، ܟܕ ܐܢܬ ܝܘܬ ܚܕ ܐܢܫܐ ܡܢ، ܡܕܟܪܝ ܡܢ ܩܕܡ ܥܕܢܐ، ܡܢ ܥܠܝܡܘܬܘܟ ܝܘܬ ܡܚܦܛܢܐ، ܘܓܘ ܡܚܦܛܘܬܐ ܗܡܫܐ ܐܝܬ ܗܘܐ ܠܘܟ ܟܫܝܪܘܬܐ ܡܢ ܐܬܪܐ ܕܣܘܪܝܐ ܗܠ ܐܬܪܐ ܕܠܒܢܢ، ܘܐܢܝ ܚܡܫܐ ܫܢ̈ܐ ܐܚܪ̈ܝܐ ܓܘ ܐܬܪܐ ܕܓܠܘܬܐ. ܐܝܟܘ ܝܬܘܢ ܚܙܝܐ ܒܘܫ ܦܫܝܛܬܐ ܝܠܗ ܩܕ ܦܠܚ ܐܢܫܐ ܓܘ ܗܕܟܐ ܚܘܦܛ̈ܐ، ܓܘ ܐܬܪ̈ܘܬܐ ܕܓܠܘܬܐ، ܒܘܫ ܦܫܝܛܬܐ ܝܠܗ، ܒܘܫ ܡܨܐ ܐܢܫܐ ܕܦܠܚ، ܝܢ ܓܘ ܐܬܪܐ ܒܘܫ ܗܘܐ ܦܫܝܛܬܐ، ܘܩܡܘܕܝ؟ ܓܘ ܐܬܪܐ ܐܝܬ ܗܘܐ ܡܢܕܝܢ̈ܐ ܠܐܟܐ ܠܐ ܝܢܐ ܗܙܪ. ܘܗܪ ܗܕܟ ܐܝܬ ܡܢܕܝܢ̈ܐ ܠܐܟܐ ܗܙܪ ܝܠܗ، ܓܘ ܐܬܪܐ ܠܐ ܗܘܐ ܗܘܐ ܬܦܝܩܐ. ܓܘ ܐܬܪܐ ܐܝܬ ܗܘܐ ܚܕ ܡܢܕܝ، ܐܝܬ ܗܘܐ ܣܦܝܩܘܬܐ ܒܘܫ ܪܒܐ. ܘܝܘܚ ܗܘܐ، ܝܥܢܝ ܓܡܝܥܐ ܒܚܕ ܫܘܦܐ ܩܘܪܒܐ ܠܚܕܕܐ. ܐܝܓܗ ܕܣܢܩܚ ܗܘܐ ܠܚܕ ܦܘܠܚܢܐ، ܒܟܬ ܥܒܕܚ ܗܘܐ ܚܕ ܦܘܠܚܢܐ ܐܡܢܝܐ ܘܒܥܝܚ ܗܘܐ ܦܪ̈ܨܘܦܐ ܕܡܫܪܟܝ. ܝܥܢܝ ܪܒܐ ܣܢܝܝ ܡܛܝܬܐ ܐܠܝܗܝ. ܒܣܢܝܘܬܐ ܡܨܚ ܗܘܐ ܡܟܦܫܚ ܗܘܐ ܠܗ. ܝܥܢܝ ܐܝܬ ܗܘܐ ܥܕܢܬ̈ܐ ܥܒܕܚ ܗܘܐ ܚܕ ܦܘܠܚܢܐ ܐܡܢܝܐ، ܐܠܐ ܡܢܚ ܠܗ ܪܒܝ ܝܘܣܦ ܝܫܘܥ ܒܚܕ ܬܠܝܦܘܢ، ܕܐܡܪ ܟܡܐ ܒܥܝܬ، ܟܡܐ ܐܢܫ̈ܐ ܒܥܝܬ، 20، 30، 40، ܟܡܐ ܒܥܝܬ. ܕܐܡܪܢ ܒܥܝܚ 20 ܐܢܫ̈ܐ. ܬܠܝܦܘܢ ܦܠܓܐ ܣܥܬ ܗܘܝܐ ܐܢܫ̈ܐ ܬܡܐ ܗܙܪ ܩܕ ܦܠܚܝ. ܐܘܐ ܡܢܕܝ ܠܐܟܐ ܠܝܬ ܡܢܗ. ܐܟܐ ܗܠ ܐܝܓܗ ܕܬܦܩܬ ܒܚܕ ܐܢܫܐ، ܒܥܝܬ ܠܘܟ ܥܕܢܐ ܪܒܐ ܝܪܝܟܬܐ. ܒܥܝܬ ܡܚܒܪܬ ܠܗ ܡܢܕܝ ܩܕܡܝܐ، ܐܢ ܕܝܠܗ ܣܦܝܩܐ، ܐܢ ܠܐ ܝܠܗ ܣܦܝܩܐ، ܐܝܟܐ ܝܠܗ، ܟܡܐ ܝܠܗ ܪܚܩܐ، ܗܕܝܐ ܡܨܐ ܕܐܬܐ، ܠܐ ܡܨܐ، ܐܝܬ ܡܢܕܝܢ̈ܐ، ܝܥܢܝ، ܚܕܟܐ ܙܚܡܬ ܝܢܐ. ܐܝܬ ܚܕ ܡܢܕܝ ܠܐܟܐ ܝܐ ܕܚܐܪܘܬܐ، ܕܝܠܢ ܐܝܬ ܩܐܠܢ ܐܬܘܪ̈ܝܐ، ܟܠ ܚܕ ܡܢܕܝ ܕܒܥܝܚ ܥܒܕܚ ܠܗ، ܡܨܚ ܥܒܕܚ ܠܗ. ܡܕܪܣܐ ܕܠܫܢܐ، ܡܪܝܡܬܐ ܕܒܝܕܟ، ܣܝܟܬ ܩܐ ܚܘܟܡܐ، ܣܪܬ ܩܐ، ܝܥܢܝ ܟܠ ܡܢܕܝ ܕܡܨܬ ܒܥܝܬ ܥܒܕܬ ܠܗ، ܡܨܬ ܥܒܕܬ ܠܗ، ܐܝܬ ܚܐܪܘܬܐ. ܬܡܐ ܓܘ ܐܬܪܐ، ܗܠܒܬ ܠܐ ܡܨܐ ܗܘܐ ܐܢܫܐ ܟܠ ܚܕ ܡܢܕܝ ܕܥܒܕ ܗܘܐ، ܘܐܢܐ ܒܠܟܐ ܠܐ ܝܘܢ ܐܡܝܪܐ ܓܘ ܕܗܘ ܦܝܠܡ ܩܕܡܝܐ، ܐܝܓܗ ܕܡܫܘܪܐ ܗܘܐ ܠܢ ܒܝܗ ܓܘ ܦܠܓܘܬܐ ܕܝܗ ܡܘܟܠܝܐ ܠܢ. ܐܬܝܐ ܝܠܗ ܚܕܟܡܐ ܦܪ̈ܨܘܦܐ ܡܢ ܫܘܠܛܢܐ ܕܚܘܟܡܐ، ܡܢ ܐܡܪܝ ܠܗ مخابرات، ܡܒܩܘܪܐ ܐܠܝ ܘܡܒܩܘܪܐ إنه ܡܘܕܝ ܝܢܐ ܦܠܚܐ ܘܡܘܕܝ ܝܢܐ ܥܒܝܕܐ. ܗܠܒܬ ܐܝܬ ܗܘܐ ܚܕܟܡܐ ܐܢܫ̈ܐ ܫܟܝܢ̈ܐ، ܝܥܢܝ ܫܟܝܐ إنه ܐܢܝ ܝܠܗ ܥܒܝܕܐ ܗܕܟܐ ܦܘܠܚܢܐ. ܐܦܢ ܕܠܐ ܗܘܐ ܗܘܐ ܗܘ ܦܘܠܚܢܐ، ܠܐ ܗܘܐ ܗܘܐ ܕܪܩܘܒܠ ܠܐܬܪܐ، ܠܐ ܗܘܐ ܕܪܩܘܒܠ، أبداً ܠܐ ܗܘܐ ܕܪܩܘܒܠ ܐܬܪܐ، ܝܗܘܐ ܗܘܐ ܒܣ ܦܘܠܚܢ̈ܐ، ܒܣ ܚܝܘܬܐ، ܒܣ، ܝܥܢܝ ܠܐ ܗܘܐ ܗܘܐ ܦܘܠܝܛܝܩܝܐ، ܠܝܬ ܗܘܐ ܠܗ ܐܝ ܢܝܫܐ ܕܪܩܘܒܠ ܕܚܘܟܡܐ. ܐܝܢܐ ܡܬܘܪܩܠ ܗܘܐ ܠܗ فيلم، ܘܟܠܐ ܗܘܐ ܠܢ ܒܠܟܐ 3 ܝܪ̈ܚܐ، 4 ܝܪ̈ܚܐ، ܘܗܠ ܕܥܪ ܗܘܐ ܠܢ، ܡܬܘܡܡ ܗܘܐ ܠܢ، ܝܥܢܝ ܒܚܕܐ ܐܘܪܚܐ ܪܙܢܝܬܐ، بالسر، ܠܐܟ ܦܪܝܣ. ܠܐܟܐ ܐܢ ܡܢܕܝܢ̈ܐ ܠܝܬܢ، ܐܝܢܐ ܕܐܟܝ ܐܡܝܪܝ ܐܠܘܟ، ܥܣܩܘܝܬ̈ܐ ܐܚܪ̈ܢܐ ܠܐ ܕܡܝܐ ܠܐܢ ܥܣܩܘܝܬ̈ܐ ܕܬܡܐ. ܒܣܝܡܐ ܠܐܟܐ ܪܒܐ ܪܒܐ. ܐܟܐ ܒܥܝܬ ܙܘܙܐ، ܐܝܬ ܙܘܙܐ، ܝܥܢܝ ܐܢܫ̈ܐ ܠܐ ܦܠܚܝ ܕܠܐ ܙܘܙܐ ܠܐܟܐ. ܒܬ ܡܦܠܚܬ، ܒܬ ܡܛܠܢܐ، ܐܘܟܝ. ܐܢܐ ܡܛܠܢ ܓܘ ܕܐܘܐ ܦܝܠܡܐ، ܒܣ ܝܗܒܬ ܠܝ ܣܥܬ ܗܕܟܐ. ܐܢܐ ܡܐܝܟܐ ܝܗܒܢ؟ ܐܢ ܠܐ ܗܘܚ ܐܢܐ ܫܘܬܐܣ̈ܐ، مؤسسات ܕܝܢܝ، ܚܕ ܡܗܝܪ ܕܘܠ، ܩܕ ܥܒܕܚ ܗܕܟܐ ܦܘܠܚܢܐ، ܠܐ ܡܨܬ ܥܒܕܬ ܠܗ. ܐܟܐ ܕܐܢܝ ܟܠܗ ܒܙܘܙܐ ܝܠܗ، ܐܦ ܚܕ، ܝܥܢܝ بلاش ܠܐ ܦܠܚ. ܠܐ، ܬܡܐ ܦܠܚܚ، ܬܡܐ ܐܝܬ ܗܘܐ ܠܗ ܚܘܒܐ ܕܦܘܠܚܢܐ. ܦܠܚܝ ܗܘܘ ܕܠܐ مقابل ܚܕ ܡܢܕܝ. ܐܟܐ ܠܐ ܝܠܗ ܗܕܟ. ܪܒܐ ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܕܝܠܗ ܠܘܟܘܢ. ܐܕܝܐ ܚܘܪܙܢ ܩܪܘܒܠܗ ܠ2 ܣܥܬ̈ܐ. ܒܬ ܛܠܒܢ ܡܢܘܟܘܢ، ܡܝܩܪܐ ܐܢܕܪܐܘܣ، ܕܝܗܒܝܬܘܢ ܡܩܪܘܒܬܘܢ ܐܓܪܬܘܟܘܢ ܐܚܪܝܬܐ، ܩܕܝܡܐܝܬ ܩܕ ܠܐ ܪܝܚ ܚܘܪܙܐ، ܡܐ ܒܥܝܬ ܐܡܪܝܬܘܢ، ܡܘܕܝ ܐܓܪܬܐ ܐܚܪܝܬܐ ܐܝܬܠܘܟܘܢ ܕܐܡܪܝܬܘܢ ܩܐ ܚܙܝܢ̈ܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ؟ ܡܢܕܝ ܩܕܡܝܐ، ܛܥܢܢܬܝ ܡܢܬܐ ܡܢܘܟܘܢ ܪܒܝ ܣܡܝܪ، ܕܟܪܘܟܘܢ ܐܠܢ ܘܫܕܠܘܟܘܢ ܐܠܢ، ܘܠܘܟ ܐܗܐ ܦܣܣܐ، ܘܠܘܟܘܢ ܐܗܐ ܦܣܣܐ ܕܡܕܢܐ ܓܢܝ ܒܡܝܩܪ̈ܐ ܡܓܫܩܢ̈ܐ، ܘܫܠܡܝ ܘܐܝܩܪܝ ܘܛܥܢܢܬܝ ܡܢܬܐ ܡܢ ܐܚܘܢܢ ܐܝܣܚܩ ܐܒܪܗܡ، ܗܘ ܕܡܗܘܙܪܝ ܠܗ ܐܢܐ ܦܝܠܡ̈ܐ، ܒܠܟܐ ܚܕ ܫܒܬܐ ܒܕܘܙܘܬܐ ܦܠܚܐ ܝܗܘܐ ܒܝܗܝ. ܐܢܐ ܘܗܘ ܝܬܒܚ ܗܘܐ ܒܣܥܬ̈ܐ ܦܠܚܐ ܡܗܙܘܪܐ، ܒܠܐ ܗܘܐ ܗܙܪ ܩܕ ܡܫܕܪܚ ܗܘܐ ܠܗ ܐܠܘܟܘܢ. ܫܠܡܝ ܘܐܝܩܪܝ ܩܐ ܚܬܢ ܓܢܐ، ܐܦ ܐܝܐ ܟܫܝܚܬܐ ܝܠܗ ܡܢܢ ܘܩܕ ܦܠܛ ܗܘܐ ܘܗܘܐ ܗܘܐ ܡܘܕܪܣܐ ܐܗܐ ܚܘܪܙܐ، ܘܟܠ ܚܕ ܕܝܠܗ ܣܢܝܕܐ، ܕܝܠܗ ܒܣܢܕܐ ܠܗܓܝܢܐ ܐܬܘܪܝܐ. ܘܐܠܗܐ ܡܢܬܐ ܡܢܘܟܘܢ، ܘܐܠܗܐ ܡܢܬܐ ܡܢ ܟܠܗ ܒܢܝ̈ ܐܘܡܬܢ ܚܒܝܒ̈ܐ، ܐܝܟܐ ܕܒܚܝܐ ܝܢܐ، ܘܒܛܠܒܘܢ ܗܡܫܐ ܬܗܘܐ ܐܗܐ ܐܣܘܪܐ ܬܗܘܐ ܒܝܠܝܢܝ، ܐܦܢ ܕܝܘܚ ܟܠ ܚܕ ܓܘ ܚܕ ܕܘܠܬܐ، ܚܕ ܡܕܝܢܬܐ ܪܚܩܐ ܡܢ ܚܕܕܐ، ܐܝܢܐ ܡܨܚ ܐܕܝܘܡ ܝܘܡܐ ܒܐܢܝ ܐܘܪ̈ܚܬܐ ܕܦܠܚܚ ܦܘܠܚܢ̈ܐ ܥܡܝ̈ܐ ܡܢ ܚܕܕܐ ܘܡܫܪܟܚ ܒܚܕ ܡܢܕܝ ܕܢܦܐ ܐܘܡܬܢ ܡܢܗ، ܐܢ ܗܘܝܐ ܒܠܫܢܐ ܘܠܐ ܗܘܝܐ ܒܚܘܪܙܐ ܐܚܪܢܐ ܘܡܢܕܝܢ̈ܐ ܐܚܪ̈ܢܐ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܢܬܝ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ ܪܒܐ ܪܒܝ ܐܢܕܪܐܘܣ، ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܘܐܬܐ ܠܘܟܘܢ ܐܕܝܘܡ ܕܡܨܚ ܗܘܐ ܕܥܒܕܚ ܗܘܐ ܐܝܐ ܬܦܩܬܐ ܡܢܘܟܘܢ. ܐܚܢܢ ܒܫܪܪܐ ܡܓܪܒܚ ܕܝܗܒܚ ܐܝܩܪܐ ܩܐ ܟܠ ܚܕ ܟܫܝܪܐ ܘܩܐ ܟܠ ܚܕܐ ܟܫܝܪܬܐ ܕܡܩܪܘܒܐ ܝܢܐ، ܘܠܝ ܡܩܪܘܒܐ ܝܢܐ ܡܢܕܝܢ̈ܐ ܛܒ̈ܐ ܩܐ ܕܐܝܐ ܐܘܡܬܐ، ܩܐ ܚܡܝܬܐ ܕܐܝܐ ܝܪܬܘܬܐ. ܚܒܝܒ̈ܝ، ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܐ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܘܒܣܒܪܐ ܝܘܚ ܕܬܦܩܚ ܒܝܘܟܘܢ ܒܚܘܪܙܐ ܕܒܐܬܝܐ. ܫܒܩܢܘܟܘܢ ܒܫܠܡܐ. ܦܘܫܘܢ ܒܫܠܡܐ، ܒܣܝܡܐ ܪܒܐ.